ܦܪ̈ܓܢܢ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV. ܐܕܝܘܡ ܡܣܬܟܐ ܠܢ ܥܡܝܟܘ ܡܝܘܬܒܘܪܝ ܘܡܥܝܬܐ ܕܡܪܝ ܓܒܪܝܐܝܠ ܗܪܟܐ، ܒܩܘܪܢܝܬܐ ܟܕ ܡܠܢ ܣܡܠܢ ܠܢ ܚܕ ܣܬܘܕܝܘ ܟܘ ܣܝܡܢܐ ܬܚܪܣܝܘܬܐ ܗܪܟܐ. ܐܕܝܘܡ ܓܡ ܕܘܡܝܢܐ ܒܬܚܪܣܬܐ ܕܝܕܢ ܐܝ ܙܒܘܬܐ ܕܐܕܝܘܡ، ܡܚܣܪܐ ܐܘܚܘܠܘ ܡܪܘܓܐ ܐܨܠܢ، ܕܟܬܒܐ ܠܢ ܬܚܪܣܬܐ ܥܡܗ ܠܣܝܘܡܐ ܒܬܝܡܐ ܕ50 ܫܢ̈ܐ، ܒܣ ܥܡ ܚܒܘܠ ܒܘ ܘܟܬܐ، ܐܝܢܐ ܩܕ ܡܚܕܪܝܢܐ ܐܝ ܬܚܪܣܬܐ، ܚܕ ܓܠܒܐ ܣܒ̈ܐ ܡܕܘܥܐ ܡܝܕܢ ܗܝܣܬܐ ܩܐ ܐܬܠܗ ܐܝ ܟܘܪܘܢܐ ܘܥܡ ܚܒܘܠ ܠܐ ܩܕܪ ܡܟܠܨ ܡܝܢܐ ܘܡܚܣܐ. ܐܝ ܬܚܪܣܬܬܐ ܗܘܝܐ ܥܠܝܢܐ ܚܕ ܕܝܢܐ ܘܓܡ ܢܣܝܢܐ ܕܕܘܒܝܢܐ ܚܩ ܕܝܕܐ ܘܓܘܪܫܝܢܐ ܐܘ ܙܘܗܪܐ ܗܡ ܠܬܫܥܝܬܐ ܕܐܘܚܘܠܘ ܡܪܘܓܐ، ܗܡ ܣܬܐ ܥܠܘܡܐ ܕܕܘܒܥܘܐ ܡܫܓܠܘܐ ܒܬܝܡܝܐ ܕ50 ܫܢ̈ܐ. ܒܣ ܡܚܣܪܐ ܚܪܬܐ ܐܝ ܬܚܪܣܬܐ ܘܐܝ ܬܝܡܐ ܐܘܡܐ ܕܟܝܬܒ ܓܘܗ ܕܝ ܬܚܪܣܬܐ ܟܬܠܗ ܥܠܩܐ ܣܬܐ ܓܠܒܐ ܥܡ ܐܝ ܩܪܝܬܐ ܕܓܪܡܝܪܐ. ܓܪܡܝܪܐ ܐܝܟܐ ܝܘ، ܡܢ ܝܘ ܘܡܟܬܒ ܙܒܢܝܕܐ ܡܩܡ ܣܝܦܐ، ܒܘ ܣܝܦܐ، ܒܬܪ ܡܘ ܣܝܦܐ ܘܒܝܘܡܢܝ ܡܢ ܝܘ ܘܡܢ ܗܘܝ ܚܕܪܐ. ܐܐ ܨܒܘܬܢܝ ܓܕܪܫܝܢܐ ܢܐ ܘܐܘܚܘܠܘ ܡܪܘܓܐ ܣܬܐ ܗܝ ܒܘ ܐܨܠܝܕܐ، ܝܥܢܝ ܡܓܪܡܝܪܐ ܗܘܐ. ܡܘܚܐ ܡܥܙܡܢܢ ܠܝ ܬܚܪܣܬܐ ܬܪܝ ܡܢܒܢ̈ܐ ܕܘ ܡܚܣܝܐ ܕܐܘܚܘܠܘ ܡܪܘܓܐ، ܘܚܣܬܐ ܕܟܘܕܐ ܥܠ ܐܝ ܦܒܪܝܩܐ، ܥܠ ܐܝ ܨܒܘܬܐ ܕܟܬܝܘ ܒܓܪܡܝܪܐ، ܓܡ ܣܝܡܝܢܐ ܗܘܚܐ ܡܡܠܠܐ ܪܘܝܚܐ، ܗܡ ܓܕ ܣܝܡܝܢܐ ܐܘ ܕܘܟܪܢܐ ܕܐܘܚܘܠܘ ܡܪܘܓܐ ܘܗܡ ܣܬܐ ܓܘܪܫܝܢܐ ܐܘ ܙܘܗܪܐ ܥܠ ܐܝ ܩܪܝܬܐ ܕܓܪܡܝܪܐ ܒܥܝܢܝ ܙܒܢܐ. ܐܘܢܐ ܡܪܟܐ ܓܡ ܡܘܕܥܢܐ ܕܝܦܐ ܕܝܕܢ ܒܩܡܝܬܐ ܟܬܠܢ ܦܗܡܝ ܣܘܢܠ، ܓܠܒܐ ܒܫܝܢܐ ܦܗܡܝ. ܘܐܢܐ ܒܢ̈ܐ ܕܐܘܚܘܠܘ ܡܪܘܓܐ، ܐܢܓܝܢ ܐܨܠܢ، ܒܫܝܢܐ ܐܬܬ ܐܢܓܝܢ ܗܬ ܣܬܐ، ܘܐܬܝܠܐ ܐܨܠܢ، ܒܫܝܢܐ ܐܬܝܬܘ. ܘܐܕܝܘܡ ܣܝܡ ܐܝ ܫܬܐ ܕܐܘܚܘܠܘ ܡܪܘܓܐ ܕܒܒܝܟܘ، ܐܠܗܐ ܡܚܣܐ ܠܢܐ ܩܐ ܚܪܬܐ. ܒܘܕܝܢܐ ܗܘܚܐ ܡܘ ܡܕܐ ܚܪܝܐ ܕܡܚܣܐ ܐܘܚܘܠܘ ܡܪܘܓܐ. ܝܥܢܝ، ܒܝܘܡܢ̈ܐ ܟܘܐ ܓܡ ܚܕܪܝ ܗܘܐ ܐܢ ܐܝ ܬܚܪܣܬܐ، ܡܚܕܪ ܗܘܐ ܠܢ ܐܢܫ̈ܐ ܝܠܗ ܐܣܪܛܘܬܐ ܟܠ ܡܕܐ ܕܡܫܓܘܠܝܢܐ. ܐܠܘ ܒܝܘܡܢ̈ܐ ܟܡܢ ܗܘܝ ܐܢܓܝܢ، ܟܝܒܘ ܚܕ ܡܚܟܬ ܫܡܐ. ܬܘܕܝ ܕܡܚܕܪ ܐܝ ܬܚܪܣܬܬܐ ܫܒܢܐ ܕܒܒܢܐ ܕܒܥܐ ܓܠܒܐ ܕܡܣܡܠܐ. ܟܘܬ ܠܒܠܝ ܕܡܬܢܦܠܘܟ ܠܝ، ܐܝܢܐ ܩܕ ܟܬܒܐ ܒܒܝ ܟܪܝܗܐ، ܠܐܕܝ ܓܪܒܬܐ ܕܡܫܓܘܠܐ ܬܡܐ ܒܣ ܠܐ ܩܕܪܬ. ܬܢܦܠܘܟ ܠܝ ܡܬ ܠܝ ܓܡ ܚܝܨܢܐ ܘܒܒܝ ܟܪܝܗܐ. ܟܝܘܐ ܗܝ ܘܐܡܝ ܘܚܘܬܝ ܐܬܠܘܬܐ ܡܚܕܘܕܐ. ܟܝܟܝ ܒܒܝ ܟܪܝܗܐ. ܘܐܬܠܘܬܐ ܒܓܘܝܬ ܦܠܓܝܕ ܝܘܡܐ ܡܚܕܘܕܐ ܥܒܝܪܝ ܠܒܝܬ ܟܪܝܗܐ. ܐܡܝ ܘܚܘܬܝ تقريباً 10 ܝܘܡ̈ܐ ܦܝܫܝ ܓܘ respirator، ܡܕܡܘܚܢܐ. ܝܥܢܝ ܥܠ ܐܬܠܘܬܐ ܐܬܝܐ ܩܘܪܐ ܘܗܢܐ ܒܝܪܘܣ. ܓܠܒܐ ܩܘܪܐ ܐܬܝܐ ܥܠܝܗܝ. ܘܒܬܪ ܗܝ تقريباً ܫܫ ܫܒ̈ܐ ܦܐܫ ܓܘ respirator، ܒܚܪܝܬܐ ܠܐ ܩܕܪ ܥܠ ܟܝܘܐ. ܝܐ، ܐܠܗܐ ܡܚܣܐ ܠܗ. ܓܠܒܐ ܣܒ̈ܐ ܐܙܢ ܐܘ ܥܕܢܐ ܕܡܝܢܐ ܟܝܬܘ ܐܝ ܡܚܛܐ، ܟܝܬܘ ܐܝ ܡܟܢܢܐ، ܒܠܟܐ ܐܝ ܡܚܛܐ ܕܐܘ ܥܕܢܐ ܟܝܬܘ، ܕܗܢܐ ܡܘ ܥܡܐ ܠܐ ܟܒܥܝ ܡܘܚܐ ܠܗ، ܕܡܘܚܢ ܗܘܐ ܠܗ ܐܘܚܘܠܘ ܡܪܘܓܐ، ܠܐ ܙܐ ܗܘܐ احتمال ܓܠܒܐ ܪܒܐ. ܒܠܟܐ ܐܘ ܥܡܐ ܟܠܙܡ ܣܝܡ دقة، ܝܥܢܝ، ܕܠܐ ܡܦܬܟܪ ܐܝ ܡܚܛܐ ܡܕܐ ܗܢܝܐ، ܝܥܢܝ، ܡܚܛܢܝ ܟܝܬ ܡܘ ܝܘܡܐ ܘܕܘ ܝܘܡܐ ܘܟܡܥܘܢܝ ܐܢܣܢܬ ܕܡܘܡܚܐ ܗܘܐ ܒܠܟܐ ܐܘܚܘܠܘ ܡܪܘܓܐ ܣܬܐ ܥܝܫ ܗܘܐ. ܒܣ ܫܬ ܫܒܥܐ ܫܒ̈ܐ ܗܘܚܐ ܩܪܘܒܐ ܣܡܠܗ ܒܘ respirator ܡܨܪܐ. ܘܡܕܐ ܕܒܥܘܐ ܡܫܓܠܘܐ ܐܥܠܗ ܐܢܓܝܢ ܐܝ ܗܢܐ، ܒܬܝܡܐ ܕ50 ܫܢ̈ܐ ܐܝ ܦܒܪܝܩܐ ܗܘܐ. ܟܡܢܐ ܓܕ ܕܥܘܪܝܢܐ ܠܐܘܚܘܠܘ ܡܪܘܓܐ، ܐܝܢܐ ܩܝܘ ܙܢܐ ܠܘ ܡܕܢܐ ܕܒܥܘܐ ܐܘܚܘܠܘ ܡܪܘܓܐ ܡܝ ܬܫܓܠ ܐܥܠܗ، ܡܝ ܣܡ documentation ܦܝܫܐ ܕܡܢܛܘܪܐ ܠܙܒܢܐ ܕܐܬܐ. ܕܐܬܝܢܐ ܐܝܢܐ ܩܝܘ ܓܒܘܟ، ܦܗܡܝ. ܟܡܢܐ ܐܫܡܐ ܡܫܓܠ، ܡܚܟܐ ܠܢ ܐܫܡܐ ܥܠ ܐܝ ܦܒܪܝܩܐ، ܡܕܐ ܟܪܝܘ، ܒܬܪ ܓܕ ܥܘܪܝܢܐ ܠܘ ܗܢܐ. ܥܠ ܐܝ ܦܒܪܝܩܐ. ܝܐ ܗܬ ܐܝ ܕܪܒܐ ܟܒܥܬ ܡܫܪܝܢܐ. ܡܢܐ ܒܩܡܝܬܐ ܥܠ ܚܝܐ ܕܐܘܚܘܠܘ ܡܪܘܓܐ. ܐܘܟܝ، ܗܘܚܐ ܣܝܡܢܐ، ܡܟܡܠܝܢܐ ܥܠ ܐܘܚܘܠܘ ܡܪܘܓܐ. ܒܩܡܝܬܐ ܟܒܝܢܐ ܫܠܡܐ ܕܝܕܢ ܟܠܢ ܦܪ̈ܓܢܐ، ܚܘܠܝ ܕܡܝܢܐ، ܚܘܠܝ ܗܘܐ ܡܪܘܓܐ ܐܨܠܢ، ܡܘܠܕ ܒܝ ܫܬܐ ܕ1943 ܒܓܪܡܝܪܐ، ܡܐ ܐܒܗ̈ܐ ܓܒܪܝܐ ܘܫܘܢܐ. ܐܘ ܒܒܐ ܕܐ ܒܘܫ ܪܫܐ ܡܙܙ ܩܪܝܬܐ، ܡܝ ܩܬܘ ܒܝ ܩܫܐ ܠܝܘ. ܟܡܝ ܬܡܪܐ ܚܠܘܢܝܣܬܐ. ܒܘ ܙܒܢܐ ܕܘ ܣܝܦܘ ܐܝ ܩܪ̈ܬܬܐ، ܝܥܢܝ ܐܝ ܥܝܠܬ̈ܐ ܦܝܫܝ ܗܘܘ ܐܬܢܐ، ܒܡܥܪܝ ܩܪܝܬܐ ܦܝܫܝ ܗܘܘ. ܘܟܡܐ ܡܝ ܩܪ̈ܬܐ ܣܬܢܦܝܠܝ ܗܘܘ ܣܗܕ̈ܐ ܬܡܐ ܒܡܥܪܝ. ܬܠܬܐ ܐܪܒܥܐ ܡܢܝ. ܘܗܢܝ ܕܦܝܫܝ ܒܚܝܐ ܗܢ ܡܢܐ ܙܢ ܡܪܝ ܒܒܐ ܘܗܢ ܐܬܢ ܠܓܪܝܡܝܪܐ. ܘܐܝܐ ܡܕܐ ܫܘܢܐ ܫܡܘܢܝ ܗܝܐ ܣܐ ܡܝ ܩܪܬܐ ܕܒܝ ܒܚܕܝܫܘ، ܝܚܘܬܘ ܕܘܓܠܐ ܕܒܝ ܒܚܕܝܫܘ. ܘܕܗܝܣܐ ܡܚܫܘܐ ܚܕ، ܝܥܢܝ، ܪܫܘ ܒܝ ܩܪܝܬܐ ܘܡܝܣܡܐ ܝܠܗ ܚܫܘ. ܘܒܘܫ ܪܫܐ ܕܟܬܝܘ ܡܝ ܐܪܒܥܐ ܩܪܝܬܐ. ܒܫܢܬܐ ܕ1963، ܥܘܡܪܐ 20 ܫܢ̈ܐ، ܡܙܘܓ ܥܡ ܡܪܝܡ، ܕܟܬܝ ܒܪܬܘ ܕܓܠܘ ܐܨܠܢ ܒܚܕܝܫܘ، ܕܟܬܝ ܒܪܬܘ ܕܘ ܚܘܠܝܕܐ. ܘܙܠܗ، ܝܥܢܝ، ܒܙܒܢܐ ܟܪܝܘ ܒܢܩܕ، ܝܥܢܝ، ܕܓܒܪ ܒܬܪ ܒܟܡܐ ܝܘܡܐ ܙܠܗ ܠܝ ܥܣܟܪܝܐ، ܘܒܬܪ ܣܡ ܠܝ ܥܣܟܪܝܐ ܕܐ ܒܐܢܩܪܐ. ܘܒܬܪ ܬܪܬܝ ܫܢ̈ܐ ܕܥܪ ܡܝ ܥܣܟܪܝܐ 1965، ܘܒܬܪ ܗܘܝ ܠܗ ܢܥܝܡܐ. ܝܥܢܝ ܐܒܢܐ ܒܢܘܬܐ، ܗܘܝ ܠܗ ܒܪܬܐ ܒܩܡܝܬܐ ܓܘܠܐ، ܘܒܬܪ ܫܒܥܐ ܐܒܢܐ. ܓܡܠ، ܐܬܝܠܐ، ܙܟܪܝܐ، ܕܘܝܕ، ܐܢܓܝܢ، ܢܝܕܠ ܘܥܙܝܙ. ܘܡܓܠܘܐ ܠܗ ܠܣܘܝܕ ܒܢ 1989. 89. ܐܝ. ܘܣܒܒ، ܝܥܢܝ، 89 ܗܢܐ ܡܐ ܚܪܘܝܐ ܕܦܐܫ ܝܘ ܐܝܢܐ ܩܐ ܝܘ ܚܠܘ ܡܪܘܓܐ؟ ܗܝ ܐܝ ܥܝܠܐ ܚܪܝܬܐ ܕܦܐܫ ܗܘܐ. ܒܬܪ ܦܐܫ ܗܘܐ ܚܕܘ ܚܪܝܬܘ، ܚܕܘ ܐܬܬܘ، ܗܝ ܘܓܘܪܐ ܡܚܣܐ ܗܘܐ، ܗܝ ܦܐܫ ܗܘܐ ܪܘܚܐ. ܐܝܐ ܒܠܟܐ ܒܬܪ ܒܫܢܬܐ ܬܪܬܝ ܗܝ ܣܢܦܝܩܐ. ܐܢܢ ܟܝ ܥܝܠܐ ܕܟܬܘܐ ܠܗ ܢܥܝܡܐ ܐܝ ܚܪܝܬܐ ܕܦܐܫ ܗܘܐ ܒܩܪܝܬܐ. ܘܣܒܒ ܕܦܐܫ ܗܘ ܚܠܘ ܡܪܘܓܐ؟ ܗܝ ܣܒܒ ܕܦܐܫ ܣܐ غلبة، ܝܥܢܝ، ܦܐܫ ܒܝ ܦܒܪܝܩܐ ܕܡܝܢܐ ܗܘܠܐ 89 ܘ10، ܝܥܢܝ، ܐܙܢܐ ܓܫܬ ܟܠܗ ܘܗܝ ܗܡ، ܝܥܢܝ، ܙܒܢܘ ܥܣܩܘܕ، ܝܥܢܝ، ܙܒܢܘ غلبة زحمة ܘܙܒܢܘ ܕܦܐܫ ܗܘܐ. ܟܠܗ ܡܓܠܘܐ ܗܘܐ ܠܗ ܠܐܘܪܘܦܐ، ܗܝ ܦܐܫ ܗܘܐ ܪܘܚܐ، ܝܥܢܝ. ܒܝ ܚܪܝܬܘ ܚܙܐ ܠܗ، ܗܐ ܗܝܣܐ مجبور، ܝܥܢܝ، ܕܩܘܡ ܒܝ ܩܪܝܬܘ. ܐܘ قادر ܕܦܘܫ ܒܝܢ ܡܫ. ܐܬܝܠܐ، ܗܬ ܣܬܐ ܟܘܒܢܘ ܗܘܚܐ، ܡܕܐ ܟܪܝܘ ܒܝ ܒܕܐܝܥ ܕܘܕ ܒܪܢܫܢܢܟ ܒܚ 89 ܐܬܝܬܘ، ܗܬ ܥܘܡܪܘܟ ܐܝܢܐ ܩܐ ܝܘ؟ ܥܘܡܪܝ 16 ܫܢ̈ܐ. 16، ܝܥܢܝ ܟܡܝܠܘ ܒܝܬ. ܟܡܝܠܘ. ܒܪܢܫܢܐ ܚܪܘܝܐ ܗܘܚܐ ܡܢ ܟܒܥܬ ܡܚܟܬ ܡܕܐ ܟܪܝܘ، ܒܬܪ ܓܕ ܥܒܪܝܢܐ ܒܝ ܙܒܘܬܐ ܕܓܪܝܡܝܪܐ ܘܕܝ ܦܒܪܝܩܐ. ܬܘܕܝ غلبة ܕܣܬܘ ܣܡܟܝ ܬܚܪܙܬܐ ܣܬܐ ܠܒܒܝ ܕܟܬܝ ܫܬܐ ܕܝܡܐ ܕܚܕܪܝܢܐ ܡܚܕܘܕܐ ܒܝ ܥܕܬܐ ܕܡܪܝ ܓܒܪܝܐܝܠ. Normal ܐܚܢܐ ܠܐ ܬܘܝܢܐ ܕܝ ܬܘܝܢܐ ܒܝ ܬܚܪܙܬܐ ܕܝܡܐ. ܐܚܘܢܝ ܪܒܐ، ܓܡܠ، ܐܕܝܡܐ ܟܠܐ ܒܟܪܝ ܗܝ، ܟܒܥܝܢܐ ܠܗ ܚܠܡܘܢܘ. ܟܒܥܝܢܐ ܠܗ ܚܠܡܘܢܘ. ܘإن شاء الله ܕܙܐ ܒܣܠܡܐ ܠܒܝܬܘ. ܝܐ. ܫܢܣ، ܝܐ ܣܬܐ ܠܘ ܫܢܣ ܗܘܝ. ܡܝ ܚܣܪܐ ܐܘ ܚܠܘ ܡܪܘܓܐ ܘܒܬܪ ܐܘܥܕܘ ܓܡܠ ܓܕܘ ܬܝܘܐ ܚܕܪ ܠܢ ܐܝ ܬܚܪܙܬܘ. ܗܘܝ ܬܡܝ ܫܬܐ ܕܘ ܗܝܣܬܐ ܢܦܠ ܬܘܝܪܐ ܐܪܒܥ ܦܪܣܬ ܡܕܝܙܐ ܟܠܐ ܒܒܝ ܕܟܪܝ ܗܝ. ܝܐ، ܛܠܒܝܢܐ ܠܗ ܚܠܡܘܢܘ، ܒܣ ܡܕܐ ܓܬܝ ܠܝܬܝ إن شاء الله، ܝܥܢܝ ܛܘ ܓܓܝܟܘܡ ܓܓܘܠܝ ܢܥܡܐ، ܟܘܒܠܘܟ ܫܠܡܐ غلبة ܗܝܣܬܐ، غلبة ܒܥܘܐ. ܘܡܕܐ ܚܪܘܝܐ، ܢܫܢܐ ܚܪܘܝܐ ܕܡܦܬܢ ܒܬ ܒܓܪܝܡܝܪܐ، ܡܩܡ ܕܘܣܝܢܐ ܗܘܝܐ غلبة ܩܪܒܘ ܢܩܒ ܕܐ ܬܘܪܟ ܘܕܐ ܟܘܪܕ. ܕܐ ܟܘܪܡܢܓ. ܘܝܘܡܢ̈ܐ ܩܝܡܝ ܘܝܢܐ، ܠܙܥܝ ܘܝܢܐ ܟܬܘܝܠܐ ܠܝܘ ܥܠܝܢܐ. ܘܣܢܘ ܐܝ ܥܣܟܪ، ܐܝ ܚܟܘܡܐ ܙܒܛܘܐ ܠܝ ܩܪܝܬܘ، ܘܡܦܩܝ ܗܘܐ ܐܘ ܥܡܘ ܠܪܘܠ، ܘܙܢܘ ܢܩܘܣܐ ܒܠܩܝ ܘܝܢܐ ܒܡܪܘܓܝܢ، ܐܝ ܥܣܟܪ ܙܒܛܘܐ ܠܢ ܒܬ ܟܘܣܢ ܟܥܡܪܝܢܐ ܢܥܝܡܐ، ܙܢܘ ܠܘ ܬܡܐ ܥܝܫܝ ܘܝܢܐ ܠܘ ܙܝܥܝܢܐ ܡܐ ܡܕܘܢ ܐܢܝ. ܘܡܕܐ ܡܩܐ ܡܝ ܐܝܬܘܟܘ ܠܐܘܪܘܦܐ، ܐܝܬܘܟܘ ܠܐܠܡܢܝܐ، ܐܝܬܘܟܘ ܠܣܘܝܕ، ܒܒܝ ܡܪܐ ܠܓ ܡܪܦܢܝ ܦܒܪܝܩܐ. ܡܐ ܚܬܘܐ ܠܗ ܐܗܐ ܚܝܬܐ ܟܠܗ ܠܝ ܦܒܪܝܩܐ. ܗܘܠ ܒܝ ܚܪܝܬܘ ܒܝ ܡܚܠܩ ܠܩܠܝܙܐ ܟܠ ܡܕܐ، ܬܪܝܠܢ ܡܝ ܟܠ ܡܕܐ، ܢܘܫܣܬܐ ܠܘ ܫܡܥܐ ܒܢ ܚܕܝ ܥܕܬ ܢܦܝܩܝܢܐ ܡܝ ܩܪܝܬܘ. ܗܘܚܐ ܚܕ ܡܚܪܩ ܡܕܝܢܐ، ܘܟܢܬܝܕܢ ܘܕܘܣܝܢܐ. ܒܣ ܐܘ ܚܠܘ ܡܪܘܓܐ ܐܝ ܦܒܪܝܩܐ، ܗܝ ܛܪܝܠܗ ܡܝܢܐ، ܒܣ ܐܝ ܦܒܪܝܩܐ ܠܐ ܛܪܝܠܗ ܡܝܢܐ. ܐܝ ܦܒܪܝܩܐ ܝܥܢܝ ܠܐ ܛܪܝܠܗ ܡܝܢܐ، ܒܣ ܡܐ ܚܬ ܠܗ ܐܗܐ ܚܝܬܐ ܓܫܬ، ܟܠܗ ܠܝ ܦܒܪܝܩܝܐ. ܝܥܢܝ ܐܝ ܦܘܝܫܐ ܐܟܕ ܐܚܢܢ ܟܘܙܢ ܥܕܬ ܟܫܘܓܠܝܢܐ ܒܡܛܥܡ̈ܐ ܗܪܟܐ، ܗܝ ܡܨܦܝܬܐ ܡܬܡܢܐ ܙܐ ܘܣܝܐ ܒܬܪ ܚܨܠ ܠܘ ܒܝܬܘ. ܝܘܡܘܢܐ ܡܒܠܝܘܐ ܢܐ ܐܝ ܚܫܡܬܐ ܕܐ، ܐܝ ܥܪܝܬܐ ܕܐ ܡܒܠܝܢܐ ܠܗ ܠܬܡܘ. ܗܘ ܚܘܐ ܘܓܠܒܐ ܡܚܬ ܠܗ ܬܥܒܘ ܘܡܘܚܨ ܠܗ ܚܕ ܡܝܩܡ ܡܠܘܟ. ܘܗܢܓܝ ܡܠܒܐ ܐܘ ܒܥܘܐ ܕܡܚܟܐ، ܗܝ ܕܡܚܟܐ ܘܐ ܡܕܘܢܢܝ، ܓܠܒܐ ܐܘ ܙܥܐ ܕܡܚܟܐ ܘܐ ܡܕܘܢܢܝ ܒܪܣ ܠܐ ܗܘܝ ܠܗ ܫܢܣ. ܥܡ ܚܒܘܠ ܠܐ ܗܘܝ ܫܢܣ. ܘܟܠ ܝܘܡ ܡܫܝܐ ܠܢ ܘܡܪܐ ܡܐ ܐܝܡܐ ܟܕܘܣܝ ܘܝܣܒܝܐ ܘܕܟܪܢ، ܝܥܢܝ ܝܘܡܐ ܠܘ ܦܫܐ ܕܥܒܪܝ ܢܐ ܠܓܒܐ ܠܐ ܬܘܕ ܠܐ ܡܫܠܘ ܡܢܢ. ܝܐ، ܚܘܙܝ ܚܬܘ ܝܠܗ ܗܢܘ ܕܘܙܐ ܒܢܘ ܕܡܕܥܪ ܘܐ ܝܘܡܢܟ، ܒܣ ܥܡ ܚܒܘܠ، ܗܘܟܐ ܗܘܝ ܟܘܪܘܢܐ ܡܚܪܘܠܐ ܓܠܒܐ ܡܕܘܢܐ. ܕܥܪܝܢܐ ܠܝ ܦܒܪܝܩܐ ܠܐ ܡܣܝܠܢܝ، ܒܣ ܐܘ ܚܘܠܘ ܡܪܘܓܐ، ܝܥܢܝ ܗܫܡܝܢܐ ܩܝܘ ܚܕ ܥܡܘܕܐ ܗܘܐ، ܥܝܢ pionnier، ܝܥܢܝ ܒܘܕܢ ܗܘܐ ܡܕܘܢܐ ܣܝܡܝ ܗܘܐ ܡܚܠܩܝ ܗܘܐ ܕܘܣܬ، ܗܪܟܐ ܒܝܘܬܒܘܪܝ ܣܬܐ ܚܡܐ ܥܡܘܕܐ ܕܝ ܥܕܬܘ، ܕܡܪ ܓܒܪܝܠ ܝܘ. ܓܒܝ ܟܡܢܘ ܟܬܘܐ ܣܪܛܘ ܬܡܘ، ܐܘ ܚܘܠܘ ܡܪܘܓܐ، ܐܝ ܥܡܪܐ ܐܘܥܕܘ ܗܪܟܐ ܟܠܢ ܒܘ ܠܘܩܠ ܥܬܝܩܘ ܡܝܩܡ ܗܬܐ ܥܕܬܘ ܗܘܐ. ܥܕܬܘ. ܐܘܥܕܘ ܗܬܐ ܟܘܡܝ ܬܣܬܥܡܠܘ ܚܕ ܠܘܩܠ، ܘܐܚܢܢ ܣܬܐ ܗܘܝܘ ܠܢ ܝܘ ܣܬܘܕܝܘ مؤقت، ܒܣ ܐܝ ܥܕܬܘ ܕܐܕܝܘܡ ܕܟܬܘܐ ܐܝ ܨܠܘܬܘ ܒܐܝ ܥܕܬܬܐ ܝܘ ܚܘܠܘ ܡܪܘܓܐ ܚܡܐ ܥܡܘܕܐ، ܝܥܢܝ ܡܕܘܡ ܠܗ دايم ܦܘܠܚ ܘܗܘܐ ܚܡܐ ܚܠܘܩܐ ܒܘ ܐܬܪ̈ܘܬܐ ܣܬܐ. ܐܝܢܐ ܩܝܘ ܗܢܘ ܐܘ ܚܘܠܘ ܡܪܘܓܐ، ܕܥܪܝܢܐ ܦܗܡܝ ܠܓܒܘܟ، ܒܘܕܝܢܐ، ܐܘ ܚܘܠܘ ܡܪܘܓܐ ܡܝܩܪܝܬܘ ܕܓܪܡܝܪܐ ܗܘܐ. ܕܘܬܝܢܐ ܠܓܪܡܝܪܐ ܐܘ مكتب ܙܒܢܘ ܕܓܪܡܝܪܐ ܦܗܡܝ، ܐܘܟܐ ܡܝܩܡ ܣܝܦܘ، ܓܪܡܝܪܐ ܒܩܡܝܬܘ ܐܘ ܚܒܪܢܘ ܐܙܝ ܐܬܝܢܘ، ܐܙܝ ܐܬܝܢܘ ܟܪܟܢܘ ܐܥܠܗ، ܐܘܥܕܘ ܣܪܝܘ ܝܐ ܠܐ ܬܝܘ ܣܪܝܘ؟ ܝܐ ܓܪܡܝܪܐ ܚܒܪܘ ܟܘܪܕܘ. ܘܒܘ ܣܪܝܘ ܟܬܠܐ ܐܫܡܘ ܠܝܩܪܝܬܘ؟ ܠܘ. ܒܠ، ܝܥܢܝ، ܟܝܒܢ ܕܡܝܢܐ ܬܠ ܕܥܡܝܪܐ، ܝܥܢܝ، ܬܠ ܕܥܡܝܪܐ، ܕܒܘ، ܕܒܘ. ܥܠ ܟܬܝܘ ܥܠ ܬܠ ܣܬܐ، ܝܥܢܝ. ܐܝ، ܥܠ ܬܠ ܝܘ. ܝܥܢܝ، ܡܥܢܐ ܕܗܐ ܗܝ ܓܪܡܝܪܐ ܕܡܝܢܐ ܥܬܝܩܬܘ ܝܘ. ܗܫ ܒܘ ܙܒܢܘ ܕܡܪܘܓܝܢ ܟܬܘܐ ܩܪܝܘܬܐ ܚܝܕܘܪ ܡܪܘܓܝܢ، ܚܕܘܡܢܐ ܓܪܡܝܪܐ ܗܘܐ ܟܡܬܝܩܢܝܢܐ. ܘܟܝܬܘ ܟܡܘ ܫܡܘܢܐ، ܠܟܘܬ ܥܝܢܐ رسمي ܐܝܢܐ ܡܢܐ ܝܘ. ܐܡܐ ܒܢ 1400، 500 ܐܝܢܐ ܩܐ ܕܥܡܝܪܐ ܕܒܘܛܐ ܕܡܝܢܐ ܕܒܘܚܬܘ، ܕܐ ܐܬܢ ܠܝ ܚܣܪܝܘ، ܝܥܢܝ ܓܠܒܐ ظلومܐ ܝܥܢܝ. ܘܐܣܪܝ ܐܝܢܐ ܩܠܐ ܝܥܢܝ ܐܡܫܝ ܚܝܠܘ ܦܫ ܬܡܘ. ܩܐܡܝ ܒܘ ܙܒܢܐ ܗܘܠܢ 1800، 840 ܕܡܝܢܐ. ܒܓܐ ܐܝܢܐ ܘܫܡܢܘ ܐܝܢܐ ܩܕ ܟܬܝܢܐ ܬܡܘ ܕܟܡܝ ܬܠ، ܝܥܢܝ ܓܪ، ܝܥܢܝ ܒܘ ܟܘܪܕܘܝܘ ܬܠ ܝܘ، ܝܥܢܝ ܬܠ ܝܘ. ܘܡܝܪܐ، ܝܥܢܝ ܕܥܡܝܪܐ. ܡܐ حتى ܘܫܡܐ ܕܓܪܡܝܪܐ ܐܝܢܐ ܩܠܐ. ܝܥܢܝ ܬܡ ܐܘ ܚܒܪܘ ܣܪܝܘܝܐ ܡܬܪܓܡܐ ܠܘ ܟܘܪܡܢܓܝ. ܘܒܬܪ ܦܐܫ ܐܘ ܫܡܐ. ܦܐܫ ܗܘܟܐ. ܒܬܪ ܗܢܝ ܚܕ ܟܡܝܢ ܕܡܝܢܐ، ܒܢ 1840 ܟܡܬܝܩܢܝܢܐ ܩܕ ܒܢܝ ܥܘܣܡܢܝܐ ܘܠܐ ܥܡܝܪܢܝ ܗܝ، ܝܥܢܝ ܠܐ ܠܘ ܒܣܝܡܘܬܐ ܗܘܝ. ܡܩܝܡܢܐ ܡܬܡܘ. ܐܝܢܐ ܩܕ ܩܐܡܝ ܕܡܝܢܐ ܐܣܪܝܘ ܗܢܝ ناحيتي ܡܘܛܘܪܘ ܐܬܢ ܠܐ ܩܪܝܘܬܢܟ. ܟܬܘܐ، ܝܐ ܩܪܝܘܬܐ ܟܬܘܐ ܓܠܒܐ ܡܪܥܐ ܐܦܐ، ܐܪܥܘܬܐ ܓܠܒܐ ܟܬܘܐ ناحيتي. ܓܪܡܝܪܐ ܣܬܐ ܐܬܝܠܐ ܢܘܫܐ. ܓܪܡܝܪܐ ܣܬܐ ܚܕܝ ܓܘܢܕܟܐ، ܝܥܢܝ ܓܪܫܠܐ ܡܩܪܝܘܬܐ ܓܠܒܐ ܢܘܫܐ. ܕܡܝܢܐ ܐܝ ܓܘܢܕܟܐ ܐܬܝܠܐ ܓܠܒܐ ܚܘܝܐ. ܓܪܡܝܪܐ ܐܬܝܠܐ ܚܐ ܚܘܝܐ ܓܠܒܐ. ܘܡܪܒܘܒܐ ܕܡܝܢܐ ܐܬܝܠܐ ܗܢܘ. ܐܝ، ܐܬܝܠܐ ܡܬ. ܒܣ ܗܝ ܒܘ ܫܪܫܬܐ، ܝܥܢܝ، ܩܪܝܬܘ ܗܢܘ، ܩܪܝܬܘ ܕܣܪܝܐ. ܕܣܪܝܐ ܡܝܩܡ، ܐܝ. ܒܬܪ ناحيتي ܠܐ، ناحيتي ܕܡܝܢܐ ܒܢ، ܗܢ ܟܡܝ ܒ1790 ܒܠܟܐ ܗܫ ܐܬܠܐ ܡܝܢܐ ܩܠܐ ܒܢܘܐ ܘܪܓܝ، ܝܥܢܝ، ܚܨܠܐ ܒܢܘܐ ܠܐ ܥܡܝܪܢܝ. ܝܥܢܝ، ܫܩܠܝ ܗܘܐ ܡܢܝ. ܘܟܝܬܘ ܒ1840 ܡܬܝܩܢܝܢܐ ܕܐܬܢ، ܝܥܢܝ، ܕܐܬܢ ܓܪܡܝܪܐ ܐܣܪܝܘܝܐ ܕܟܡܝܢܐ ܡܫܝܚܘܝܐ. ܘܒܬܪ ܦܐܫ ܕܡܝܢܐ ܐܬܢ، ܕܡܝܢܐ ܕܓܪܡܝܪܐ ܐܬܢ ܚܐ ܚܘܝܐ ܓܠܒܐ. ܟܘܡܝ ܬܡܪ. ܒܬܪ ܟܘܬܝܢܐ ܗܘܠܘ ܙܒܢܐ ܕܘ ܣܝܦ، ܕܘܗܢܐ. ܕܘ ܣܝܦ. ܘܡܕܐ ܕܓܪܫܘܐ ܓܪܡܝܪܐ ܥܠ ܕܟܬܘܐ ܐܪܥܘܬܐ ܕܘ ܙܪܘܥܘ ܓܠܒܐ ܝܥܢܝ. ܗܢܐ ܕܡܝܢܐ ܐܘܟܘܠܐ ܘܡܕܒܪܐ، ܟܠܗ ܓܠܒܐ ܐܪܥܘܬܐ ܟܬܘܐ، ܘܡܪܥܐ ܟܬܘܐ، ܘܙܪܥܝ ܗܘܐ ܓܠܒܐ، ܝܥܢܝ ܕܝܗܢܘ. ܡܡܛܢ ܗܘܐ ܘܣܘܠܬܐ ܓܠܒܐ، ܘܐܘܬܢ ܗܘܐ، ܝܥܢܝ ܙܪܥܝ ܗܘܐ، ܕܘܟܬܘ ܡܣܘܝܬܘ ܗܘܐ. ܠܐ ܬܘܐ ܛܘܪܘ. ܘܗܪܟܐ ܒܝܢ ܕܫܐ ܝܠܗ ܕܟܬܘܒܐ ܠܢ ܕܒܥܬܝ جغرافيا. ܥܒܪܝܢܐ ܬܡܐ ܘܒܬܪ ܟܝܬܘ ܐܘ مكتب ܙܒܢܝܕܐ ܗܘܟܐ. ܓܪܡܝܪܐ ܗܝܐ ܟܘܦܝܫܘ 17، 18 كيلومتر ܒܘ ܡܕܢܚܐ. ܒܣܠܘܩܝܕܝܐ ܡܘܕܢ ܨܝܘܢ. ܘܟܝܬܘ ܩܪܝܘܬܐ ܕܡܝܢܐ ܚܝܕܪܐ ܐܝ ܩܪܝܬܘ ܕܝܥܝܬܘ، ܘܟܝܬܘ ܟܡܝܠܐ ܐܝ ܩܪܝܬܘ ܕܚܢܐ، ܓܘܢܕܟ ܚܢܐ، ܘܓܘܢܕܟ ܫܟܪܘ، ܗܢܝ ܟܘܦܝܫܝ ܒܘ ܡܕܢܚܐ ܬܝܡܢܘ ܕܓܪܡܝܪܐ. ܩܕܪ 40 دقيقة ܬܘܟܐ ܒܘ ܡܠܚܘ، ܩܛܝܢܘܬܐ ܒܘ ܡܠܚܘ، ܘܬܠ ܚܣܢ ܘܒܝܪܓܘܪܝܐ ܟܘܦܝܫܝ ܒܘ ܡܕܢܚܐ، ܒܣܠܘܩܝܕܝܐ ܘܡܘ ܕܓܪܡܝܪܐ. ܒܝܪܓܘܪܝܐ ܣܟܬܐ ܣܘܪܝܘܝܐ ܒܐ. ܘܡܪ ܒܒܘ ܟܘܦܝܫܘ ܒܘ ܡܕܢܚܐ ܓܪܒܝܘ ܝܥܢܝ ܕܓܪܡܝܪܐ، ܝܐ ܨܠܬܝ ܪܚܘܩܬܐ غالبا ܩܕܪ 50 دقيقة ܒܘ ܡܠܚܘ. ܘܒܬܪ ܒܘ ܓܪܒܝܘ ܟܘܦܝܫܘ ܐܝ ܕܝܪܐ ܕܡܪ ܝܘܚܢܢ، ܐܝ ܕܝܪܐ ܕܡܪ ܐܘܓܝܢ ܘܡܥܪܐ. ܘܛܘܪܐ ܕܝܙܠܘ. ܗܢܝ ܟܘܦܝܫܝ ܒܘ ܓܪܒܝܘ. ܘܬܠ ܡܢܪ ܘܚܕ ܡܠܐ ܢܨܝܢ ܡܩܡ ܗܢܝ ܟܘܦܝܫܝ ܒܘ ܡܥܪܒܐ ܝܥܢܝ ܛܘܥܐ ܕܝܘܡܘ. ܘܒܘ ܬܝܡܢܘ ܟܘܦܘܫ ܐܝܦܟ ܝܘܠܘ ܕܡܝܢܐ ܐܘ ܕܪܒܘ ܕܘܗܢܘ ܩܪܝ ܘܝܘ. ܗܢܘ ܟܘܦܘܫ ܒܘ ܬܝܡܢܘ ܟܝܬܘ ܩܪܝܬܘ ܕܝ ܩܢܛܪܐ ܘحدود ܣܘܪܝܐ. ܬܚܘܡܐ ܣܘܪܝܐ ܗܢܝ ܟܘܦܝܫܝ ܒܘ ܬܝܡܢܘ ܕܐ. ܗܢܝ ܣܐ ܩܕܪ ܦܠܓܐ ܣܥܬܐ ܡܕܐ 40 دقيقة ܠܬܢܐ ܪܚܘܩܐ غالبا حدود ܣܘܪܝܐ ܗܢܝ. ܡܕܘܡܝܢܐ ܦܗܡܝ، ܒܣ ܬܘܠܟܘ ܗܬܘ ܡܕܘܢܐ ܢܩܘܬܐ ܟܐ ܫܡܝܥܝܬܘ ܡܕܘܢܐ ܡܘ ܚܘܠܘ ܡܪܘܓܐ ܝܐ ܡܪܒܐ غير، ܬܘܐ ܡܕܐ ܡܟܡܠܘ ܠܝܬܘ problème، ܝܥܢܝ ܟܒܟܘ ܥܒܪܝܬܘ direct. ܒܗܢܐ ܒܘ مكتب ܙܒܢܘ ܕܐ ܒܝܙܢܨܘܝܐ ܟܘ ܡܬܟܪܫܡܐ ܒܕܘܟܘܬܐ ܡܕܐ ܐܥܠܐ ܡܬ ܦܗܡܝ؟ ܠܐ، ܗܘ ܟܝܬܘ ܠܐ غالبا، ܐܝܢܐ ܩܕ ܐܦܪܣܘܝܐ ܐܘ ܒܝܙܢܨ، ܐܪܘܡ ܩܬܠܝ ܗܘܐ ܒܢܨܝܒܝܢ. ܬܝܢܐ ܚܣܪܐ ܨܦܝܘ ܗܘܐ ܗܝܐ، ܕܡܝܢܐ ܬܡܘ ܬܚܘܡܘ. ܬܡܘ، ܬܡܘ، ܒܚܣܪܐ. ܝܥܢܝ ܒܠܟܐ ܓܪܡܝܪܐ ܦܝܫܘ ܒܘ ܬܚܘܡܘ ܒܘܚܐ ܗܬܐ. ܩܪܘܬܐ ܠܬ، ܐܝ. ܡܩܬܠܝ ܗܘܐ ܕܡܝܢܐ ܐܪܘ ܐܗܢܐ ܐܦܪܣܘܝܐ ܗܢܝ ܕܘܝܪܢ ܕܡܝܢܐ. ܐܦܪܣܘܝܐ ܘܐܪܘ ܡܩܬܠܝ ܗܘܐ ܥܠ ܢܨܝܒܝܢ ܘܥܠ ܕܪܐ ܥܠܢܝ. ܟܡܝ ܒܚܪܝܬܝ ܢܩܐ، ܟܡܝ ܗܢܘ، ܟܡܝ ܡܪ ܐܘܓܝܢ ܒ300 ܡܕܐ، ܒܘ ܕܪܐ ܕܢ 400، 300 ܡܕܐ. ܡܢܚ ܠܗ ܗܘܐ ܒܪܘ ܕܘ ܚܐ، ܝܥܢܝ ܕܘܝܪܢ، ܕܘ ܡܠܟܘ ܕܘܝܪܢ، ܕܫܘܒܪ ܐܘ ܡܠܟܘ. ܒܬܪ ܠܢܘ ܗܘܠܗ ܠܡܪ ܐܘܓܝܢ ܩܪܝܬܘ، ܩܪܝܬܘ ܕܩܪܘܬܘ ܠܡܪ ܐܘܓܝܢ، ܐܫܡܐ ܗܝܓܢ ܡܐ ܒܡܢ ܗܘܐ ܘܟܬܘ ܪܚܝܐ ܒܐ. ܐܚܢܐ ܡܬܝܩܢܐ ܒܠܟܐ ܗܬܐ ܓܪܡܝܪܐ ܗܘܐ. ܝܥܢܝ ܐܘ ܗܢܘ ܕܟܘܣܝܡܝܢܐ ܟܝܬܘ ܐܫܡܐ ܢܚܪܐ ܢܣܬܐ أساس. ܘܒܬܪ ܡܕܗܘܠܗ، ܒܬܪ ܟܝܟܐ ܬܚܬܘ ܗܢܘ، ܬܚܬܘ حكم ܕܗܢܐ. ܕܐ ܡܕܢܚܘܝܐ، ܝܥܢܝ ܕܘܗܢܘ. ܙܒܢܘ ܝܪܝܟܘ. ܝܥܢܝ ܢܩܝܐ ܒܚܣܪܐ ܕܐ ܐܝܪܢܝܐ ܗܘܐ ܬܚܬܘ ܩܘܢܛܪܘܠܬܐ، ܝܥܢܝ ܟܠ ܦܝܫܘ ܒܠܟܐ ܗܘܠܢ 1700 ܒܬܪ ܦܝܫܘ ܗܘܠ ܠܢ 1000 ܩܪܝܐ ܠܐ 800. ܒܬܪ ܕܥܝܪܐ ܠܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܒܢ 1800. ܘܐܝܡܐ ܥܒܪܐ ܒܐ ܟܘܪܡܢܓ، ܦܗܡܝ، ܠܘ ܓܪܢ ܕܘ ܡܩܠܒܐ ܐܫ ܡܣܬܐ، ܝܥܢܝ؟ ܗܝ 1300، 400 ܡܕ ܒܬܪ ܡܫܝܚܐ ܡܕ ܗܘܟܐ ܐܬܠܗ. ܗܘܠܢ 1800 ܕܡܝܢܐ. ܘܝܥܢܝ ܡܝܢܐ ܩܝܘ ܕܐܝܡܥܢܐ ܕܐ ܗܫ ܒܘ ܣܝܦܘ، طبعاً ܒܘ ܣܝܦܘ ܡܫܬܥܠܗ ܕܘܪܘ غلبة. ܒܘ ܘܩܬ ܕܘ ܣܝܦܘ ܡܢ ܥܘܝܫ ܗܘܐ ܬܡܘ ܥܡܘ، ܡܢ ܒܘ ܣܝܦܘ ܠܓܘܪܢ ܕܘ ܕܘܟܬܘ ܕܚܘܪܝ ܣܠܝܡܢ ܚܢܘ ܕܡܪ ܗܘܐ ܟܬܘܐ ܚܝܕܪ 70 ܒܘܬܐ ܣܘܪܝܘܝܐ ܘ10 ܒܘܬܐ ܡܫܠܡܢ̈ܐ ܣܟܬܘܐ ܒܐ ܒܓܪܡܝܪܐ. ܐܪܝܫܘܢܐ ܚܕ ܡܠܢ ܗܢܝ ܒܡܠܝܟܘ ܝܢܐ. ܫܡ ܒܡܠܝܟܘ ܝܢܐ ܒܘ ܣܝܦܘ. ܐܪܝܫܘܢܐ. ܒܘ ܣܝܦܘ ܗܢܟ ܒܓܪܡܝܪܐ ܥܣܣ ܠܐ ܩܛܝܠ غلبة. ܡܪܢ ܠܐ ܛܝܡܝ ܕܒܥܘܬܘ ܕܠܘܬܘ ܛܝܐ ܢܦܩܘ ܡܝ ܩܪܝܬܘ. ܝܐ ܗܘܝ ܛܝܐ ܢܦܩܘ ܡܝ ܩܪܝܬܘ. ܟܡܝ ܐܙܗܢ ܡܕܐ ܘܡܕܐ ܕܩܕܝܪܝ ܐܙܢ ܥܠ ܡܪ ܒܒܘ ܐܙܢ ܠܘ ܛܘܪܐ ܕܝ ܐܙܢ ܒܕܒܐ. ܘܬܡܘ ܦܝܫ ܝܪܚܐ ܬܪܝ. ܐܡܐ ܗܝ ܢܚܪܢܘ ܕܗܢܝ ܕܐܬܢ، ܐܬܢ ܡܥܪܐ، ܝܥܢܝ، ܕܩܛܝܠܝ ܒܓܪܡܝܪܐ، ܗܢܟ ܒܘ ܣܝܦܘ ܟܝܒܢ ܡܚܟܝܢܐ ܫܡܠܐ. ܗܢܟ ܡܚܟܝ ܥܠܗ، ܒܣ ܐܘ ܗܢܘ، ܝܥܢܝ، 10 ܒܘܬܐ ܕܐ ܟܘܪܡܢܓ ܟܬܘܐ ܬܡܘ، ܐܝܢܐ ܩܝܘ ܥܨܢ ܥܠ ܐܘ ܡܠ ܡܠܟ ܕܐ 70، 60 ܒܘܬܐ ܕܟܬܘܐ ܕܐ ܣܘܪܝܘܝܐ ܬܡܘ، ܐܝܢܐ ܩܕ ܗܢܟ ܡܦܩܢܐ ܡܝ ܝܐ ܗܘܝ ܛܝܐ ܢܦܩܘ. ܐܘ ܩܫܡܐ ܐܢ ܗܢ ܡܣܟܡܝ ܡܕܐ ܘܡܕܐ ܕܗܢܘ ܐܙܢ ܝܥܢܝ. ܡܗܙܡ ܒܠܐ ܝܐ ܠܘܟ رسمي ܝܥܢܝ ܫܡܥܝܢܐ، ܝܥܢܝ ܡܕܟܘܬܐ ܫܡܥܝܢܐ ܡܪܐ ܝܐ ܗܘܝ ܛܝܐ ܝܢ ܦܩܘ ܡܝ ܩܪܝܬܘ. ܘܝܥܢܝ ܒܘ ܣܝܦܘ ܡܚܠܝܘ ܘܠܗ ܒܬܪ ܕܥܪܘ ܥܡܘ ܝܠܗ ܡܢ ܒܬܪ ܒܝܪܚܐ ܬܪܝ ܕܥܝܪܝ ܗܢܝ. ܒܬܪ ܡܕ ܗܘܝ ܫܝܢܐ، ܗܘܝ راح إنه ܕܥܝܪܝ. ܕܥܝܪܝ ܐܡܐ ܗܢܝ ܥܬܝܩ̈ܐ ܟܠܗ ناحيتي ܒܬܪ، ܐܙܢ ܣܘܪܝܐ ܒܬܪ ܡܘ ܣܝܦܐ، ܡܘ ܙܒܢܐ ܕܘ ܩܪܝܐ ܠܘ تعقيبات. ܗܢܣ ناحيتي. ܝܥܢܝ ܥܬܝܩ̈ܐ ܠܐ ܦܐܫ ܗܡ ܐܡܪ ܒܓܪܝܡܝܪܐ. ܡܢܝ ܥܬܝܩ̈ܐ. ܐܝ عائلة ܕܢ ܒܝܠܗ ܒܓܪܝܡܝܪܐ ܘܗܢܟܣ ܠܐ ܬܢܡ ܥܬܝܩ̈ܐ، ܐܡܐ ܟܘܬܠ، ܝܥܢܝ، ܟܬܘܝܠܗ ܕܡܝܢܐ ܠܓܕܝ ܗܢܐ، ܗܡܬܝ ܗܢܝ ܘܬܠ ܒܘܠܝܬ ܟܬܘܝܢܐ ܒܓܪܝܡܝܪܐ، ܘܡܠܐ ܡܙܢ ܥܠ ܡܪ ܒܒܐ ܘܙܢ ܒܕܒܐ، ܝܥܢܝ، ܗܢܟ ܒܩܪܝܬܐ ܘܝܢܐ، ܐܡܐ ܠܐ ܬܢܡ ܥܬܝܩ̈ܐ. ܡܪܐ ܕܐܢ ܐܪ̈ܥܘܬܐ ܕܐ ܡܠܟܬܢ. ܡܪܘܐ ܠܘܟ ܒܡܠܝܟܘ، ܦܬܚܝܢܐ parenthèse ܬܡܐ، ܗܬܐ ܟܝܒܘܟ ܡܚܟܬ ܐܡ ܦܪܓܘܢܐ ܝܢܐ ܩܚܪܬܐ، ܡܢܝܘ ܐܝ ܩܨܬ ܒܡܠܝܟܘ. ܗܠ ܐܕܝܘܡ ܟܝܬܘ ܕܥܘܬ ܟܡܕܘܡܝ ܥܠ ܡܠܟܬܬܐ. ܗܢܟ ܝܥܢܝ ܕܡܝܢܐ ܗܢܟ ܐ ܡܠܟܬ ܕܝܕܬܐ ܘܝܢܐ، ܪܝܫܢܐ ܕܩܪܝܬܐ ܘܝܢܐ، ܘܓܠܒܐ ܘܝܢܐ، ܘܟܬܘܠ ܐܪ̈ܥܘܬܐ ܓܠܒܐ. ܒܬܪ ܡܕ، ܗܢܐ ܒܬܪ ܡܘ ܣܝܦܐ. ܒܬܪ ܡܘ ܣܝܦܐ، ܩܛܝܠ ܚܡܢܐ ܟܡܝܘܫܐ ܡܢ ܒܡܠܝܟܘ ܡܝ ܚܣܪܐ ܬܢܝ ܡܢܐ ܓܘܝܢ ܕܟܬܘܝܢܐ ܥܡ ܚܟܘܡܐ. ܟܬܘܐ ܗܢ ܥܡ ܚܟܘܡܐ، ܟܬܘܐ ܗܢ ܠܐ ܬܢܐ ܥܡ ܚܟܘܡܐ ناحيتي ܗܢܟ، ܐܙܢ ܡܗܙܡܐ. ܗܢܝ ܡܝ ܚܣܪܐ ܬܝܢܐ ܩܕ ܩܛܝܠ ܗܢܟܣ ܩܐܡ ܐܙܢ ناحيتي. ناحيتي ܒܬܪ ܡܠܟܢܐ ܟܝܟ ܒܝܕ ܕܗܢ ܚܪ̈ܢܐ. ܗܢ ܡܢ ܨܝܘܢ، ܟܬܘܝܢܐ ܙܢܓܝܢ ܡܢ ܨܝܘܢ ܘܒܝܬ ܐܬܢ ܡܩܪܝܬܐ ܚܪܬ ܝܥܢܝ ܡܝܕܢܝ. ܡܕܝ ما حتى يذا عليه. ܘܗܢܝ ܕܩܪܝܬܐ ܣܬܐ، ܗܢܝ ܐܡܐ ܫܠܡܢܝ ܕܩܪܝܬܐ ܟܬܘܐ ܠܐ ܠܣܬܐ، ܠܘܟܬܝܢܐ ܡܕܝ ܐܠܣܬܐ ܗܢ ܡܢܝ. ܝܥܢܝ، ܒܠܟܐ ܠܘ ܗܢܘ. ܐܘ ܚܕ ܡܕܝ، ܝܥܢܝ، ܡܘ ܡܠܟܢܐ. ܗܢܝ ܐܪ̈ܥܘܬܐ ܓܠܒܐ ܪܒܐ، ܝܥܢܝ، ܟܡܐ ܐܠܦ̈ܐ، ܐܝ. ܒܢ ܐܠܦ̈ܐ، ܒܢ ܐܠܦ̈ܐ ܕܘܢܡܬ، ܓܠܒܐ. ܡܕܘܡܝܢܐ ܗܫ ܒܘ مكتب ܙܒܢܐ ܟܘܡܢܐ ܡܬܝܡܝܢܐ ܐܝ ܩܪܝܬܐ، ܐܘ مكتب ܙܒܢܝܕܐ ܒܬܪ ܡܥܒܪܝܢܐ ܐܗ ܥܠܝܡ̈ܐ ܣܬܐ ܘܕܡܫܓܘܠܝܢܐ ܥܠ ܐܝ ܩܪܝܬܐ، ܥܠ ܐܘ ܙܒܢܝܕܐ ܐܘ ܚܬܐ، ܥܠ ܐܝ ܦܒܪܝܩܐ، ܥܠ ܐܘ ܚܘܠܐ ܡܪܘܓܐ ܡܕܘܡܝܢܐ. ܒܬܪ ܡܘ ܣܝܦܐ، ܝܥܢܝ، ܐܫܡܘ ܥܡܝܪܐ ܕܥܪ ܚܝܐ ܒܐ. ܒܬܪ ܡܘ ܣܝܦܐ ܕܡܝܢܐ ܟܡܝ، ܒܬܪ ܡܘ ܣܝܦܐ ܟܬܘܐ ܥܠܝܡ̈ܐ ܕܚܠܝܨܝ ܗܘܘ ܡܘ ܣܝܦܐ ܕܡܝܢܐ. ܠܐ ܬܝܢܐ ܒܒܢܐ ܬܢܝ ܩܛܝܠܝ ܗܘܘ، ܥܘܡܪܗ 16، 17 ܫܢ̈ܐ ܗܘܐ. ܟܡܝ ܟܬܘܐ ܗܬܐ، ܟܬܘܐ ܚܠܝܡܐ ܕܒܚܓܘ، ܘܚܣܢ ܒܚܓܘ ܗܢܐ ܒܩܪܝܬܐ، ܡܥܡܪܝ ܗܘܘ ܩܨܪܐ ܬܐ ܥܠ ܐܘ ܗܢܘ. ܥܠ ܐܘ ܬܠ. ܟܡܝ ܥܠܝܡܢ̈ܐ ܫܘܓܠܝ ܗܘܘ، ܘܫܘܓܠܝ ܗܘܘ ܒܘ ܩܨܪܢܐ، ܘܒܬܪ ܠܐܬܐ، ܝܥܢܝ ܗܬܐ ܡܓܘܠܫ ܟܡܝ ܫܒܥܐ ܥܠܝܡ̈ܐ ܥܡ ܫܒܥܐ ܥܠܝܡܘܬܐ ܕܣܘܪܝܝܐ، ܥܡ ܚܕܕܐ ܒܩܪܝܬܐ. ܝܥܢܝ، ܐܠܐ ܡܓܘܪܝ ܠܗ ܥܡ ܚܕܕܐ ܟܠܗ ܣܘܪܝܝܐ ܕܚܠܝܨܝ ܗܘܘ ܘܚܕ ܗܢܐ. ܘܟܘܕ ܥܝܢܐ ܫܡܝܣܐ ܠܟ ܘܥܕܐ ܠܬܠܢ ܗܢܘ. ܘܒܬܪ ܙܝܕܝ ܫܡܐ. ܙܝܕܝ ܘܒܬܪ ܐܬܝܠܗ ܒܝܢ ܠܐ 20 ܠܐ 30، ܐܬܝܠܗ عائلة ܓܠܒܐ، ܐܬܝܠܗ عائلات ܚܪ̈ܢܐ ܣܬܐ. ܗܢ ܡܢܝ ܕܡܥܪܐ ܕܩܛܝܠܝ ܗܘܘ، ܘܗܢ ܚܪ̈ܢܐ ܐܬܢ ܐܣܪܝܐ ܕܝ ܣܐ ܙܝܕܝ. ܒܣ ܒܬܪ ܡܘ ܣܝܦܐ ܘܚܕܡܬ ܕܐܝܣܐ ܓܝܘܬܐ ܥܡܢ ܗܘܐ ܦܗܡܝ. ܕܝܣܐ ܐܣܪܝܐ ܘܝܢܐ، ܗܘܠܢ 40. ܗܘܠܢ 40. ܗܘܠ ܕܡܝܢܐ ܠܘܚ ܕܘ حرب ܕܬܪܝ ܠܝܓܠܐ، ܕܝܣܐ ܐܣܪܝܐ ܘܗܢܐ ܬܘ مختار ܣܐ ܐܣܪܝܐ ܗܘܐ ܗܘܠܝ ܢܩܠܝܐ. ܒܬܪ ܡܢ 40 ܗܕܝ ܐܘ demography ܡܕܓܫ. ܝܐ. ܡܢ ܗܘܝ، ܕܡܝܢܐ ܐܘܚ ܕܢ 40 ܕܝ ܓܠܐ ܕܡܣܝܠܢܝ، ܒܘ ܙܒܢܐ ܡܢ ܗܘܐ، ܘܗܢܘ ܐܝ وضعية ܕܓܪܝܡܝܪܐ. ܢܩܠܝܐ ܒܝܢ ܠܐ ܫܬ، ܝܥܢܝ ܒܝܢ ܠܐ ܣܝܦܐ، ܠܐ ܫܬ 20 ܠܢ 40 ܒܣ، ܓܠܒܐ ܒܣܝܡܐ ܗܘܐ. ܝܥܢܝ ܙܒܢܐ راحة ܗܘܐ. ܒܬܪ ܡܢ 40 ܘܚ ܕܝ ܓܠܐ ܐܬܝܠܗ ܓܠܒܐ ܗܢܐ ܢܘܟܪ̈ܝܐ، ܝܥܢܝ ܡܩܪܝܐ ܘܬܚܪܢܐ ܕܘܛܘܪܐ، ܡܗܫܬܪܟܐ ܓܠܒܐ ܐܬܝܠܗ. ܗܫܬܪܟܐ ܐܬܝܠܗ ܓܠܒܐ ܡܫܠܡܢ̈ܐ ܘܚܘܝܐ ܗܘܐ ܓܪܝܡܝܪܐ ܠܐ ܬܘܚܐ ܩܪܝܐ ܘܬܚܝܕܪܐ ܝܢܐ. ܠܐ ܬܘܚܐ. ܡܢ ܕܘܬܐ ܠܐ ܡܝܕܘ ܝܠܗ. ܝܥܢܝ ܠܡܝ ܗܘܐ ܐܩܪܝܐ ܘܬܚܪܢܐ ܥܕܐ ܠܐ ܡܝܕܝ ܗܘܐ ܢܘܫܐ ܕܘܬܐ. ܕܘܣܬܐ ܠܟܘ ܡܝܕܝ، ܒܙܘܪܝܐ، ܕܘܛܘܪܐ. ܓܪܝܡܝܪܐ ܡܢ ܕܘܬܐ ܗܘܐ ܙܝܕܘ، ܡܫܠܡܢ̈ܐ ܙܝܕܝ. ܙܝܕܝ ܒܬܪ ܡܕܝ ܒܬܪ ܡܢ 40، ܒ45 ܗܘܝܐ ܓܪܝܡܝܪܐ ناحية. ܒܬܪ ܡܕ ܗܘܝܐ ناحية ܥܠ ܙܝܕܐ ܗܘܐ ܣܫܡܘ. ܒܬܪ ܠܐ ܡܫܠܡܢ̈ܐ ܡܕܝ ܐܝܪܝܫ. ܐܝܪܝܫ ܢܘܣܘ. ܘܐܝ مختارية ܠܐ ܡܝܕܐ. ܝܥܢܝ ܗܘܢ ܐܡܓܐ ܒܗܢܟ ܘܝܢܝ. ܒܬܪ ܡܐ، ܝܥܢܝ ܗܘܝܐ ناحية، ܐܝܢܐ ܩܕ ܗܘܝܐ ناحية ܐܬܝܠܗ ܡܕܘܪ ما حتى ܐܬܝܠܗ ܦܠܚܐ ܥܣܟ قرقول ما حتى، ما حتى. ܘܙܝܕܘ ܒ50، ܥܠ ܒܬܪ ܒ50 ܗܘܝܘ ܗܢܘ. ܒ50 ܐܬܝ ܠܗ مكتب ܘܡܕܪܫܬܐ ܫܪܘܝܛܐ، ܝܥܢܝ ilkokul ܐܬܝ ܠܗ ܕܐ ܬܘܪܟ. ܘܐܬܝ ܠܗ ܡܩܪܝܬܐ ܕܚܕܪܝܢܐ ܥܠ ܕܓܪܡܝܬܐ ܕܟܕܐ ܢܚܝܐ، ܒܩܡܝܬܐ ܬܡܐ ܥܡܪ مكتب. ܘܐܬܢܐ ܕܝ ܩܪܝܬܐ ܕܝ ܥܕܬܘ، ܡܪܒܒܘ، ܕܐ ܩܪܝܘܬܢܝ ܕܚܕܪܐ، ܓܘܢܕ ܟܚܠܢܐ، ܕܝ ܩܢܛܪܐ ܗܢܝ ܐܬܢܐ ܠܓܪܡܝܪܐ ܩܪܢܐ. ܝܥܢܝ ܓܪܡܝܪܐ تقريبا ܚܕ ܡܕܝܕ ܘܠܐ ܓܢ ܕܐ ܩܪܝܘܬܐ ܕܟܬܘܐ ܚܕܪܐ ܙܢ ܘܠܐ ܝܥܢܝ ܥܠ ܕܟܬܘܐ ܢܚܝܐ ܫܡܘ مقدمة ܪܡܢܐ ܗܘܐ، ܘܬܡܐ ܡܗܢܐ. ܘܒܘ مكتب ܙܒܢܘ ܗܢܘ ܚܬܐ، ܝܥܢܝ ܟܠ ܬܘܝܐ ܡܕܐ ܕܡܝܢܐ، ܝܐ ܒܩܘܒܪܨ، ܝܐ ܒܕܘܟܘܬܐ، ܬܡܐ ܣܬܐ ܗܘܐ ܐܘ ܚܕ ܗܢܘ ܒܓܪܡܝܪܐ ܣܬܐ ܗܘܐ ܡܕܘܢܐ ܚܘܙܐ ܗܘܐ ܐܘ افكت ܕܐ ܝܥܢܝ. ܒܨܪ ܡܝܢܐ ܒ63 ܕܗܝ، ܝܥܢܝ مسألة ܩܘܒܪܨ ܐܝܗܐ ܣܬܐ ܟܝܬܘ. ܗܝ ܟܡܢܘ ܕܝܣܐ ܗܘܐ ܚܒܪܘ ܠܘ ܩܝܡܩܡ ܟܬܒ dilekçe، ܡܪܐ ܐܡܝ ܐܛܐ ܝܥܢܝ ܠܘ ܕܝ ܩܪܝܬܘ، ܕܚܕܪܝ ܩܪܝܬܘ، ܕܐ ܩܪܝܘܬܐ ܐܡܝ ܗܘܓܡܝܢܐ، ܗܘܓܡܝ ܠܝ ܩܪܝܬܘ ܒܨܪ ܗܘܐ dilekçe ܠܘ ܩܝܡܩܡ، ܟܡܢܘ ܗܢܘ ܚܢܘ ܕܡܪ ܘܒܪܐ ܕܥܡܬܝ ܘܩܪܝ ܚܢܘܢ ܝܘܓܐ، ܩܪܝ ܚܢ ܗܢܝ ܗܘܐ dilekçe ܠܘ ܩܝܡܩܡ، ܝܥܢܝ ܗܘ ܡܫܕܪܐ ܗܢܘ، ܗܘܐ ܠܗ dilekçe ܒܨܪ، ܗܘܐ ܠܗ ܚܒܪܘ ܠܘ başçavuş ܕܘ قرقول ܕܓܪܡܝܪܐ، ܐܡܪ ܝܥܢܝ ܗܘܐ ܠܗ ܡܘܪܘ، ܒܨܪ ܐܡܪ ܟܠ ܬܪܝ ܬܠܬܐ ܒܘܬܐ ܬܪܘ ܡܒܠܝ ܗܢܬܐ، ܝܥܢܝ، ܘܡܕܬܐ ܣܚܕܘܕܐ ܬܪܘ. نقلي ܣܚܕܘܕܐ، ܘܨܘܕܘ ܗܘܝ، ܝܥܢܝ، ܢܛܪܘ ܗܘܝ ܚܕܐ ܢܛܘܪܐ، ܨܘܕܘ نوبة، ܓܘܪܐ ܬܪܘ ܡܝܟܘܟܝ، ܬܪܘ ܙܢ ܒܝܬܘ ܨܝܕܝ ܒܠܠܝܘ نوبة. ܝܥܢܝ عسكر ܡܣܛܪ ܠܗ ܥܠ ܐܣܪܝ، مقابل ܕܐ ܟܘܪܡܢܫ ܚܕܪܝ. ܐܡܐ ܟܡܝ ܟܬܘܐ، ܒܠܟܝ ܗܢ ܡܫܠܡܢ ܣܬ ܟܬܘܐ ܨܝܕܝ ܗܘܐ ܗܢܟܣܐ نوبة ܥܡ ܐܣܪܝ ܟܬܘܐ. ܝܥܢܝ، ܚܦܢܝ. ܐܡܐ ܕܘܢܝܐ ܕܟܬܘܐ ܬܡܘ ܗܝܕܝ ܗܝܕܝ ܓܕܘܬܝܢܐ ܡܩܪܒܝܢܐ ܠܘ ܗܢܘ ܠܘ ܣܝܘܡܐ ܕܝ فابريقا، ܒܣ ܗܘܝ ܗܘ ܚܕ ܫܘܫܘܛܐ، ܝܥܢܝ ܗܘܝ ܟܬܘܐ ܕܡܝܢܐ ܒ53 ܐܬܝ ܠܗ ܪܚܝܘ ܟܬܘܐ ܗܘܝ ܗܘܐ، ܘܒܨܪ ܣܝܡܝ ܗܘܐ ܡܚܘܠܣ ܕܓܕܘܢܐ ܗܢܝ ܙܒܢܐ ܘܥܝܢܝܢܐ. ܐܝ ܪܚܝܘ ܠܡܢ ܡܡܛܝܘ ܠܗ ܠܝ؟ ܟܘܕܢܘ ܗܝ ܐܬܝ ܗܘܐ ܠܗ ܪܚܝܘ ܒ53، ܒ55 ܦܬܚ ܗܘܐ ܕܘܟܢܘ. ܗܢܘ ܕܝܣܐ ܕܡܝ ܚܣܪܐ ܕܝ ܩܪܬܐ ܕܥܝܣܐ ܕܡܪ ܗܢܝ. ܝܥܢܝ ܐܬܝ ܠܗ ܘܒܨܪ ܒ60 ܦܪܝ ܘܩܢܠ ܕܡܐ ܕܐܬܐ ܡܝ ܢܘܕܢ ܡܛܠܐ ܒ60 ܡܛܠܐ، ܠܘ ܬܫܬܝܘ ܕܘ ܟܬ ܕܘܗܢܐ ܬܢܝ. ܐܬܐ ܡܐ ܡܝ. ܘܐܝܢܐ ܩܐ ܕܐܬܢ ܐܡܐ ܒܚܕܘܢܐ ܩܐ، ܐܢܐ ܩܐ ܒܨܪ ܒܕܝܠܐ. فتيح، ܝܥܢܝ، ܘܓܪܫ ܠܗ ܢܘܫܐ، ܘܐܢܐ ܩܐ ܬܘܐ ܫܘܓܠܘܢܐ ܕܙܐ ܬܘܐ ܕܘܣܐ ܙܬܪܥ ܠܗ. ܒܨܪ ܒ64 ܐܬܝ ܠܗ، ܟܡܢ 64 ܐܬܝ ܠܗ، ܕܡܝܢܐ ܒܝܬ ܟܪܝܗܐ ܩܨܚܢܐ ܐܬܝܘ ܠܗ. ܘܫܩܠܐ ܘܡܠܟܢܐ ܕܟܡܝܢܐ ܗܘܝ ܚܙܝܢܐ ܒܨܪ ܡܝ ܩܠܐ ܕܓܠܒܐ، ܓܠܒܐ. ܩܬܠܝ ܗܘܐ ܒܘ ܙܒܢܐ، ܝܥܢܝ ܗܘܝܐ ܩܠܐ ܒܝܢ ܬܪܝ، ܝܥܢܝ ܠܐ ܬܢܐ ܣܪܝܐ ܥܡ ܚܠܝܛܐ ܝܥܢܝ ܫܡܘ. ܬܪܝ ܦܪܬܝ ܝܥܢܝ، ܩܬܠ ܗܢܢ ܥܡ ܚܕܕܐ ܒܨܪ ܗܘܝ ܡܕ ܗܘܝ ܚܙܝܢܐ، ܗܕܝ ܩܐܣ ܗܘܐ ܠܟܠ ܒܝܬܘ 30، 35 ܕܘܢܡܐ ܕܡܝܢܐ ܥܠ ܡܘ ܩܢܠ، ܝܥܢܝ ܕܡܙܪܥ ܗܘܐ، ܡܙܪܥ ܗܘܐ ܕܠܐ ܬܢܐ ܕܡ، ܝܥܢܝ ܥܠ ܡܐ. ܡܙܪܥ ܗܘܐ ܚܝܛܐ، ܣܥܘܪܐ، ܚܘܡܨܐ، ܛܠܘܚܐ، ܘܪܙܐ ܡܕܘܢܐ. ܘܒܨܪ ܠܐ ܠܬܚ ܡܘ ܩܢܠ ܩܐܣ ܗܘܐ ܠܢ، ܝܥܢܝ ܕܡܝܬܫܬܐ ܗܘܐ ܟܠ 5 ܕܘܢܡܐ، ܟܠ ܕܘܢܡ ܟܕ 2000 ܡܬܪܐ. ܟܒܕ، ܐܝ، 2000 ܡܬܪܐ. ܡܬܪܐ ܡܪܒܥ ܗܘܐ. ܘܩܐܣ ܗܘܐ ܠܢ ܒܨܪ ܒܕܝܠܢ ܒܘ ܙܪܥܘ ܕܘܟܬܢ. ܒܩܡܝܬܐ ܙܪܥܝ ܗܘܐ ܒܠܟܝ ܒܕܠ ܗܘܐ ܠܗ ܒܝ ܪܙܘ ܒܨܪ ܠܙܡܐ ܓܠܒܐ ܡܐ ܠܝ ܪܙܘ ܗܕܝ. ܝܐ ܐܡܐ ܕܘܢܝܐ ܕܗܘܢ ܐܬܝܘ ܐܝ مطبعة ܣܬܐ ܒ68؟ ܒ68 مطبعة ܐܬܝܘ ܕܡܝܢܐ ܡܝ ܗܝ ܣܬܐ ܡܝ ܗܢܘ ܡܝ ܩܪܬܘ ܕܗܢܘ ܕܟܡܝܢܐ ܕܒܥܝܣܐ ܕܡܪ ܕܡܝܢܐ ܒܗܢܘ ܘܕ، ܠܘ ܡܓܪܡܝܪܐ ܘܕܢ ܚܠܘ ܗܢܝ ܕܘ ܕܝܣܪܝܠ ܕܡܪ ܗܢܝ ܕܝ ܩܪܬܐ ܕܒܡܟܘ ܕܡܝܢܐ. ܝܣܪܝܠ ܕܡܪ ܘܒܨܪ ܗܢܘ ܚܒܝܒ ܘܣܥܕܘ ܝܫܠܪ ܗܢ ܟܬܘܝܢ ܗܢ ܟܣܡܕ ܡܕܝ ܣܢܓ ܡܬܝܩܢܐ ܒܪ ܚܡܝܕ ܝܢ ܠܟܢܘ. ܝܥܢܝ ܡܝ ܩܨܪܐ ܬܢܝ ܕܢܘ ܚܠܝ ܕܝ ܬܢܝ ܕܓܪܝ ܡܝܪܐ افتحي مطبعة ܒܬ ܡܢܘܫܬܝ. ܐܕܝ ܐܬܢ ܐܡܐ ܓܪܝܫ ܐܡܐ ܚܒܪܣܬܐ؟ ܐܡܐ ܚܒܪܐ ܒܫܒܥܝܬܢ ܘܗܢܝ ܝܘܬܢܐ ܒܗܢܐ ܡܝܢܘܐ، ܗܢܝ ܣܘܬܢܐ ܡܝܢܘܐ ܠܗ ܡܐ ܠܘܫܬܘ. ܝܥܢܝ ܡܐ نظيفة غلبة، ܐܬܢ ܠܝ ܩܪܝܬܘ ܐܝܡܠܐ مخلص ܠܡܘܢ ܩܘܠܐ ܕܡܐ ܕܒܝܪܐ ܕܗܢܐ، ܡܐ ܚܬܘܐ ܠܗ ܒܝ ܩܪܝܬܘ ܩܕܪ 4 حوض ܡܐ ܚܬܘܐ ܠܗ، ܘܐܝܘܐ راحة غلبة ܝܘܬܢܐ ܡܝܢ. ܝܐ، طبعا ܗܢܘ ܗܢܐ ܩܐ ܚܠܩ ܠܗ ܗܢܘ إمكانات ܚܕܬܐ. ܘܗܘܝ ܣܢܝܩܘܬܐ ܕܡܝܢܐ ܐܘ ܥܡܐ ܕܢ ܙܘܪܥ ܗܘܐ ܬܡܘ. ܡܙܒܢܢܐ ܟܬܘ ܟܘܬܐ ܠܒܘܠܗ ܚܘܡܝܕܐ ܝܐ ܐܘ ܚܘܠܘ ܡܪܘܓܐ ܡܚܟܐ ܗܘܐ ܠܚܘܡܝܕܐ ܐܬܝܠܐ ܐܢܓܝܢ ܐܝܢܐ ܡܢ ܚܘܕܘ ܒܥܒܪܐ ܘܚܕ. ܡܫܒܥܝܬ ܘܥܕܘ ܕܡܝܢܐ ܗܘܠܝܢܐ ܩܝܘ ܚܘ ܫܘܓܠܘ ܕܩܪܝܘܬܐ، ܐܪܥܘܬܐ، ܒܣ ܐܝܢܐ ܩܕ ܐܬܢ ܐܡܐ ܐܕܝ فتيح ܐܘ ܗܢܘ إمكانات غلبة ܗܘܢ ܪܒܬܪ. ܐܝܢܐ ܩܕ ܐܬ، ܡܢ ܩܕܡܬ ܗܘܢ ܪܒܬܪ ܒܬܪ ܡܫܒܥܝ ܕܡܝܢܐ، ܕܠܐ ܠܢܫ ܙܪܥܝ ܟܝܬܘܢ ܗܢܘ ܒܬܪ ܘܡܕ، ܝܥܢܝ، ܡܢ ܩܕܡܬ فتيح إمكان ܕܘ ܫܘܓܠܘ ܙܕ. ܡܩܡ ܡܘܣܝܘܡܘ ܕܝ ܦܒܪܝܩܐ، ܕܡܝܢܐ ܐܘ ܚܘܠܘ ܡܪܘܓܐ ܥܠ ܡܢ ܥܝܫܝܬ ܗܘܐ ܗܬܘ ܡܚܟܐ ܗܘܐ ܐܘ ܚܘܠܘ ܡܪܘܓܐ؟ ܘܡܕ ܕܡܚܟܐ ܗܘܐ ܐܙܠ ܠܐܣܛܢܒܘܠ ܠܥܒܕܘ. ܗܘ ܘܫܘܓܠܐ ܒܐܣܛܢܒܘܠ ܗܘܠ ܕܬܡܘ ܫܓܝܠܐ ܒܥܝܬܘ ܡܕܐ ܕܪܘܡ. ܕܢ ܐܪܡܢܘܝܐ ܕܪܘܡ ܡܚܟܐ ܠܗ ܠܢ. ܠܐ ܬܡܘ ܠܩܝܠܗ ܢܘܫܘ ܚܕ ܗܘܝ ܠܗ ܚܒܪܘ. ܡܠܐ ܠܗ ܐܡܪ ܡܐ ܡܝܟܘܬ، ܡܚܟܐ ܠܗ ܠܐ ܚܝܕܐ ܐܡܪ ܡܝ ܡܪܕܐ ܢܘ ܡܝ ܓܪܝܡܝܪܐ. ܡܠܐ ܠܗ ܐܡܪ ܡܐ، ܐܡܪ ܡܟܬ ܚܘ ܬܡܐ ܘܚܘ ܐܡܪ ܟܬܠܢ ܟܝܬܘܢܘܢܐ ܘܡܐ ܟܘ ܙܪܥܝܢܐ ܟܝܬܘܢ ܘܚܝܛܐ ܢܘ ܡܝܕܘܢܐ. ܗܘܠܗ ܠفكر ܗܘܚܐ ܐܡܪ ܟܝܬܘ ܡܕܐ ܗܘܚܐ ܦܬܚܘܬܘ ܒܘ ܒܝ ܚܨܐ ܛܘܪ ܥܒܕܝܢ. ܐܣܝ ܠܬܡܘ ܗܘܠܗ فكر ܡܝܕܘܢܐ، ܥܡ ܚܒܪܘܢܐ ܗܘܢ ܗܘܚܐ ܚܕ ܐܘܪܬܩܐ. ܗܘܠܗ فكرܢܘ ܘܥܡ ܚܙܘܙܐ معمار ܐܝ ܦܒܪܝܩܐ. ܒܣ ܒܢ 74 ܡܕܐ ܒܕܠܐ ܕܒܘܕܢ ܒܘܪܟܢ ܕܝ ܦܒܪܝܩܬܐ. ܝܥܢܝ ܐܘ ܪܢܝܘ ܒܩܡܝܬܘ ܗܝ ܒܬܪ ܡܕ ܐܙܠ ܗܘܐ ܠܐܣܛܢܒܘܠ ܠܘ ܫܘܓܠܘ، ܒܣ ܝܥܢܝ ܐܬܝ ܠܗ ܐܘ فكر، ܩܐܬ ܠܗ ܐܘ فكر ܘܕܥܪ ܠܝ ܩܪܝܬܘ. ܒܬ 73 ܠܐ 76. ܐܝܢܐ ܡܢܟܘ ܟܘܒܥ ܡܚܟܐ ܥܠ ܙܒܢܐ ܩܡܘܝܐ، ܒܠܟܐ ܦܗܡܝܬ ܟܬܠܘܟ ܡܘܕܥܢܘܬܐ ܙܬܪ ܥܠ ܝܐ. ܩܕ ܚܒ ܕܝܠܗ ܒܘ ܙܪܥܘ ܕܘ ܟܝܬܘܢ ܕܡܝܢܐ. ܝܥܢܝ ܟܠ ܢܫܐ ܡܒܠܐ ܐܘ ܟܝܬܘܢ ܕܝܠܗ ܢܨܝܒܢ ܟܬܐ ܟܩܘܒܐ ܠܟܬܡܘ. ܘܦܝܫܝ ܗܘܐ ܒܝܘܡܐ، ܒܫܒܐ، ܒܘ ܕܘܪܘ، ܒܝ ܣܪܐ ܕܡܝܢܐ، ܡܥܕܒܝ ܗܘܐ غلبة، ܘܐܝܢܐ ܩܕ ܫܩܠܝ ܗܘܐ ܐܘ ܟܝܬܘܢ ܕܚܝܪܝ ܗܘܐ ܐܝܒܗ ܡܡܝܬܝ ܗܘܐ ܠܗ ܝܥܢܝ ܥܠܝܗ. ܗܢܘ ܕܡܝܢܐ ܘܒܪܘ ܕܥܡܬܝ ܚܢܘ ܕܡܪ ܐܘܡܪ ܛܘܝܐ ܝܥܢܝ ܕܦܬܚܝܢܐ ܒܝ ܩܪܝܬܘ، ܝܥܢܝ ܥܠ coopérative ܕܡܝܢܐ. ܕܦܬܚܝܢܐ ܒܝ ܩܪܝܬܘ ܗܡ ܟܬܘܝܐ راحة ܠܢܘܫܣܬܐ ܕܡܡܛܢ ܐܘ ܟܝܬܘܢܬܐ ܕܡܙܒܢܝ ܠܗ، ܘܗܡ ܣܐ ܓܢܘܦܩ ܝܥܢܝ ܣܝܡܝܢܐ ܓܢܘܦܩ ܫܘܓܠܣܬܐ ܕܫܘܓܠܝ ܐܝܒܗ. ܝܥܢܝ ܒܘ ܗܢܢܘ ܟܬܘܠܗ ܕܝܠܟܟܐ ܠܘ قيمقام، ܒܘܬܪ ܐܘ قيمقام ܡܕܝܘܠܗ، ܡܫܕܪܘܠܗ ܠܘ والي ܠܡܪܕܐ، ܘܡܪܕܐ ܣܐ ܐܘܡܪ غلبة ܡܕܐ ܫܦܝܪܘ ܝܐ ܗܢܘ، ܘܒܘ ܫܟܠܐ، ܒܬܪ ܒܗܢܐ ܕܟܡܢܐ ܒܬ 73. ܒܬܪ ܐܙܢ ܓܓܝܠܝ ܥܡ ܢܘܫܐ ܕܡܝܢܐ ܗܝ ܘܚܘܠܝ ܐܙܢ ܓܓܝܠܝ، ܐܙܢ ܡܪܒܘܒܘ، ܒܝܓܘܢ ܕܟܐ، ܝܥܢܝ ܓܓܝܠܝ ܥܡ ܢܘܫܐ ܡܝ ܟܣܝܡܝܢܐ ܐܘ ܡܝܕܢܐ ܡܟܡܘܬܘ ܟܒܥܘܬܘ ܘܠܐ ܟܒܥܘܬܘ، ܒܘ ܫܟܠܐ، ܠܐܝܡܝ، ܝܥܢܝ، ܠܚܕܘܕܐ، ܒܣ ܡܚܢܘܫܝܘ ܒܬܪ ܒܩܡܝܬܘ ܕܒܕܠܐ ܐܫܬܝ ܗܕܘܡܐ شركاء، ܝܥܢܝ، ܒܕܠܐ ܒܘ ܡܝܕܢܘ، ܒܘ ܗܢܘ ܩܡܘܝܘ، ܒܬܪ 40 ܣܘܪܝܘܝܐ ܘ20 ܡܫܠܡܘܢܐ. ܘܩܝ ܛܝܐ ܡܥܒܪܐ، ܩܝܘ؟ ܥܠ ܟܬܘܐ ܠܗ ܐܪܥܘܬܐ؟ ܥܠ ܟܬܘܐ ܠܗ ܐܪܥܘܬܐ. ܝܥܢܝ ܛܝܐ ܙܕ ܗܡܢܢ ܘܝܢܐ. ܝܥܢܝ ܕܝܣܐ، ܝܥܢܝ ܐܚܢܐ ܒܠܟܐ 20، 30% ܡܡܐ ܘܝܢܐ. ܘܗܢܟ غلبة ܝܢܐ ܕܝܣܐ، ܝܥܢܝ ܕܝܕܢ ܙܕ ܡܩܕܡܝ. ܝܥܢܝ ܕܡܝܢܐ 40 ܒ20 ܕܡܝܢܐ. ܐܫܬܝ. ܘܒܘ ܫܟܠܢܐ ܒܬܪ ܐܙܢ ܠܐܢܩܪܐ، ܣܡܐ ܗܢܐ، ܐܙܢ ܣܡܐ ܐܝ ܦܪܘܓܐ ܡܘܠܦܐ ܟܡܢ، ܗܘܐ ܡܘܠܦܐ ܣܡܐ ܐܝ ܦܪܘܓܐ، ܒܝ ܕܪܒܐ ܡܥܡܪܝ ܕܘܟܬܐ ܘܗܢܐ. ܒܬܪ ܡܩܒܠ ܐܬܢ، ܡܩܒܠ ܠܗ، ܘܒܬܪ ܒܢ 4 ܫܥܝ ܒܕܐ ܠܗ ܒܘ ܬܥܡܝܪܐ ܕܐ. ܒܕܐ ܠܗ ܒܘ ܬܥܡܝܪܐ ܒܢ 4 ܫܥܝ ܡܛܐ ܠܗ ܗܢܐ، ܡܝܐ ܠܗ ܫܒܐ ܬܙܐ ܐܬܪܐ ܒܢܝܕܐ ܡܕܝܐ ܗܘܐ. ܟܬܘܐ متعهد، ܟܬܘܐ ܝܥܢܝ ܚܕܘ مهندس، ܝܥܢܝ ܗܢܐ ܕܕܥܘܐ ܝܥܢܝ ܥܠ عمارة. ܡܡܛܐ ܠܗ ܘܒܬܪ ܒܢ 4 ܫܥܝ ܒܕܐ ܠܗ ܒܝ عمارة ܕܘ cooperative ܐܢܐ. ܘܟܝܒܢ ܝܥܢܝ ܕܡܕܘܡܝܢܐ ܗܘܠܐ ܫܬ ܗܢܐ. ܡܕܘܡ، ܕܡܝܢܐ ܐܘ ܗܢܐ ܐܝ ܣܢܝܩܘܬܐ ܕܗܘܝܐ ܚܝܕܪܬܐ ܝܥܢܝ ܐܘ ܬܥܒܬܐ، ܐܘ ܫܘܓܠܐ ܕܣܝܡܝ ܗܘܐ، ܐܘ ܙܪܘܥܐ ܕܙܪܥܝ ܗܘܐ، ܝܥܢܝ ܐܘ ܡܕܐ ܕܡܥܠܝܡܝ ܗܘܐ، ܠܐ ܩܘܬ ܗܘܐ ܠܗ ܚܩܬܝܬܐ. ܠܐ، ܠܐ ܩܘܬ ܠܗ. ܝܥܢܝ ܡܝ ܟܣܝܡܝܢܐ ܐܘܚܐ ܩܪܝ ܗܘܐ ܒܩܪܝܬܐ ܣܝܡܝܢܐ، ܗܡ ܩܪܝ ܗܘܐ ܡܡܛܝܢܐ ܠܗ ܘܗܡ ܠܐ ܟܠܝܢܐ ܒܘ ܕܐ، ܗܢܐ ܒܘ ܕܘܪܐ ܕܙܢ ܗܘܠܢ ܣܝܘܢ ܪܚ، ܕܘܟܬܘܪ، ܝܥܢܝ ܕܡܝܢܐ ܪܚܘܩܐ ܗܘܐ، ܘܕܦܝܫܝ ܒܬ ܟܘܬܢܐ ܟܡ ܥܙܒܝ ܗܘܐ، ܘܐܙܝܐ ܗܢܐ، ܝܥܢܝ ܡܝ ܟܣܝܡܝܢܐ ܒܩܪܝܬܐ ܗܡ ܡܡܛܢ ܐܘ ܟܬܘܢܬ ܣܢܘܫܐ ܘܗܡ ܫܘܓܠܐ ܡܚܠܩ، ܝܥܢܝ راحة ܡܩܕܡܬ ܒܣܡܝ. ܕܡܝܢܐ، ܐܝܢܐ ܩܝܐ، ܝܥܢܝ ܠܐ ܒܣ ܐܘ ܬܠܝܡܐ ܗܘܝܐ cooperative، ܗܘܝܐ ܦܒܪܝܩܐ، ܗܬܐ ܚܠܩ ܠܗ ܐܢܐ ܩܐ ܫܘܓܠܢ̈ܐ ܚܕܬܐ ܣܬܐ ܠܢܘܫܐ. ܘܒܬܪ ܟܘܡܪ، ܝܥܢܝ، ܟܬܘܐ ܕܡܝܢܐ ܒܩܡܝܬܐ، ܕܡܝܢܐ ܒܢ 4 ܫܥܝ ܒܕܐ ܠܗ، ܟܝܒܢ ܕܡܝܢܐ ܗܢܝ ܕܗܢ ܣܬܐ ܒܩܡܝܬܐ ܟܝܟܝ ܒܝ ܣܚܬܐ ܣܬܐ ܟܝܬܘ ܫܡܘܢܝ، ܠܐ ܠܙܡ ܒܠܟܐ. ܟܒܥܬ، ܝܥܢܝ، ܡܐ ܓܒܝܢܐ ܠܝܬ مانع، ܐܝܢܐ ܩܕ ܗܢܟ، ܐܘܢܘ ܚܙܝܘܐ ܠܝ ܘܚܘܠܘ ܡܪܘܓܐ ܡܫܕܪܘܐ ܠܗ ܫܡܐ ܕܓܠܒܐ ܫܩܨܬ. ܗܢܟ ܐܫ ܫܘܪܝܟܐ ܗܘܝܢܐ، ܠܐ ܬܝܘ؟ ܐܫ ܫܘܪܝܟܐ ܗܘܝܢܐ. ܒܣ ܐܝ ܣܚܬܐ، ܝܥܢܝ، ܟܝܬܘ ܚܕܡܬ ܣܚܬܐ ܢܥܡܬܐ ܕܟܡܕܒܪܐ ܐܘ ܫܘܓܠܐ، ܠܐ ܬܝܘ ܚܐ؟ ܟܬܘܐ ܣܚܬܐ ܒܩܡܝܬܐ ܕܗܢ ܠܗ، ܐܝܢܐ ܟܬܘܐ ܣܚܬܐ، ܝܥܢܝ، 7، 8 ܝܢܐ ܕܡܝܢܐ، ܗܢܐ ܕܟܡܝܢܐ ܚܘܠܝ، ܫܘ ܚܢܐ ܕܡܪ ܪܝܫܘܢܐ ܒܩܡܝܬܐ، ܒܬܪ ܚܘܠܝ ܣܟܪܬܝܪܐ ܡܪܘܓܐ ܐܨܠܢ، ܘܟܬܘܐ ܓܒܪܝܐ ܝܠܟܝܢ ܗܘܣ ܣܪܝܘܝܐ ܗܝܣܬܐ ܚܕܘ ܗܢܐ ܚܕܘ ܩܨܪ ܘܚ ܚܕ، ܝܥܢܝ، ܥܠܝ ܩܨܘܐ. ܐܝܢܐ ܩܕ ܗܬ ܟܡܚܟܬ ܦܗܡܝ ܐܡ ܦܪܓܢܐ ܟܘ ܚܘܙܢ ܐܝ ܦܒܪܝܩܐ ܒܣ ܣܪܛܘܬܐ ܕܟܘ ܒܘܪ ܡܪܟܐ. ܓܥܒܪܝܢܐ ܒܬܪ ܥܠ ܣܪܛܘܬܢܝ ܣܬܐ ܘܚ ܫܡܐ ܡܚܟܝܬ ܠܢ ܡܢܢܝ، ܡܢܢ ܡܟܝܢܢܝ، ܡܢ ܟܣܝܡܝ. ܒܣ ܡܚܟܝ. ܟܬܘܐ ܡܪܘܓܐ ܓܢܟ ܗܢܣ ܣܪܝܘܝܐ ܗܘܐ، ܟܬܘܐ ܚܡܐ ܡܪܒܒܐ ܕܒܝ ܩܦܠܢ ܕܒܝ ܓܒܪܐ ܟܡܝܠܐ، ܘܟܬܘܐ ܘܚܘܠܘ ܚܦܨܘܢܐ ܡܘܪܕ ܫܝܡܫܟ ܝܠܗ ܕܝܘܚ ܫܡܗ. ܐܝ، ܓܕܝ. ܐܝ، ܓܕ ܐܚܬܪܘܝ. ܗܠܐ ܡܝ ܓܘܢܕܟܐ ܡܝ ܩܪܝܬܐ ܕܝܥܝܬܘ، ܗܢܣ ܝܥܢܝ ܒܝ ܣܚܬܐ ܗܘܐ. ܘܟܬܘܐ ܚܕ ܬܪܝ ܡܫܠܡܘܢ ܣܬܐ ܡܬܝܩܢܘ. ܟܬܘܐ ܬܪܝ ܣܬܐ، ܗܢ ܝܥܢܝ ܒܝ ܣܚܬܐ ܝܥܢܝ. ܥܕܘ ܒܢܐ ܠܘܟ ܟܡܐ ܩܪܝܘܬܐ ܡܪܒܒܐ. ܒܒܝ ܚܦܨܘܢܐ ܓܕܝ ܝܥܢܝ ܡܐܢܚܠ. ܗܝ، ܐܝ، ܡܚܫܒܐ ܥܡ ܒܝ ܢܩܐ ܒܝ ܓܘܢܕܟܐ. ܒܝ ܓܘܢܕܟܐ، ܒܣ ܝܥܢܝ ܟܘ ܚܘܙܢ ܩܕ ܒܢܐ ܠܘܟ ܓܠܒܐ ܩܪܝܘܬܐ، ܝܥܢܝ ܒܝ ܦܒܪܝܩܐ ܗܘܝܐ ܗܘܐ ܚܕ ܗܢܐ. ܡܠܬܡ ܘܝܠܗ ܓܠܒܐ ܩܪܝܘܬܐ. ܟܬܘܐ ܕܡܝܢܐ، ܟܝܬܐ ܟܒܝ ܡܩܐ ܟܬܘܐ ܒܬܪ ܗܢܐ، ܡܢ ܩܪܝܬܐ ܡܩܐ ܟܬܘܐ ܡܝܢܐ. ܟܝܬܐ ܡܢ ܟܝܬܐ ܒܢܝܢ ܗܢܝ، ܦܗܡܝ، interessant. ܕܡܝܢܐ ܒܝ ܚܪܝܬܐ ܙܝܕܝ ܗܘܐ ܐܗܢܐ. ܕܡܝܢܐ ܝܥܢܝ ܒܝ ܡܩܐ ܡܢ ܝܥܢܝ، ܡܩܐ ܢܘܫܐ ܒܬܪ ܝܥܢܝ ܐܬܢ ܩܕܡܐ ܗܘܢ ܗܕܡܐ ܒܬܪ. ܐܡ ܥܕܐ ܕܡܢܐ ܕܡܝܢܐ ܒܓܪܡܝܪܐ، ܕܡܝܢܐ 160، 90 ܒܝ ܚܪܝܬܐ ܗܘܢܐ، 90 ܣܪܝܘܝܐ ܘ70 ܡܫܠܡܘܢܐ. 58 ܡܓܪܡܝܪܐ ܗܘܝܢܐ، 58 ܗܕܡܐ. ܘܟܬܘܐ 16 ܡܢ ܨܝܘܢ ܒܝ ܚܪܝܬܐ ܗܘܢܐ. ܟܬܘܐ 30 ܡܡܪܒܒܐ، 30 ܗܕܡܐ. ܘܡܝ ܒܝܪܓܘܪܝܐ ܟܬܘܐ 10، ܟܬܘܐ ܡܝ ܩܪܝܬܐ ܕܝܥܝܬܘ ܬܫܥܐ. ܘܟܬܘܐ ܡܝ ܓܘܢܕܟ ܚܢܐ ܫܒܥܐ، ܡܝ ܩܢܛܪܐ ܟܬܘܐ ܗܝܣܐ ܐܪܒܥܐ، ܟܬܘܐ ܡܘܣܐ ܕܪܝ ܬܪܝ، ܘܡܢܚܠ ܬܪܝ، ܟܬܘܐ ܗܢܐ ܟܡܝܠܐ ܫܒܐ ܩܠܝܘܢ ܘܡܪܘܓܐ ܫܝܡܫܟ، ܘܟܬܘܐ ܡܝ ܬܠܡܢܪܚܐ. ܚܫܒܬܐ ܥܠ ܢܚܠ؟ ܗܐ؟ ܡܠܐ ܢܚܠ. ܐܢܝ ܢܚܠܘܝܐ، ܡܢ ܬܪܝ ܡܢ. ܗܐ، ܬܪܝ ܒܘܬ، ܐܝ. ܐܝ. ܘܟܬܘܐ ܡܝ ܩܘܒܕܐ ܚܐ. ܐܘ ܐܣܬܐ، ܝܥܢܝ. ܘܗܢܝ ܐܗܐ ܕܘܡܐ مشكل، ܝܥܢܝ ܐܘܚܕ ܟܬܘܐ ܠܗ ܐܪܥܘܬܐ ܝܣܬܐ ܡܚܬܘܐ ܚܕ ܣܗܡܘ ܟܠܘܬ ܠܓܢ، ܡܚܬܝܘܐ، ܗܢ ܡܢܐ ܒܩܡܝܬܐ ܒܕܠܐ، ܐܝܢܐ ܩܕ ܒܩܡܝܬܐ ܕܒܕܠܐ ܒܐܢ ܫܬܝܢܝ ܕܟܘܡܢܘ 40 ܣܘܪܝܝܐ ܘ20 ܒܩܡܝܬܐ ܕܒܕܠܐ ܒ525 ܘܪܩܐ ܕܡܝܢܐ. ܡܚܬܐ ܒܩܡܝܬܐ. ܐܡܐ ܒܚܪܝܬܬܐ ܒܢܘܐ 3000 ܗܢ ܘ5000 ܘܗܠ 10000 ܐܣܬܐ، ܝܥܢܝ ܡܚܬܝܘܐ، ܐܝ ܗܕܡܘܬܐ. ܐܘ ܙܕܠܘܐ ܠܗ. ܒܩܡܝܬܐ ܒܕܠܐ ܠܗ ܒܫܡܐ. ܘܒܬܪ مقابل ܕܝ ܗܕܡܘܬܬܐ، ܝܥܢܝ ܡܦܠܓܘܐ حصة ܐܝ فايدة مشكل ܗܘܐ؟ ܝܥܢܝ ܒܩܡܝܬܐ ܠܐ ܗܢܐ، ܝܥܢܝ ܕܦܝܫܝ ܗܘܐ ܠܝ ܚܪܝܬܐ، ܝܥܢܝ مقابل ܕܘ ܡܝܕܢܐ، ܕܡܝܘܐ ܡܡܛܢܘܐ ܗܢܝ ܕܡܝܢܐ ܬܘܦܬ، ܬܘܦ ܓܙ. ܠܐ ܬܝܘܟܐ. ܡܡܛܢܘܐ ܒܕܘܟܬܐ ܕܙܢ ܗܘܠܢ ܨܝܘܢ ܕܡܡܛܢ ܒܪܐ ܕܡܡܛܢ ܡܬܡܐ ܘܡܡܛܢܘܐ ܠܘ coopérative ܘܒܢܐ ܢܘܟܐ راحة ܙܢܐ ܡܝܩܪܝܬܐ ܡܝܕܢܢܐ ܛܥܘܢܢܐ ܡܡܛܢܢܐ ܠܬܡܐ. ܘܪܚܝܐ ܦܬܚ ܗܘܐ ܠܗ ܒܬܪ. ܘܝܥܢܝ ܩܚܘܐ ܠܐ ܬܝܘܟܐ. ܡܠܦ. ܡܚܟܝ ܘܡܢܕܝ ܕܟܝܬܘ ܟܡܝܠܘ. ܦܬܚ ܗܘܐ ܩܚܘܐ ܡܫܓܠܝ ܠܗ ܗܘܐ. ܗܢܘ ܟܠܗ ܒܓܘ ܕܝ ܦܒܪܝܩܐ. ܒܝ ܦܒܪܝܩܐ ܗܘܐ ܟܠܗ، ܒܝ ܩܚܘܐ ܡܫܓܠܝ ܠܗ ܘܥܡܘܠܐ ܬܡܐ ܒܣܪ ܡܫܘܓܠܢܐ ܬܡܐ. ܘܒܠܠܝܘ ܟܠ ܝܘܡ ܡܡܛܢܐ 2 ܦܠܝ ܡܢܨܝܒܢ ܡܟܪܢܐ ܗܘܐ ܒܘܩܬܐ. ܠܪܘܠ ܡܚܘܢܐ ܠܘ ܥܡܘܟ ܕܣܝܢܡܐ. ܣܝܢܡܐ ܕܠܪܘܠ. ܣܝܢܡܐ ܕܠܪܘܠ، 2 ܦܠܝ ܕܡܝܢܐ ܬܢܝ ܠܘ ܥܡܘ ܕܝܘܬܘ ܫܘܬܐ ܩܚܘܐ ܕܡܨܐ ܠܐ ܦܠܝ ܕܙܠܐ ܠܘ ܒܝܬܘ ܕܘܡܟ. حتى ܐܘ ܥܡܘ ܢܩܘܣܐ ܡܩܝܡܐ ܦܘܫܘܐ ܕܚܝܪܝ ܒܦܠܝ ܡܢܝ. ܝܥܢܝ ܗܘܝܐ ܚܕ ܢܘܩܙܐ social ܕܘܬܢ ܐܘ ܥܡܘ. ܐܝ، ܗܘܟܐ ܘܟܬܐ ܕܘܟܬܐ ܕܡܙܒܢܝܐ ܘܡܫܚܘ. ܡܘܛܢܐ ܡܫܚܘ ܕܘ ܥܡܘ ܢܘܫܘ ܦܩܝܪܐ ܠܬܘܐ ܒܘܩܬܐ ܘܒܟܠܝܐ ܗܘܐ ܕܙܢܐ ܗܘܠܢ ܨܝܘܢ ܘܕܥܪܝ. ܒܢܐ ܡܫܚܘ ܠܘ ܥܡܘ، ܐܝ ܪܚܝܘ ܒܪܒܢ ܕܝܙܐ ܗܘܐ، ܐܝ ܩܚܘܐ ܗܘܐ، ܕܘܟܬܐ ܕܡܫܚܘ، ܒܚܪܝܬܐ ܦܬܚܐ ܐܘ ܦܪܡܘ، ܒܢ 84. ܐܘ ܦܪܡܘ ܕܘ ܠܚܡܘ. ܗܐ ܐܣܬܐ ܡܙܒܢܝܘܐ ܒܠܠܝܘ ܦܠܓܕ ܠܠܝܘ ܚܕ ܬܪܟܐ ܒܘܕܢܘܐ، ܨܦܪܝܬܘ ܡܘܟܠܘ ܫܚܝܢܘ ܚܙܪ ܗܘܐ ܠܗ، حتى ܐܘ ܠܚܡܢܘ ܙܐ ܗܘܐ ܠܝ عسكرية، ܡܒܠܝ ܠܗ ܗܘܐ، ܡܒܠܝ ܗܘܐ ܟܠ ܝܘܡ ܐܘ ܠܚܡܘ ܕܝ عسكر، ܡܟܪܟܝ ܗܘܐ ܝܢܐ ܠܗ، حتى ܐܘܢܘ ܟܠ ܢܩܐ ܒܝ عربة، ܐܡܘ ܫܘܦܝܪ ܙܢ ܒܠܝܢܐ ܠܗ ܠܐ ܩܪܝܘܬܐ. ܩܪܝܣܘ، ܩܪܝܣܘ ܟܪܟܝ ܗܘܐ ܝܢܐ، ܡܕܚܘܙܢ ܐܝ ܪܕܝܕܬܐ ܕܣܝܘ ܠܝ ܩܪܝܣܘ ܙܥܝ ܗܘܐ ܕܘ ܠܚܡܘܝܘ. ܐܝܟܐ ܠܬܘܐ ܒܣ ܦܒܪܝܩܐ، ܝܥܢܝ ܛܪܐ ܠܗ ܐܚܐ ܝܘܡܘܝ ܕܐܢ ܣܢܐ ܐܣܬܐ غلبة ܝܥܢܝ ܚܝܦܝ، ܚܝܦܝ ܘܐ ܫܓܘܠܐ ܕܫܘܓܠܝܐ ܒܓܘ ܕܝ ܦܒܪܝܩܝܘ، ܒܘܩܬܐ ܕܡܝܢܐ ܚܕ ܘոլվܘ ܐܘܥܕܘ. ܟܬܘܐ ܡܘ ܫܓܘܠܐ ܒܝ ܦܒܪܝܩܐ. ܡܘ ܫܓܘܠܐ، ܐܝܢܐ ܩܕ ܚܫܒܬ ܡܘ ܫܓܘܠܐ ܐܝ ܩܪܝܘܬܬܐ، ܝܥܢܝ ܟܘܗܢ ܒܠܟܐ ܐܠܦܘ شخص. ܝܥܢܝ ܐܘ شكل ܟܡܚܟܝܬܘ ܐܘܥܕܘ ܟܡܣܒܪܢܐ ܩܘܠ ܥܝܢܝ، ܒܘܣܘܝܬ ܠܪܘܠ ܡܐ ولاية ܐܘܟܐ ܟܘܝܘܪܘ ܚܕ shop center، ܐܘܟܐ ܫܟܠܐ ܕܘܟܢ̈ܐ. ܝܥܢܝ ܟܝܒܘ ܚܕܡܬ ܥܝܢܝ، ܥܝܢܝ موديل ܒܣ ܢܥܝܡܘ ܝܥܢܝ. ܕܡܝܢܐ ܐܝ ܦܒܪܝܩܐ ܕܦܝܫܝܘܐ ܒܚܝܐ ܗܘܠ ܐܘܥܕܘ. ܬܘܝܢܐ ܗܘܐ ܐܚܢܐ ܕܟܬܘܝܢܐ ܣܪܝܘܝܐ ܬܡܘ، ܒܠܟܐ ܬܘܝܐ ܡܕܘܢܐ ܪܒ ܗܫ. ܒܣܪ ܡܕܣܝܢܐ ܛܪܐ ܠܢ ܟܠ ܡܕܐ، ܐܘܥܕܘ ܐܘ ܡܕܐ ܕܫܡܥܝܢܐ ܘܕܟܘܣܝܡܝ ܒܓܘܐ، ܟܘܚܝܛܝ ܓܘܠܐ، ܟܘܚܝܛܝ ܟܬܐ ܡܟܝܢܐ ܕܡܠܐ ܠܗ ܐ ܥܡܒܪܐ ܕܟܬܘܐ ܠܢ ܐ ܟܬܘܢ، ܐܘ ܟܬܘܢ ܒܓܘܗ، ܟܬܐ ܡܟܝܢܐ ܕܟܘܚܝܛܝ ܐ ܓܘܠܐ ܟܘܣܝܡܢܐ ܬܪܢܣܦܘܪܬܝܪܐ ܠܐܠܡܢܝܐ. ܐ ܓܘܠܢ̈ܐ. حتى ܟܘܣܢ ܠܘ ܣܘܝܬܐ. ܝܥܢܝ ܟܝ ܕܘܟܢ̈ܐ ܕܟܬܢܐ ܪܒܐ ܒܐܘܪܘܦܐ ܟܘܫܩܠܝ ܓܘܠܢ̈ܐ ܡܢܗ. ܝܥܢܝ ܐܘ entwicklung غلبة ܝܣܩ ܗܘܐ، ܝܣܩ ܐܘܥܕܘ، ܒܠ ܡܕܘܢܐ ܟܦܘܝ ܠܗ ܚܣܘܡ ܡܕܘܢܐ ܪܒ ܡܐ ܡܕܘܢܢ̈ܐ. ܐܘ ܚܒܝ ܕܢܘܦܩ ܗܘܐ ܡܘ ܟܬܘܢܘ. ܒܩܡܝܘܢܐ ܡܝܟܘܟܝܐ ܒܣܪܐ ܒܣܝܬ ܚܕܘܕܐ ܘܢܘܩܠܝ ܠܗ ܠܝܐ ܕܢܐ ܠܢܨܝܒܢ ܠܐ ܕܟܘܣܢ ܟܠܗ ܡܫܚܘ ܡܦܩܝܐ ܡܢܗ. ܐܘܟܐ غلبة ܡܕܘܢܐ ܟܬܘܐ ܠܢ ܚܕ ܡܟܝܢܐ ܛܚܢܘܐ ܐ ܟܝܦܐ، ܐ ܟܝܦܢܟ ܣܝܡܢܐ ܦܪܝܟܝܬܬ. ܐܘ ܦܪܝܟܝܬܢܐ ܡܙܒܢܝܢ ܠܗ ܡܥܡܪܝܐ ܒܘܬܦܐ. ܝܥܢܝ ܐܝ ܦܒܪܝܩܐ ܠܬܘܐ ܒܣ ܣܝܘܡܘ ܟܬܘܢ. ܝܥܢܝ. ܟܬܘܐ ܐܠܦܘ ܡܕܘܢܐ ܢܘܦܩܐ ܡܢܗ. ܟܬܘܐ ܠܢ ܬܪܘܝ، ܐܘ ܚܡܝܘܢܘ ܕܚܘܢܝ ܐܒܪܗܝܡ ܓܪܟ، ܗܝ ܐܝܣܬܐ ܟܗܘܠܗ ܒܘ ܟܝܘܢܗ، ܟܒܥܝܢܐ ܠܗ ܚܘܠܡܢܗ ܓܠܒܐ، ܘإن شاء الله ܕܩܘܡ ܪܓܠܗ بخير وسلامة، ܗܝܐ ܐܘ ܗܘܣܬܐ ܕܝ ܦܒܪܝܩܬܐ ܗܘܐ. ܝܥܢܝ ܕܠܐ ܡܢܗ ܒܝ ܦܒܪܝܩܬܐ، ܡܘ ܓܝܪܢ ܕܝ ܩܪܝܬܘ، ܡܐ ܡܟܝܢܐ ܕܝ ܦܒܪܝܩܐ، ܡܐ ܟܠ ܡܕܐ ܗܝܐ ܕܣܡܐ ܟܠ ܡܕܐ. ܐܘܢܐ ܫܓܝܠ ܝܥܡܐ ܥܡܪܝ 16 ܫܢ̈ܐ، ܒܒܝ ܐܡܪܐ ܠܐ ܣܬ ܠܘ ܫܘܓܠܘ، ܢܥܝܡܐ ܬܘܩܐ ܒܝ ܙܘܪܝܐ ܙܝܘܢܐ ܠܘ ܫܘܓܠܘ. ܘܫܘܓܢܐ ܐܥܡܐ ܙܢܐ، ܝܥܢܝ ܓܠܒܐ ܣܡܠܗ ܠܣܬܐ ܡܕܘܢܐ. ܘܐܝ ܦܒܪܝܩܐ ܠܐ ܬܡܕܐ ܢܥܝܡܐ ܒܘ ܗܪܟܐ ܠܘܚܕܐ ܠܢ ܡܕܘܢܐ ܘܩܐ. ܓܡ ܣܡܢܘ ܐܫܡܐ annonce ܠܐ ܡܦܪܓܢܐ ܠܝ، ܗܝܟ ܠܡ بحث ܠܢ ܗܬܐ ܥܘܕܘ ܡܦܪܓܢܐ ܡܝܩܪܐ ܟܘ ܚܘܙܝܬ ܠܗ ܥܠܘ YouTube، ܥܠܘ Facebook live. ܘܚܕܘ ܬܘܠܗ ܒܠܟܝ ܫܓܝܠܐ ܬܡܘ، ܝܥܢܝ ܒܠܟܝ ܐܘ ܩܨܕܘ ܥܡܐ ܕܟܬܘܐ ܐܝܟܘܢܐ ܥܘܕܘ، ܝܥܢܝ ܒܠܟܝ ܫܓܠܟܘ ܬܡܘ، ܗܬܘܣܬܐ ܟܬܒܘ، ܬܘܠܟܘ ܫܝܘܠܐ، ܬܘܠܟܘ comment، ܟܬܒܘ ܘܡܒܪܒܙܘ ܐܝ ܬܚܪܙܬܘ. ܚܙܝܪܝ ܟܬܘܐ ܚܕ ܡܦܪܓܢܐ ܐܡܪܠܗ، ܐܘܢܐ ܫܓܝܠܝ ܬܡܘ، ܚܘܙܝܢܐ ܡܢܘܐ ܗܢܘ، ܒܠܟܝ ܕܕܥܝܬ ܠܗ ܗܬܘܣܬܐ. ܟܘܡܢܘ، ܐܫܡܗ ܐܠܝܣ ܐܘܪܣܘܝ. ܐܘܢܣܬܐ ܥܒܕ ܠܝ ܟܡܐ ܫܢ̈ܐ ܬܡܘ ܒܝ ܦܒܪܝܩܐ ܟܘܡܪ. ܐܠܝܣ ܐܘܪܣ. ܠܟܘܕܥܢܘ ܐܝܟܘ ܟܘܐ ܟܘܡܢܘ ܒܠܟܝ ܒܐܠܡܢܝܐ. ܒܣܘܝܣܪܐ. ܝܐ، ܗܢܐ ܟܘܡܢܘ ܒܬܪ ܡܬܡܘܢܝ، ܠܐ ܡܝ ܩܡܝܬܐ ܠܐ ܬܘܐ، ܝܥܢܝ، ܢܥܝܡܐ. ܟܘܡܪ ܥܒܕ ܠܝ. ܒܬܪ ܡܬܡܘܢܝ. ܟܘܕܥܢܘ، ܟܘܕܥܢܘ. ܟܘܕܥܢܘ. ܗܝܐ ܕܡܝܢܐ، ܡܠܐ ܕܡܝܢܐ ܒܢ 74، ܒܕܝܠܢ ܒܝ ܥܡܪܐ، ܘܐܘܢܝ ܢܩܠܐ ܐܘܢܣܬܐ ܫܘܓܠܐ ܝܢܘ ܥܡܪܝ 15، 16 ܫܢ̈ܐ ܒܕܝܠܝ ܐܘܢܣܬܐ ܡܝ ܩܡܝܬܘ، ܕܡܝܢܐ ܝܢܐ ܩܕ ܡܥܡܪܝ ܘܝܢܐ، ܕܡܝܢܐ ܒܒܝ ܘܓܒܪܘ ܣܘܢܠ ܘܗܢܘ، ܘܗܢܘ ܥܝܣܐ ܩܦܠܢ ܒܝ ܓܒܪܐ ܣܝܡܝ ܘܐ، ܝܥܢܝ ܫܘܪܘܢܐ ܡܩܝܡܢ ܘܢܝ. ܗܢܝ ܡܙܝܐ ܐܡ ܗܢ ܗܢܝ ܘܢܝ. ܘܟܬܘܐ ܡܪܘܓܐ ܕܐܡܪ ܗܢ ܣܝܪܫܐ ܡܢܛܝ ܘܐ ܐܢ ܐܫܓܘܠܝ، ܐܦܠܘܚܝ. ܝܥܢܝ ܫܓܝܠܝ ܐܘܢܣܬܐ ܒܝ ܢܩܠܐ ܐܝܒܐ. ܝܥܢܝ ܐܝ ܥܡܪܐ ܣܬܐ، ܒܝ ܥܡܪܐ. ܐܝ ܨܢܥܐ، ܟܠ ܐܝ ܨܢܥܐ ܟܠܗ ܒܝܕ ܕܣܪܝ ܐܝܒܐ. ܟܬܘܐ ܡܫܠܡܢܝ ܝܥܢܝ ܕܘܬܢܐ ܫܓܠܝ ܘܐ ܗܢ ܟܘ ܚܕ ܢܩܠܝ ܘܐ ܗܘ. ܚܡܘܠܐ ܝܥܢܝ، ܠܘ ܣܝܡܐ ܫܘܓܠ. ܝܥܢܝ ܟܠܗ ܒܢܝܘܢܐ ܕܝ ܦܒܪܝܩܐ ܕܡܝܢܐ ܣܡܗ ܬܪܝ ܩܬܬ، ܗܢܐ ܕܝ ܒܢܝܘܢܐ، ܝܥܢܝ ܬܪܝ ܬܒܩܐ ܕܝ ܦܒܪܝܩܐ ܡܥܡܪܐ، ܗܢܘ ܡܥܡܪܐ ܕܡܝܢܐ ܥܢܒܪ، ܥܢܒܪ ܕܘܟܬܘܢ ܕܡܚܬܝܘܐ ܒܕ ܡܡܛܢ ܘܐ، ܘܕܘܟܬܐ ܕܘܡ، ܝܥܢܝ ܕܣܝܡܝܐ ܡܘܟܠܘ ܕܡܝܢܐ ܕܝܬܘܝ ܘܐ، ܘܕܘܟܬܐ ܕܠܝܡܝ ܘܐ، ܐܘ ܚܕ ܟܡܐ ܒܝܬܘ ܕܘ ܢܘܛܘܪܘ، ܕܘ ܒܟܟܝ ܣܡܐ ܠܗ، ܘܕܘܟܬܐ ܕܘ ܩܦܘܢܘ، ܛܠܘܐ ܠܗ ܩܐ ܗܢܘ ܬܘܩܠܐ ܗܘ 30 ܛܘܢܬ. ܕܙܢ ܘܐ ܩܡܝܢܐ ܐܬܪܟ ܗܢܐ ܥܠ ܐܥܠܐ. ܘܩܡܝܢ ܙܝܘܐ. ܩܡܝܢ ܙܝܘܐ. ܬܘܩܠܐ ܗܘ 30 ܛܘܢܬ، ܘܒܝܬܘ ܕܘ ܓܢܪܬܘܪ ܣܡܗ، ܓܢܪܬܘܪ ܝܥܢܝ ܓܒܢ ܕܝ ܟܗܪܒܐ ܬܢܝ ܣܡܐ ܠܗ ܕܘ ܓܪܝܢ. ܘܪܚܝܘ، ܘܗܢܘ ܣܡܐ ܠܗ ܒܣܡܐ، ܘܒܝܬܘ ܕܟܘܡܬ ܦܝܢܘܪܘ، ܝܥܢܝ ܗܢܝ ܟܠܗ ܣܝܡܢ̈ܐ، ܒܢܪ ܒ75 ܕܡܝܢܐ. ܘܒܬܪ ܣܡܗ ܕܡܝܢܐ ܟܠ ܬܪܬܝ ܫܢ̈ܐ ܣܚܬܘ، ܝܥܢܝ ܗܢܝ ܘܝܠܗ، ܡܚܬܚܬܝ ܘܝܠܗ ܡܐ ܕܝܣܐ ܓܫܬ ܥܝܢܝ ܘܝܢܐ، ܠܐ ܬܢ ܝܥܢܝ ܗܩܐ ܠܘ ܗܢ ܟܠܗ ܗܡ ܐܡܪ ܡܐ ܫܒܥܐ ܡܢܗ ܚܡܫܐ ܐܫܬܐ ܣܪܝܘܝܐ ܘܝܢܐ ܕܝܣܐ. ܚܕ ܬܪܝ ܒܠܟܝ ܡܫܠܡܢܝܢ. ܐܢܓܝܢ ܦܝܫܐ ܬܘܚܐ ܠܪܘܠ ܡܝ ܬܚܪܙܬܘ ܟܘܒܥܢܘ ܕܥܒܪܬ، ܥܘܕܘ ܫܦܥܝܢܐ ܗܘܚܐ، ܟܝܒܢ ܕܘܒܝܢܐ ܫܩܠܝܢܐ ܒܘ ܡܟܬܒ ܙܒܢܘ، ܟܝܒܢ ܕܥܪܝܢܐ ܓܡܠܝܬܘ. ܓܡܠܝܬܘ. ܒܘ ܒܝܬܘ ܐܘ ܚܘܠܘ ܡܪܘܓܐ ܡܢ ܡܚܟܐ ܘܐ ܥܠ ܦܒܪܝܩܐ ܕܡܝܢܐ ܒܢ ܫܢܢܝ ܚܪܘܐ؟ ܗܝ ܐܘܢܐ ܢܥܝܡܘ ܝܢܘ، ܡܝܢܐ ܡܐ 85 ܘܠܦܩܕܡ، ܟܘܬܠ ܒܘܠܝ. ܐܓܠܒ ܙܝܘܢܐ ܕܡܝܢܐ ܠܬܡܐ ܒܝ ܪܓܠܘܬܝ. ܟܘܬܠ ܒܘܠܝ ܝܢܐ ܩܕ ܡܘܛܢܘ ܟܝܬܘܢ ܡܢ ܪܥܘܬܝ. ܡܚܬܝܘܐ ܠܗ ܒܘ ܥܢܒܪ، ܘܡܐ ܬܡܐ ܡܓܪܫ ܘܐ ܠܠܥܠ. ܡܝܢܐ ܟܬܘܐ ܡܟܝܢܐ ܩܘܝܬܐ. ܨܪܦܘܐ ܠܗ ܠܠܥܠ ܝܥܢܝ. ܨܪܦܘܐ ܠܗ ܠܠܥܠ، ܘܡܐ ܬܡܐ ܡܒܪܒܙܝܘܐ ܠܗ ܥܠ ܡܝܐ ܟܪܟܪܟܬ. ܡܝܢܐ ܥܠ ܡܟܝܢܬ. ܓܒܝ ܟܒܥܬ ܗܘܠܢ ܣܪܛܘ ܬܢܟ ܬܪܟܘܪܟܝ، ܐܝܢܐ ܩܕ ܡܚܟܢ ܥܠ ܓܘ ܕܝ ܦܒܪܝܩܐ. ܟܝܬܘ ܓܠܒܐ ܕܡܝܢܐ، ܥܘܕܘ ܣܝܡܝܢܐ ܗܘܚܐ، ܟܠܟܘ ܟܘܕܥܝܬܘ ܟܘܡܢܘ، ܥܘܕܘ ܐܘ ܚܘܠܘ ܡܪܘܓܐ ܒܝ ܣܪܛܝܘ ܥܠ ܡܢ ܟܘ ܫܘܓܠ، ܟܝܬܘ ܥܘܕܘ ܫܦܝܥܘ ܗܬܐ، ܐܢܐ ܪܥܘܬܐ ܕܘ ܟܝܬܘ ܢܘܢܐ. ܗܣܐ، ܦܪܣ. ܗܣܐ ܐܘ ܦܪܣܝܘ ܕܡܕܘܣܘܐ ܐܘ ܟܝܬܘܢܐ ܒܦܟܝܬܬ، ܡܢܚܬܢܐ ܠܠܬܚ ܘܢܩܠܢܐ، ܡܒܠܢܐ ܠܝܕܢܐ ܗܢܟ. ܗܘ ܫܩܝܠܐ ܥܠ ܐܘ ܦܪܣܢܐ. ܐܢܘ ܫܩܝܠܐ ܠܗ ܘܣܡܐ ܠܗ غالبا ܢܫܝܦܐ. ܘܗܢܘ ܚܝܕܘܪܝܐ ܘܚܕ ܗܢܘ. ܡܐ ܚܬܐ ܕܡܪܬ ܚܝܕܘܪܝܐ، ܘܒܬܪ ܗܢܝ ܡܙܒܢܝ ܗܘܘ ܒܝܕܢܐ ܒܝܕܢܐ ܒܘܙܐ. ܬܡܐ ܣܝܡܢ ܘܢܐ ܚܘܛܐ ܘܟܝܬܘܢܐ ܕܩܣܬܚܢܐ، ܕܒܟܪ ܒܝܬ ܟܪ̈ܝܗܐ ܡܕܘܢܐ. ܒܬܪ ܟܝܬ ܡܕܚܪܢ ܐܣܬܐ، ܐܝܢܐ ܩܕ ܡܙܒܢܝ ܐܘ ܟܝܬܘܢܐ، ܚܝܪܝܐ ܒܡܢܘ ܒܝܐ ܙܕ ܟܠܒܐ ܘܒܘܫ ܟܠܒܐ، ܝܥܢܝ ܐܘ ܡܐܡܪܐ ܕܒܒܝ ܐܡܪܠܗ، ܟܪܚܝ ܗܘܘ ܥܠ ܕܘܟܘܬܐ غالبا، ܡܬܢܐ ܚܝܪܝܐ ܒܘ ܟܝܬܘܢܐ ܘܒܘܫ ܟܠܒܐ ܫܒܘܢܐ ܩܬܐ ܙܕ ܟܠܒܐ ܦܐ. ܝܥܢܝ ܠܐ ܒܣ ܐܘ ܩܡܝܬܐ ܕܐܡܪ ܕܒܢܐ ܚܘ ܙܘܙܐ، ܐܘܒܢ ܗܘܐ ܠܗ. ܐܘܒܢ ܗܘܐ ܠܗܘ ܕܟܘܒܐ ܙܬܪ، ܝܥܢܝ ܒܝ ܩܡܝܬܐ، ܠܐ ܐܘܒܢ ܗܘܐ ܠܗ. Concurrence، ܝܥܢܝ ܚܘܙܢܐ concurrent. ܝܐ. ܓܒܝ، ܟܘܡܢܘ ܟܝܬܘ ܠܝܣܬܚܪܝܬܘ ܕܐ ܣܪ̈ܛܘܬܐ؟ ܟܘ ܟܪܚܘ؟ ܝܥܢܝ ܗܪܟܐ ܝܫܡܘ ܟܡܚܘܐ ܗܬܐ ܐܡܐ ܟܝܢܐ ܬܢܝ ܡܢܗ؟ ܐܟܫܪ ܗܢܝ ܟܡܨܦܐ. ܗܢܝ ܐܡܐ ܟܝܢܐ ܡܐ ܒܨܪܝ ܡܚܠܩܢܐ ܠܓܘܝ. ܘܡܐ ܓܘܝ ܒܦܩܝ ܗܘܘ ܐܘ ܟܝܬܘܢܐ ܢܙܝܦܘ ܘܐܚܐ ܒܬ ܡܢܚܬܢܐ ܠܠܬܚ، ܟܬܘ ܥܡܒܪܐ ܠܠܬܚ. ܝܥܢܝ ܡܨܦܝܐ ܐܘ ܟܝܬܘܢܐ. ܡܨܦܝܐ ܐܘ ܟܝܬܘܢܐ ܚܦܘܬܐ، ܐܝ، ܚܦܘܬܐ ܒܨܪ. ܒܠܢܢܐ ܠܥܢܬܒ ܣܝܡܢܢܐ ܗܢܘ ܗܢܝ ܡܫܚܘ. ܟܠܗܝ، ܐܝܢܐ ܩܕ ܡܝܬܘܐ ܡܫܚܘ، ܢܘ ܡܢܘ ܥܕ ܡܢ ܡܫܚܘ، ܒܣ ܥܕܘ ܡܫܚܘ ܡܘ ܟܝܬܘܢܐ ܡܚܦܘܬܐ. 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 ܐܝ، ܡܚܦܘܬܐ. ܒܨܪ ܗܢܟ، ܒܨܪ ܡܡܛܢܘܐ ܚܦܘܬܐ ܡܐ ܬܡܐ ܠܙܪܥܘ. ܠܙܪܥܘ. ܝܥܢܝ ܗܢܟ ܠܐ ܙܪܥܢ. ܗܢܝ ܕܝܕܐ ܡܡܛܢܘܐ، ܩܝ ܠܙܪܥܢ ܗܘܐ، ܗܢܝ ܕܡܡܛܢܘܐ ܡܐ ܬܡܐ ܒܠܟܐ ܛܘܐ ܝܢܐ ܠܙܪܥܘ ܡܕܪܡܢ ܚܕܡܝܢܐ ܟܝܬܘ ܦܛܛܐ ܗܢ ܡܢ ܗܢ ܠܙܪܥܘ، ܝܥܢܝ ܠܬܢܐ ܥܝܢ. ܥܕܘ ܗܪܟܐ ܟܡܚܘܐ، ܗܪܟܐ ܡܢ ܡܟܝܢܐ. ܗܪܟܐ ܐܝ ܡܟܝܢܐ ܐܘ ܟܝܬܘܢܐ ܘܚܘܪܘ ܢܘܦܩܘܐ. ܟܘ ܢܘܦܩ ܬܡܐ مجبور ܕܠܐ ܢܘܦܩ غالبا ܬܘܣ، ܡܐ ܟܬܐ ܦܘܡܦܐ ܕܡܝܐ، ܡܪܝܣܝ ܗܘܘ ܐܥܠܗ ܐܘ ܟܝܬܘܢܐ ܕܠܐ ܡܝܒܪܒܙ، ܝܥܢܝ ܕܙܒܛ ܚܕܘܕܐ ܫܡܘ. حتى ܐܝܢܐ ܩܕ ܡܥܒܪܝ ܠܗ ܠܘ ܦܪܣ، ܡܒܠܝ ܠܗ ܠܘ ܓܒܬܐ، ܬܡܐ ܣܬܐ ܡܝܬܗܪܣ ܗܘܐ ܡܝܐ ܥܠܗ. ܟܘܡܢܘ، ܐܠܗ ܗܢܢܝ ܣܬܐ ܫܘܓܠ ܗܘܐ ܢܝܫ̈ܐ، ܝܥܢܝ، ܢܝܫ̈ܐ ܘܓܘܪ̈ܐ. ܫܘܓܠ ܗܘܐ ܥܠ ܡܟܝܢܬ ܕܡܝܢܐ ܗܢܝ ܘܬܪܬܝ ܘܪܕܝܬ ܫܘܓܠ ܗܘܐ. ܬܪܬܝ ܘܪܕܝܬ. ܒܡܘܡܘ ܒܠܠܝܘ، ܐ ܓܘܪ̈ܐ ܡܝܕܝ ܗܘܘ ܠܘ ܟܝܬܘܢܐ ܒܠܝ ܗܘܘ ܠܗ ܠܘ ܥܡܒܪ، ܐܢ ܢܝܫ̈ܐ ܥܠ ܡܟܝܢܬ ܘܝܢܐ. ܡܚܬܢܐ ܗܘܐ ܒܓܘܗ. ܝܥܢܝ، ܥܕܘ ܐܝܢܐ ܩܕ ܟܘ ܡܚܟܝܬܘ coopérative، ܒܣ ܟܘ ܚܘܙܢܘ ܚܕ، ܡܢ ܟܡܝ ܠܗ ܒܘ ܣܘܝܕܝ ܟܡܝ ܣܡܗ ܠܗ، ܝܥܢܝ، ܟܢܫܘ ܟܡܝܠܐ ܟܘ ܫܘܓܠ ܒܝ ܦܒܪܝܩܐ. ܢܝܫ̈ܐ، ܢܥܝܡ̈ܐ، ܪܒܐ. ܝܥܢܝ، ܗܘܝܘܐ ܚܕ ܩܪܝܬܘ ܒܓܘ ܕܗܢܘ. ܩܪܝܬܘ ܟܠܗ ܥܝܫܘܐ ܠܝ ܦܒܪܝܩܐ. ܟܝܬܘ ܟܡܥܒܪܢܘ ܗܢܐ ܡܐ ܡܦܪܓܘܢܐ، ܟܝܬܘ ܗܢܐ ܟܘܡܢܬܘܬ ܘܡܕܘܢܐ. ܒܣ ܗܢܝ ܟܠܗ ܕܟܘ ܒܪܡܝ ܐ ܣܪ̈ܛܘܬܐ ܗܢܝ ܕܝ ܦܒܪܝܩܐ. ܗܢܘ ܟܡܚܟܢܘܟ ܒܡܢܝܢܘ. ܡܢܝܘ ܡܚܟܝ. ܗܢܘ ܐܘ ܩܡܘܝܘ ܐܘ ܦܪܡܘܝܘ. ܗܢܘ ܐܘ ܠܚܡܘ ܫܚܝܢܐ ܕܘ ܠܚܡܘܝܘ. ܡܒܠ ܗܪܟܐ ܥܡܒܪܝܘ. ܗܢܝ ܥܡܒܪܢ ܕܢܘܚܬܝܐ ܐܘ ܟܝܬܘܢܐ ܕܡܚܬܝܘܐ ܐܦܐ ܡܐ ܬܡܐ ܡܘܣܩܝ ܠܗ ܒܒܘܪܝܢܟ ܙܢܘܐ ܠܠܥܠ. ܗܢܘ ܗܘܐ ܓܘܪܫܐ ܐܘ ܟܝܬܘܢܐ ܟܠܗ ܘܗܢܐ ܠܠܥܠ، ܠܠܬܚ ܡܚܬܝܐ ܒܒܘܪܝܬ، ܘܟܬܘܐ ܠܠܥܠ ܗܢܐ ܡܝܕܝܐ ܐܘ ܟܝܬܘܢܐ ܡܒܪܒܙܝ ܠܗ. ܝܥܢܝ ܒܘ ܘܩܬܐ ܘܟܬܘܐ ܫܡܘ technique ܕܘ automate، ܝܥܢܝ ܕܣܘܝܡ ܐܘ ܫܘܓܠܢܘ ܟܠܗ. ܝܐ، ܗܢܝ ܓܓܝܢܝ ܡܕܐ ܡܚܟܐ ܠܗ ܥܠ ܐܘ ܦܪܡܘ ܥܠ ܪܚܝܘ ܗܢܝ ܣܬܐ، ܟܬܘܐ ܗܡ ܦܘܣܛܐ، ܘܟܬܘܐ ܒܝܬ ܟܪ̈ܝܗܐ ܕܡܝܢܐ، ܚܕܘ ܦܗܡ ܡܚܟܐ ܠܗ. ܓܘ ܕܝ ܦܒܪܝܩܐ. ܬܡܐ ܩܪܝܬܘ. ܐܝ ܦܘܣܛܐ ܓܘ ܕܝ ܦܒܪܝܩܐ. ܘܒܬܪ ܟܬܘܐ ܚܕ ܟܡܝ verkstad، ܕܘ mekaniker. ܕܘܟܬܐ ܕܡܝܣܡ تعمير ܪܕܝܘܬܐ ܡܣܐܝܠ، ܝܐ ܣܬܐ ܡܟܝܢܐ. ܕܐ ܡܟܝܢܐ. ܝܥܢܝ ܡܩܕ ܝܪܝܒܘ ܓܪܫ ܠܗ ܪܘܚܐ ܫܘܓܠܘܢܐ ܚܕܬܐ ܝܥܢܝ. ܝܥܢܝ ܩܕ ܡܛܠܐ ܡܟܝܢܐ ܗܢܝ، ܡܛܠܐ ܚܡܝܐ ܕܢܝ ܕܕܥܘܐ ܥܠ ܫܘܓܠܢܘ. ܟܕܥܬ. ܗܘܣܬܐ. ܝܥܢܝ ܗܘܣܬܐ. ܕܕܥܘܐ ܥܠ ܫܘܓܠܢܘ، ܒܬܪ ܡܐ ܡܛܠܐ ܦܐ ܫܬܘ ܒܝ ܦܒܪܝܩܐ، ܡܘܠܦ ܠܗ ܕܡܝܢܐ ܐܒܪܗܝܡ ܐܝܓܪܟ ܘܟܬܘܐ ܐܘܣܦ ܩܦܠܢ ܒܝ ܓܒܪܝ. ܐܬܪܢܝ ܝܠܝܦܝ، ܒܬܪ ܒܫܬܘ ܗܝܐ ܕܥܪ ܠܝ ܕܘܟܬܐ ܕܠܝ ܘܠܝܬܐ ܕܡܝܢܐ ܠܝ ܕܢܝ، ܘܗܢܝ ܗܕܝ ܗܢܟ ܡܪܗܢܝ. ܝܥܢܝ ܗܢܟ ܡܕܒܪܝ ܗܘܐ ܦܐܫ ܗܢܟ ܒܬܪ ܡܕܒܪܝ ܗܘܐ، ܐܝ. ܝܠܝܦܝ ܗܘܐ، ܗܢܟ ܦܗܡܝ ܗܘܐ. ܟܝܬܘ ܐܝ ܐܠܝܢ ܟܡܫܝܠܘ، ܐܠܝܢ ܪܝܐ ܐܨܠܢ ܟܡܘ ܐܡܟܝܢܐ ܕܝ ܦܒܪܝܩܐ، ܕܘ ܟܝܬܢ ܘܡܝ ܟܘܡܩܦܢ؟ ܡܝ ܟܘ ܐܬܢ ܡܝ ܐܠܡܢܝܐ، ܡܝ ܐܘܪܘܦܐ؟ ܡܝ ܐܕܢܐ ܐܬܢ، ܡܝ ܬܘܪܟܝܐ ܢܐ. ܡܝ ܬܘܪܟܝܐ ܘܝܢܐ، ܠܟܐ ܝܘܢܢ. ܒܘܗܢܐ ܡܝ ܟܡܐ ܡܝ ܐܕܢܐ ܐܬܢ، ܐܕܢܐ ܐܬܢ. ܟܝܬܘ ܚܡܡ ܦܪܓܘܢܐ ܐܪܕܝܢܟ ܟܘܟܘܬܘ. ܟܘܡܪ ܫܠܘܡܐ ܠܝ ܬܚܪܙܬܘ ܥܬܝܪܬܘ، ܕܝܠܢܐܝܬ ܐܠܗܐ ܡܚܣܐ ܘܚܘܠܘ ܡܪܘܓܐ، ܕܟܬܝܘ ܐܕܝܘܡܐ ܐܝܫܬܝܕܐ. ܝܐ، ܓܘܢܐܝܬ ܟܒܥܝܢܐ ܪܝܫܘ ܒܣܝܡܘ، ܟܡܫܐܝܪ ܐܝܕܐ ܟܝܬܘ ܬܠܦܘܢ، ܠܝ ܬܚܪܙܬܘ ܒܣ ܥܡ ܚܒܘܠ، ܐܪܓܢ، ܬܘܐܠܘܟ ܡܕܐ ܟܬܘ، ܝܥܢܝ ܬܠܦܘܢ ܠܬܠܢ ܠܟ ܡܝܕܝܢܐ ܠܐ ܬܚܪܙܬܘ ܕܐܢ ܬܠܦܘܢ. ܬܘܐܠܘܟ ܡܕܐ ܟܬܘ، ܓܩܘܪܝܢܐ ܠܗ، ܐܟܐ ܬܘܐܠܘܟ ܫܝܘܠܘ ܓܡܫܢܘ ܠܗ. ܚܘܙܝܢܐ ܗܫܐ ܗܪܟܐ ܡܢ ܟܝܬܘ. ܐܠܝܣ ܐܘܪܣ ܟܘܡܪ ܗܘܐ ܕܫܓܝܘܐ ܝܠܗ. ܝܐ. ܕܘܡܝܢܐ ܐܝܢܐ ܩܝܘ، ܐܘ ܪܘܠ ܕܘ ܚܘܠܘ ܡܪܘܓܐ ܗܪܟܐ ܡܢ ܗܘܐ ܒܦܒܪܝܩܬܐ، ܐܝܢܐ ܩܕ ܒܕܝܠܐ، ܝܥܢܝ ܐܝܢܐ ܩܕ ܣܡ ܡܪܟܝܒܘ. ܗܝ ܕܡܝܢܐ ܒܩܡܝܬܐ ܒܫܝܬ ܘܫܘܥܝܢܐ ܩܕ ܒܕܠܐ ܒܘ ܙܒܢܐ، ܒܘ ܙܒܢܐ ܕܘ ܟܬܢܐ. ܗܝ ܣܡܐ ܝܥܢܝ، ܛܠܐ ܗܢ ܝܥܢܝ ܣܚܬܘ ܠܐ، ܕܡܝܢܐ ܣܡܐ ܣܚܬܘ ܚܬܘ ܘܟܠ ܚܕ ܗܘܢܐ وظيفة ܡܗܢܘ، ܚܘܠܝ ܗܝ ܣܟܪܬܝܪܘ ܪܝܫܢܘ، ܕܡܝܢܐ ܚܢܘ ܕܡܪ ܥܝܣܐ ܗܘܐ ܒܪܘ ܕܥܡܬܝ ܗܘܐ. ܘܚܘܠܝ ܗܢܘ ܗܘܐ، ܣܟܪܬܝܪ ܗܘܐ ܘܟܬ ܗܘܐ ܓܒܪܝܐ ܝܠܟܝܢ ܚܕܡܠܢ ܗܢܣܬܐ ܩܣܘܪ ܗܘܐ. ܘܒܬܪ ܟܬ ܗܘܐ محاسبچي ܗܘ ܣܝ ܡܫܠܡܘܢܘ. ܡܫܠܡܘܢܘ. ܘܫܡܗ عبد العزيز ܟܘܪܢ ܡܝܠܗ. ܘܟܬ ܗܘܐ ܐܚܪ̈ܢܐ ܐܒܪܗܝܡ ܝܓܪܟ ܘܗܢܘ ܘܝܘܣܦ ܩܦܠܢ ܒܓܒܪܐ ܗܢܝܣܬܐ ܗܘܣܬܘܝܢ ܘܝܢܐ، ܥܠܘ ܓܢܪܬܘܪ ܗܘܣܬܘܝܢ ܘܝܢܐ. ܘܟܬ ܗܘܐ ܬܠܬܐ ܐܪܒܥܐ ܢܘܛܘܪܣܬܐ. ܒܟܟܝܐ. ܒܟܟܝܐ ܗܢܝ ܡܫܠܡܘܢܘ ܝܥܢܝ ܒܠܠܝܐ ܘܒܝܡܡܐ ܒܟܟܝܐ ܟܬ ܗܘܐ ܒܦܒܪܝܩܐ. ܝܥܢܝ ܟܬ ܗܘܐ 10 ܫܓܘܠܐ ܕܡܝܢܐ 10 دايم ܒܫܥܬܐ ܟܘܠܐ. ܟܬ ܗܘܐ ܝܢܐ رسمي. ܐܡܐ ܟܬ ܗܘܐ ܕܡܝܢܐ ܐܪܒܥܝ ܚܡܫܝ، ܐܝܢܐ ܩܕ ܡܡܛܢܘ ܟܬܢܘ. ܬܠܬܐ ܐܪܒܥܐ ܝܪܚܐ ܕܘ ܟܬܢܘ، ܡܘ ܝܘܡܐ ܕܡܝܢܐ ܟܬ ܗܘܐ ܩܕܪ ܐܪܒܥܝ ܚܡܫܝ ܫܓܘܠܐ. ܐܡܐ ܐܝܢܐ ܩܕ ܠܬ ܗܘܐ ܒܘܣܬܘ ܕܡܝܢܐ 10 ܟܬ ܗܘܐ رسمي ܝܥܢܝ. دايم ܟܬ ܗܘܐ ܠܗ معاش. ܟܬ ܗܘܐ ܠܗ ܙܒܢܘ ܗܘ ܚܕ سيزون ܟܬ ܝܘ غلبة ܫܘܓܠܘ ܝܐ ܗܘ، ܗܘ ܕܝܢܐ ܩܕ ܕܘ ܟܬܢܘ ܕܟܘܐ. ܒܣ ܒܟܡܐ ܫܚܨܐ ܕܝܠܗ ܗܝܕܝ ܦܒܪܝܩܐ ܘܗܘ ܚܕ ܟܡܝܬܘ ܝܪܝܒܘ ܦܪܡܘ ܩܚܘܐ ܦܘܣܛܐ ܦܠܢ. ܝܥܢܝ، ܐܝܢܐ ܩܕ ܒܕܝܠܗ ܟܡܐ ܫܚܨܐ ܟܬ ܗܘܐ ܒܗ؟ ܗܝ ܐܝܕܪ، ܝܥܢܝ، ܐܝܢܐ ܩܕ ܡܥܡܪܝ، ܐܝܢܐ ܩܕ ܒܕܝܠܗ ܕܡܝܕܝ ܠܘܟ ܙܒܢܝ ܘܟ ܗܢܘ ܗܝܕܝ زايد ܝܢ ܗܢܝ. ܐܝܢܐ ܩܕ ܕܝ ܥܡܪܐ ܒܝܠܗ ܟܬ ܗܘܐ ܫܓܘܠܐ ܕܡܥܡܪܝ ܗܘܐ ܕܡܝܢܐ ܕܝ ܥܡܪܐ ܘܬܢܝ ܢܩܠܝܐ ܘܗܢܝ ܪܣܡܝ ܠܐ ܬܘܝܢܐ غلبة ܕܡܝܢܐ. ܝܥܢܝ، ܠܐ ܬܘܝܢܐ، ܒܝܠܗ ܗܢܝ ܕܘ تعمير ܕܟܡܝܢܐ ܗܢܝ ܡܕܝܘܝܐ ܟܬ ܗܘܐ ܘܟܬ ܗܘܐ ܠܗ ܒܟܟܝ ܢܘܛܘܪܘ ܕܗܘܐ ܗܘܐ ܩܡܘ، ܝܥܢܝ، ܐܝܢܐ ܩܕ ܕܝ ܥܡܪܐ ܟܬ ܗܘܐ، ܐܡܐ ܫܓܘܠܐ غلبة ܠܐ ܬܘܝܢܐ ܩܠܐ، ܒܩܡܝܬܐ. ܗܘܠ ܕܡܛܠܗ ܡܟܝܢܢܝ، ܩܕ ܡܛܠܗ ܡܟܝܢܐ زايد ܝܐ ܫܓܘܠܐ ܘܙܒܢܐ ܕܘ ܟܬܢܘ ܟܠ ܥܕ. ܘܝܥܢܝ ܟܠ ܝܘܡ ܟܬ ܗܘܐ ܠܗ ܩܦܣܝ، ܗܢܘ ܕܡܝܢܐ ܚܝܠܐ ܩܦܣܝܬܐ ܕ4 ܛܘܢܐ ܕܘܬܝܠܐ ܕܡܚܠܨܘ. ܝܥܢܝ ܟܠ ܝܘܡ 4 ܛܘܢܐ ܕܟܬܢܘ. ܘܟܠ سيزون ܣܐ ܕܡܝܢܐ 40,000 ܛܘܢܐ ܕܡܝܢܐ ܬܠܬܐ ܝܪܚܐ، ܐܪܒܥܐ ܝܪܚܐ، ܡܘ ܝܘܡܐ ܕܡܝܢܐ ܒܫܥܬܘ. ܫܒܘ، ܒܫܥܬܘ. ܘܥܘܕܘ ܐܝܢܐ ܩܕ ܟܡܘܚܘܝܢܘ، ܟܡܦܬܟܢܘ، ܝܥܢܝ، ܗܢܘ ܫܘܓܠܘ غلبة ܪܒܘ ܝܘ. ܟܠܙܡ ܠܗ جسارة ܚܕ ܣܘܝܡ ܠܗ. ܐܝܢܐ ܩܕ ܐܬܢ ܒܘܪܢ ܝܘ ܚܘܠܘ ܡܪܘܓܐ، ܘܒܡܢ ܗܟܐ ܐܬܝ ܒܘܪܢ ܝܘ ܚܘܠܘ ܡܪܘܓܐ. ܠܐ ܢܘܫܐ ܠܢ ܩܒܠ ܬܝܐ ܘܗܬܐ ܫܘܓܠܘ ܪܒܘ ܝܘ ܘܡܝܕܝܬܢ ܚܘ ܒܠܐ ܥܠ ܩܪܥܐ ܚܘ ܗܢܘ ܦܠܢ. ܠܐ ܗܘܝ ܗܘܐ ܗܘ ܚܕ ܗܢܘ، ܠܐ ܡܚܟܐ ܗܘܐ ܚܘܠܘ ܡܪܘܓܐ ܐܢܓܝܢ ܝܐ ܗܝ ܐܘܡܕܐ ܕܟܘܕܢܘ ܡܘ ܝܡܘ ܟܘܕܢܘ ܝܥܢܝ ܒܒܝ ܟܬܠܗ جسارة. ܡܢ ܫܘܓܠܘ ܕܣܘܝܡ، ܠܐ ܟܘ ܙܘܝܐ، ܠܐ ܙܘܝܐ ܗܘܐ. ܝܥܢܝ ܐܝܢܐ ܩܕ ܡܘ حوار ܝܫܐ ܒܡܕܐ ܝܥܢܝ دوام. ܕܝܕܢ، ܐܣ ܕܡܝܢܐ ܐܚܢܐ ܕܣܪܝܣ، ܟܬܘܝܢܐ، ܝܥܢܝ ܐܚܢܐ ܕܝܕܢ ܡܘܚܢܐ ܪܘܚܐ ܡܢ صنعة ܗܘܐ، ܝܥܢܝ ܗܢܟ ܡܘܚܢܐ ܪܘܚܐ ܒܘ ܡܕܐ ܠܐ ܙܥܝ، ܝܥܢܝ ܚܠܘܩܐ ܝܢܐ. ܝܐ. ܚܡܐ ܡܦܪܓܘܢܐ ܟܐܡܪ ܒܝ ܦܝܪܡܐ ܚܙܐ ܠܝ ܝܘܬܘ ܕܬܪܟ، ܡܐܡܢܐ ܣܘܪ̈ܐ ܟܬܟܘ ܥܡ ܬܘܪܟܝܐ، ܥܡ ܬܪܟ. ܝܥܢܝ ܨܡܝ ܒܬܘܪܟܝܐ ܗܘܐ ܐܝ ܦܒܪܝܩܐ. ܐܘܚܕ ܠܡܚܬ ܗܘܐ ܝܘܬܘ ܕܬܪܟ ܘܐܝ ܣܪܛܘ ܕܐܬܬܘܪܟ ܓܕ ܡܕܡܟ ܝܠܗ ܥܠ ܐܝ ܦܠܩܐ، ܝܥܢܝ ܡܢ ܟܒܥܬ. ܝܐ ܡܢ ܟܬܘܒܐ ܡܝܠܗ ܚܪܢܐ. ܐܘ ܙܒܢܐ ܗܘܐ، ܝܥܢܝ. ܐܘ ܙܒܢܐ ܗܘܐ ܐܘ ܚܘܐ، ܝܥܢܝ. ܗܝܟܘ ܬܘܪܟܝܐ ܕܙܘܠܘܟ، ܐܝ ܕܘܟܬܐ ܕܝܬܘܬ ܚܕ ܟܘܢܛܘܪ، ܚܕ ܕܘܟܬܐ ܕܣܝܡܝ ܘܪܩܐ ܡܕܘܢܐ، ܡܓܒܘܪ ܬܝܘ ܝܘܬܘ ܬܘܪܟܝܐ ܘܐܝ ܣܪܛܘ ܕܐܬܬܘܪܟ ܡܥܠܩܐ. ܒܬܪ ܟܬܡܐ ܕܚܪܢܐ ܫܓܝܢܝ، ܡܐ ܡܕܢܐ ܕܡܚܟܐ ܠܢ، ܙܪܥ ܗܘܐ ܠܗ ܝܪܩܘܬܐ ܣܬܐ ܒܓܝܐ ܕܝ ܕܪܬܐ. ܒܓܝܐ ܕܝ ܦܒܪܝܩܐ. ܝܪܩܘܬܐ ܙܪܥ ܗܘܐ ܠܗ ܟܬܘܐ ܣܬܐ ܕܡܝܢܐ ܘܢܦܩܐ ܓܠܐ ܡܕܘܢܐ، ܓܠܐ ܒܕܡ ܟܠܘܢܐ ܕܘܬܐ ܕܡܝܢܐ ܕܫܓܘܠܐ ܝܕܕܐ ܬܡܐ ܬܡܐ ܢܦܩ ܗܘܐ. ܒܕܝܘ ܡܥܝܫ ܪܘܚܐ ܒܡܣܐܝܠ ܐܢܝ ܣܬܐ ܝܥܢܝ. ܡܐ ܒܓܢܬ ܕܟܘܡܐ ܘܝܢܐ، ܐܘܚܐ ܝܪܩܘܬܐ ܫܡܛܢܐ ܘܣܝܡܢܐ ܡܟܠܘܢܐ ܒܓܝܐ ܕܟܬܘܐ ܠܢ ܚܕ ܠܘ ܦܗܡܝ ܡܚܟܐ ܠܗ. ܟܬܘܐ ܕܘܟܬܐ ܕܘ ܡܟܠܣܐ، ܚܬܐ ܡܛܦܩ ܟܠ ܡܕܐ ܒܘܩܬܐ، ܡܛܦܩ ܣܡܐ ܗܘܐ، ܕܘܟ ܠܝܘܡܐ ܐܫܓܘܠܐ ܡܟܠܣܐ ܬܡܐ. ܘܕܡܢܐ ܒܕܝܠܐ ܢܥܝܡܘ، ܒܣ ܐܝܢܐ ܩܕ ܟܬܘܐ ܗܘܚܐ ܓܠܒܐ ܓܠܒܐ ܪܒܬܘ ܘܓܠܒܐ ܢܘܫܐ ܡܩܐ ܗܘܝܘ ܟܡܘ ܫܚܨܐ ܕܫܓܝܠܐ ܒܟܘܕܥܝܬܘ؟ ܝܐ ܗܘܠܕ ܐܘܢܐ ܕܟܬܝܢܐ ܬܡܐ ܕܡܝܢܐ ܗܘܠܕ ܠܬܡܢ ܫܥܝ ܠܬܡܢ ܝܘܢ ܦܫܢܘ ܬܡܐ ܒܬܪ ܐܬܝܢܐ ܠܘ ܣܘܝܕ. ܘܪܝܢܐ ܩܐ ܕܡܠܢ ܝܥܢܝ 40، 50 ܟܬܐ ܒܘ ܙܒܢܐ ܕܘ ܙܒܢܐ ܕܘ ܟܬܘܢܐ ܬܢܝ. ܒܘ ܕܡܝܢܐ ܒܘ ܩܝܛܐ ܒܬܪ. ܝܥܢܝ ܗܕܟܐ ܟܠܗ ܕܫܘܓܠܝܐ ܒܥܝܕ ܕܝ ܦܒܪܝܩܐ. ܝܐ، ܝܥܢܝ ܚܕ ܒܘ ܙܘܝܕܐ ܕܡܝܢܐ ܟܡܘ ܫܚܨܐ. ܒܬܪ ܡܕܐܬܝܢܐ ܒܠܟܐ، ܒܬܪ ܡܬܡܢܝ ܒܠܟܐ ܙܝܕܝ ܗܘܐ. ܙܝܕܝ ܗܘܐ ܡܛܢ ܗܘܐ 70، 80 ܫܚܨܐ. ܦܪܢܐ، ܟܬܘܐ ܠܗ ܦܬܚܐ ܠܗ ܦܪܢܐ. ܫܘܓܠܝܐ ܗܘܐ ܟܡܐ ܒܝ ܩܗܘܐ، ܟܡܐ ܒܝ ܦܪܢܐ، ܒܒܪܝܟܬܐ، ܒܝ ܪܚܝܐ ܫܘܓܠܝܐ ܗܘܐ ܬܪܝ ܬܠܘܬܘ. ܒܣ ܕܡܝܢܐ ܐܒ ܒܪܝܟܬܐ ܬܐ ܐܝܟܘ ܟܘ ܢܦܩܝ ܗܪܟܐ ܟܘ ܥܘܒܪܝ ܒܝ ܦܒܪܝܩܐ ܥܠ ܟܘ ܚܪܟܐ ܬܡܐ ܢܘܫܐ، ܝܣܬܐ ܐܡܐ ܕܘܢܐ، ܐܡܐ ܡܟܝܢܐ ܕܟܝܬܘ ܬܡܐ ܟܘ ܩܘܕܪܝ ܣܝܡܝ ܫܘܓܠܘܢܐ ܓܠܒܐ. ܫܩܠܐ ܡܟܝܢܐ ܘܡܝ ܟܣܝܡܝܢܐ ܒܪܝܟܬܐ ܬܐ ܓܡܙܒܢܝܢܐ. ܓܡܙܒܢܝܢܐ، ܐܢܐ ܫܡܥ ܥܡܪܝ. ܫܒܘܢܐ ܕܐܘ ܐܝܩܘܢܘܡܝ ܕܥܘܠܐ. ܗܐ، ܝܥܢܝ ܠܓܢ ܒܣ ܠܦܝܫܘ ܥܠܘ ܟܬܘ. ܥܠܘ ܟܬܘ. ܝܥܢܝ ܡܡܛܝܐ، ܡܡܛܢܐ ܚܕ ܟܘܡܪ ܡܕܘܢܐ ܒܩܐ ܡܝܘܢܐ ܕܘ ܡܫܚܐ ܕܐ ܡܕܘܢܐ ܘܒܢܐ ܠܐ ܩܘܦܪܛܝܦܐ ܕܚܝܕܪ ܕܥܝܕ ܡܪܕܣܬܐ ܕܗܢ ܚܪܢܐ. ܡܝܢܐ. ܡܢ ܟܡܠܬ. ܘܡܕܐ ܕܒܒܝ ܕܡܚܟܐ ܗܘܐ ܘܡܪܐ، ܝܥܢܝ ܚܕ ܓܪܘܣܝܣܬ. ܡܥܒܪܝܢܐ ܐܘܚܐ، ܘܕܘܒܝܢܐ ܠܗ ܒܝ ܦܝܝܘ ܠܐ ܗܕܘܡܐ. ܠܐ ܗܕܘܡܐ. ܠܐ ܩܪܝܘܬܐ ܕܚܝܕܪ ܕܡܝܢܐ ܟܬܢܐ ܗܕܘܡܐ. ܟܘ ܚܘܠܩܘ ܐܡܟܢܬ ܕܡܝܢܐ ܗܕܘܡܐ، ܟܘܢ ܗܕܘܡܐ ܬܡܐ، ܫܪܟܐ ܕܡܝܢܐ ܦܒܪܝܩܐ ܪܒܬܘ ܟܩܘܕܪܘ ܫܘܩܠܘ ܪܟܝܨ، ܘܕܘܒܘ ܠܗ ܗܕܘܡܐ ܕܣܬܐ ܪܟܝܨ. ܝܥܢܝ ܚܕ ܟܡܝ ܬܘܦܢܓܝܢܐ ܩܕ ܫܘܩܠܐ ܕܓܠܒܐ ܩܕ ܠܟ ܦܝܐ ܛܒܬܐ ܒܘܫ ܟܪܘܣܬܟ ܡܥܝܫܬ ܘܥܡܘ. ܫܘܩܠܐ ܟܡܝ ܒܫܘܐ ܘܫܥܝܢܐ ܩܕ ܡܚܬ ܗܘܐ ܐܡܒܪܓܘ ܥܠ ܬܘܪܟܝܐ، ܕܡܝܢܐ ܡܫܚܘ ܡܙܒܢܝܘ ܠܘܚܐ ܟܘܡܐ ܕܡܝܢܐ. 1500، ܗܢܟܘ ܒܢܐ ܠܗ ܒ610 ܩܪܘܢܐ، ܕܡܝܢܐ ܒܢܐ ܠܐ ܫܘܪܝܟ، ܠܐ ܗܕ، ܠܐ. ܗܢܟ، ܝܥܢܝ ܣܝܡܝܐ ܚܙܡܐ ܠܘ ܥܡܣܐ ܕܝ ܩܪܝܣܣܬܐ ܘܕܗܘܝܕܘܪ ܕܝ ܩܪܝܣܘ. ܗܢܟ ܡܛܢܐ ܘܡܫܚܘ ܐܡܕܢ ܠܘ ܫܒܘܢܐ ܕܠܝܦܐ ܕܐ. ܗܢܟ ܫܒܘܢܐ ܕܘ ܥܡܐ ܕܓܘܪܫܝ ܥܡܐ ܠܝ ܩܪܝܣܘ، ܗܘ ܚܕ ܗܘܢܐ ܡܪܘ ܠܘ ܥܡܐ. ܟܡܝ ܢܩܠܐ ܡܡܛܠܗ ܬܪܟܬܘܪ ܣܡܙܒܢܝ. ܡܙܘܛ ܡܡܛܢܐ. ܝܥܢܝ ܡܙܘܛ ܡܙܒܢܝ ܗܘܣܬܐ. ܝܥܢܝ ܒܬܪ ܙܝܕ ܐܝܢܐ ܩܕ ܗܘܚܐ ܣܡܐ ܚܙܐ ܠܗ ܢܘܫܐ ܪܚܐ ܝܘ، ܙܢ ܡܚܠܦܝܐ ܬܘܦܬܐ ܐܗܢܬܐ، ܩܝܟ ܙܢ ܗܘܠܢ ܨܝܘܢ ܕܡܝܢܐ ܙܝܕ ܝܐ ܫܘܪܝܟܐ. ܕܡܝܢܐ ܡ60 ܗܘܢ 160. ܝܥܢܝ ܐܢܐ ܫܡܪܐ ܓܠܒܐ، ܝܥܢܝ ܗܢܘ ܠܗ ܪܚܐ، ܩܝܟ ܙܢ ܗܘܠܢ ܙܢ ܪܚܘܩܘ. ܝܥܢܝ. ܘܥܠ ܕܘ ܟܬܘܢܐ ܕܡܝܢܐ ܕܟܬܘܐ ܙܒܢܘ ܟܪܝܘ ܘܫܘܓܠܐ ܕܗ، ܡܘܚܐ ܣܦܬܚܐ ܕܡܝܢܐ ܚܕܘ ܦܪܡܘ، ܚܕܝ ܩܗܘܐ، ܚܕܝ ܪܚܝܘ، ܘܕܦܪܝܟܬܐ ܕܡܝܢܐ ܛܘܚܢܝ ܗܘܐ ܟܝܦܐ، ܣܝܡܝܐ ܫܒܘܢܐ ܕܘ ܫܘܓܠܘ ܕܐܫܓܘܠܐ ܕܟܬܘܐ ܠܗ ܫܘܓܠܢ ܡܓܕܝ ܦܒܪܝܩܬܐ. ܝܥܢܝ ܕܠܦܝܫܘ ܒܣ ܥܠܘ ܣܙܘܢ ܕܘ ܗܢܘ ܕܘ ܟܬܘܢܘ، ܐܝ ܐܡܟܢܬ ܕܟܝܬܘ ܬܡܐ ܡܫܓܠܢܐ ܥܠ ܫܘܓܠܘܢܐ ܓܝܪܣܬܐ. ܝܥܢܝ ܒܘ ܘܩܬ ܕܝ ܓܠܐ ܐܝܢܐ ܩܕ ܟܬܘܐ ܓܠܐ ܒܕܘܟܘܬܐ ܓܝܪ، ܒܣ ܐܢܘ ܫܝܬ ܟܬܘܢܐ ܡܨܪܐ ܒܝ ܦܒܪܝܩܐ ܒܘ ܟܘܦܪܛܝܦܢܘ ܚܠ ܕܬܢܕܝܣܐ ܛܘܒܐ ܠܐ ܬܘܐ ܓܠܐ ܐܥܠܗ، ܝܥܢܝ ܒܘ ܒܬܪ ܟܠ ܫܬܐܣܬܐ 6 ܡܠܝܘܢܐ ܡܡܛܢ ܗܘܐ ܚܕ ܩܪܝܕܝ ܡܝ ܒܢܩܐ، ܐܝܫ ܒܢܩܐ ܡܢ ܨܝܘܢ. ܡܢ 6 ܡܠܝܘܢܐ ܟܦܠܐ ܡܗܢܢ. ܗܕܘܡܐ ܫܘܪܝܟܐ ܕܒܥܝ ܗܘܐ ܐܝܢܐ ܩܕ ܠܐ ܡܢ ܟܘ ܙܪܥܝ ܘܟܬܘܢܐ. ܘܡܕܐ ܕܠܘܙܡܐ ܠܗ ܟܕܘܒܢ ܗܘܐ ܢܐ ܡܙܘܙܢܝ، ܡܟܠܘܢܝ، ܒܬܪ ܕܡܡܛܠܘܐ ܠܘ ܟܬܘܢܬܐ، ܩܛܥܝ ܗܘܐ ܡܘ ܟܬܘܢܬܐ، ܝܥܢܝ، ܐܗܢܢܝ. ܗܢܝ ܘܚܕ ܕܒܥܐ ܗܘܐ، ܝܥܢܝ، ܕܠܘܙܡܐ ܝܠܗ، ܘܚܕ ܕܠܐ ܠܘܙܡܐ ܝܠܗ ܠܘ ܡܘܝܕܐ. ܘܐܠܝܣ ܫܓܝܒܐ ܝܠܗ ܬܡܐ ܟܐܡܪ ܒܒܕܝܐ، ܐܗܐ ܥܒܕܐ ܟܠܗ ܕܘ ܟܬܘܢܐ ܣܪܝܘܝܐ ܗܘܐ ܝܢܐ، ܥܠܝܡ̈ܐ ܘܥܠܝܡܘܬܐ ܫܘܓܠܝ ܗܘܐ ܥܡ ܚܕܘܕܐ ܬܡܐ. ܝܥܢܝ، ܥܠ ܡܟ، ܝܥܢܝ. ܒܘ ܙܘܝܕܐ ܥܠ ܟܬܘܢܐ. ܘܗܢܐ، ܝܥܢܝ، ܒܬܪ ܠܐ ܓܪܫ ܠܗ ܢܫ̈ܐ ܐܣܬܝ ܚܕܪܐ ܠܗ، ܝܥܝ ܒܬ̈ܐ، ܡܥܡܪ ܠܗ ܢܫ̈ܐ ܒܬ̈ܐ، ܐܢܐ ܩܕ ܗܘܐ ܚܕ ܩܪܝܬܐ ܚܕܪܐ ܕܝ ܗܢܐ ܕܝ ܦܒܪܝܩܐ. ܠܐ ܗܘܝܐ ܐܝ ܕܘܟܣܐ ܕܗܘܐ ܐܝ ܦܒܪܝܩܐ، ܒܚܨܪܐ ܕܘ ܣܡܠܐ ܟܬ ܗܘܐ ܐܘ ܩܢܠܐ ܙܝܘܐ. ܘܐܝ ܚܨܪܐ ܕܘ ܝܡܝܢܐ ܟܬ ܗܘܐ ܐܝ ܩܣܬܚܢܐ ܘܐܝ ܩܪܩܘܠܐ. ܘܒܨܪܐ ܐܣܬܝ ܠܘ ܓܒ ܟܬ ܗܘܐ ܐܘ ܠܘܓܡܢ ܡܝܢܐ ܐܠܗ ܗܘܐ. ܗܢܘ ܕܫܘܓܠܝ ܗܘܐ ܐܠ ܡܝܐ. ܕܡܛܠܐ ܗܘܐ ܐܗܐ ܡܝܐ ܠܝ ܩܪܝܣܐ ܐܘ ܩܢܠܢܐ ܫܘܓܠܝ ܗܘܐ ܗܢܝ ܠܘܓܡܢ ܗܘܐ، ܦܠܓܝ ܗܘܐ ܐܗܐ ܡܝܐ ܠܕܟܘܣܐ. ܐܝ، ܚܘܬ ܟܡܐ ܝܪܥܐ ܕܘ ܩܘܦܪܛܝܦ ܕܡܝܢܐ 14 ܕܘܢܡ̈ܐ. 14 ܕܘܢܡ̈ܐ. 14 ܕܘܢܡ̈ܐ ܫܩܝܠܘܐ ܠܗ ܡܚܐ ܗܢ ܡܫܠܡܘܢܐ ܕܟܬ ܗܘܐ ܠܗ ܗܢܐ ܬܡܐ. ܒܬܪ ܣܝܡܠܘܐ ܠܗ ܬܦܘ ܥܠ ܐܘ ܩܘܦܪܛܝܦ. ܚܕܪܐ ܡܚܬ ܗܘܐ ܠܗ ܫܘܪܐ، ܫܘܪܐ ܣܡܐ ܠܗ، ܟܠ ܡܕ ܗܢܐ ܗܘܐ ܠܗ، ܝܥܢܝ ܗܘܣܬܝ. ܕܘܬܝܢܐ ܗܕܝ ܗܕܝ، ܐܘ ܚܠܘ ܡܪܘܓܐ، ܐܝܢܐ ܩܕ ܒܕܐ ܠܗ ܗܕܝ، ܐܝܡܐ ܒܕܐ ܠܗ ܕܝ ܦܒܪܝܩܐ ܗܘܚܐ ܗܕܝ ܗܕܝ ܢܩܨ ܐܘ ܥܡܐ، ܝܥܢܝ ܘܥܕܘ ܟܡܚܟܠܟܘ ܝܪܝܒܐ ܘܡܛܝܐ ܠܕܘܟܬܐ، ܒܣ ܒܬܪ ܗܘܝ ܢܚܘܬܐ، ܐܝܡܐ ܒܕܐ ܠܗ ܐܝ ܢܚܘܬܬܐ؟ ܗܝ ܕܡܝܢܐ ܗܘܠܐ، ܕܡܝܢܐ ܒܬܠܬ، ܝܥܢܝ ܒܬܪ ܡܐ 18 ܒܕܐ ܠܗ ܕܢܦܩܝ. ܝܥܢܝ ܫܡܘ ܫܡܘ ܕܢܩܨܝ. ܕܡܝܢܐ ܒܬܠܬ، 83، 84، 85 ܗܡܐ ܡܪ ܢܩܝܨܝ، ܢܩܝܨܝ، ܠܐ ܦܐܫ ܓܠܒܐ ܢܫ̈ܐ. ܒܩܡܝܬܐ ܒܕܐ ܠܗ ܠܝ ܓܘܠܘܬܐ ܠܘ ܣܘܝܕ، ܕܡܝܢܐ ܒ75. ܒܬܪ ܒܫܬ ܘ70 ܐܬܢ ܠܪܟܐ. ܒ75 ܒܬܪ ܩܪܝܘ ܠ80، 78، ܠ80، ܠܐܢܝ ܐܙܢ ܠܐܠܡܢܝܐ. ܒܬܪ ܡܐܠܡܢܝܐ ܗܘܠܐ 1985، 86 ܗܡܐ ܡܪ ܓܫܬ ܚܠܝܘ ܐܝ ܩܪܝܬܐ. ܝܥܢܝ ܗܩܐ ܠܐ ܦܐܫ ܢܫ̈ܐ. ܘܗܢܐ ܕܟܡܝܢܐ ܣܐ ܕܡܝܢܐ ܚܢܐ ܣܐ ܢܦܩ ܕܡܝܢܐ ܒ79 ܐܬܝ ܠܘ ܣܘܝܕ، ܒܬܪ ܚܘܠܝ ܗܘܝ ܗܝ ܪܫܐ، ܕܡܝܢܐ ܦܫܩܐ ܪܫܐ. ܪܫܐ ܕܝ ܗܢܬܐ. ܘܟܬ ܗܘܐ ܐܘ ܓܒܪܝܐ ܐܠܟܝܢ ܕܟܡܝܢܐ ܗܝ ܗܘܝ ܣܟܪܬܝܪ ܒܕܘܟܬܐ، ܗܘܠܐ 83. ܒܬܪ ܒ83 ܗܝ ܐܣܬܙܐ ܠܗ ܠܒܠܟܝܩܐ ܦܐܫ ܚܘܠܝ ܪܘܚܐ. ܪܘܚܐ ܝܥܢܝ 11 ܫܢ̈ܐ ܦܐܫ ܚܕ ܪܫ، ܕܡܝܢܐ ܡ89 ܗܘܠܐ، ܡ79 ܗܘܠܐ 89. ܦܐܫ ܗܝ ܝܥܢܝ ܦܐܫ ܗܝ ܪܫܐ، ܐܢܐ ܩܐ ܐܡ ܗܢܐ ܕܝ ܩܪܝܬܐ ܕܟܬ ܗܘܐ ܝܢܐ ܡܫܠܡܘܢܐ ܡܕܘܢܐ، ܘܒܕܐ ܠܗ ܣܝܡܝ ܚܝܠܬ، ܕܡܦܩܢܐ ܚܓܬ ܟܒܥܝ ܡܦܩܝ ܠܗ، ܗܘܚܐ ܒܕܐ ܠܗ ܠܐ ܦܪܘܒܠܡܐ ܝܢܐ ܩܐܝܘ. ܒܣ ܡܩܐ ܣܡܐ ܠܐ ܣܡܐ ܠܐ ܩܕܝܪܝ. ܡܩܐ ܡܓܪܒܝܐ ܕܗܘܐ ܐܘܪܫܡܬ ܕܡܝܢܐ ܐܘ ܚܢܫܝܐ ܕܝ ܫܬܐ، ܟܠ ܬܪܕܝ ܫܢ̈ܐ ܚܕ ܕܥܝ ܬܘܣܝܕܢ ܬܪܟܝ ܟܡܐ ܩܝܡܝ ܫܝܥܘܬܐ ܚܬܐ، ܡܓܪܒܐ ܬܡܐ، ܡܩܐ ܡܓܪܒܐ ܠܐ ܩܕܝܪܝ ܡܠܦܠܝ ܠܗ. ܗܘܚܐ ܗܢܟ ܢܘܚܘܬܐ ܗܘܐ ܝܢܐ ܗܝ ܗܘܐ ܐܘ ܪܫܬܐ، ܒܚܪܝܬܐ ܚܙܐ ܠܢ ܗܘܓ ܡܠܟ ܐܘ ܫܘܓܠܐ. ܘܡܦܩܝܐ ܦܪܘܦܓܢܕܐ، ܦܬܚܐ ܠܚܡܐ ܕܝ ܦܪܢܐ ܐܡ ܫܝܚܘܝܐ ܝܢܐ ܐܘ ܠܚܡܐ ܣܐ ܚܪܡܝܘ، ܡܟܪܚܐ ܦܪܘܦܓܢܕܐ ܒܬ ܟܘܬܢ ܟܘܚܐ. ܚܬܐ ܣܟܠܢ ܗܘܐ ܐܘ ܦܪܡܐ، ܟܡܐ ܝܪ̈ܚܐ، ܐܡܪ ܟܣܘܟܢܐ، ܐܝܢܐ ܩܕ ܟܡܝ ܝܘܚ ܟܣܘܟܪܝܢܐ ܠܗ ܕܩܢܐ ܕܠܐ ܬܪܐ ܠܐ ܫܩܘܠܝ ܡܢܢ. ܚܬܐ ܒܝ ܓܡܝܥܐ ܩܪܐ ܠܗ ܡܝ ܐܘ ܠܚܡܐ ܕܐ ܫܝܚܘܝܐ ܠܐ ܫܩܘܠܬܘ ܠܗ. ܘܗܢܝ ܝܐ ܫܚܨܬܢܝ ܡܩܡ ܒܝ ܦܒܪܝܩܐ ܗܘܐ ܝܢܐ. ܝܥܢܝ ܟܠܗ ܒܝ ܦܒܪܝܩܐ ܗܘܐ ܝܢܐ. ܕܝ ܩܪܝܬܐ ܢܫ̈ܐ ܠܐ ܬܕܠܬ ܗܘܐ ܒܝ ܦܒܪܝܩܐ. ܓܠܒܐ ܡܢ. ܝܥܢܝ ܗܬܐ ܐܝܢܐ ܩܕ ܐܘܚܐ، ܐܒܝܥܝ، ܐܢܐ ܩܐ ܡܚܬܐ ܥܝܢܐ ܐܥܠܐ، ܐܕܪ ܒܘ ܓܡܡܝܬܝ ܠܗ ܝܥܢܝ. ܐܕܪ ܒܘ ܓܡܦܩܝ ܠܗ، ܐܕܪ ܒܘ ܓܡܡܝܬܝ ܐܝ ܕܘܟܬܐ، ܐܕܪ ܐܒܥܝ ܗܘܐ ܒܣ ܕܡܫܓܝ ܠܢ ܡܬ ܟܘܬܢܐ. ܐܝܢܐ ܩܕ ܟܐ ܚܘܙܐ ܐܝ ܬܫܥܝܬܐ ܒܣ ܥܠ ܐܝ ܦܒܪܝܩܐ، ܝܥܢܝ ܟܐ ܚܘܙܐ، ܟܐ ܩܕܪ ܚܘܙܐ ܐܝ ܙܒܘܬܐ ܕܘ ܣܝܦܐ ܐܣܬܝ، ܐܝ ܕܪܒܐ ܗܢܝ ܕܟܬ ܗܘܐ ܝܢܐ ܒܪܒܢܕ ܕܝܕܢ ܐ ܓܝܪ̈ܢܐ ܐ ܫܒܒ̈ܐ، ܚܘܪܘ، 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 ܒܣ ܒܬܪ ܐܘ ܣܝܦܐ ܟܐ ܬܡܝܢܐ، ܝܥܢܝ، ܐܘ ܟܪܡܢܓ. ܟܝܬܘ ܐܣܟܢܕܪ ܓܒܪܝܠܣܘܢ ܗܝܣܬܐ ܡܓܪܡܝܪܝܐ ܟܘܡܫܐܝܠ ܟܐܡܪ، ܬܘܕܝ ܠܝ ܬܚܪܙܬܘ، ܒܣ ܩܝܘ، ܗܢܘ ܚܢܘܢ ܕܡܝܪ ܠܬܝܘ ܒܝ ܬܚܪܙܬܘ، ܘܟܛܠܒܟܘ ܪܝܫܘ ܒܣܝܡܘ ܥܠ ܐܘ ܚܘܠܘ ܡܪܘܓܐ. ܐܠܘ ܐܘܢܘ ܟܘܕܥܢܘ ܐܘ ܚܘܠܘ ܡܪܘܓܐ، ܐܘܢܘ ܗܝܐ ܡܫܓܠܢ ܘܟܝܬܘ ܗܫ ܐܘ ܚܛܘܛܘ، ܒܠܟܐ ܐܘ ܓܒܝ ܠܟ ܚܘܙܠܗ، ܒܣ ܐܘܢܘ ܟܝܬܘ ܐܘ ܚܛܘܛܘ ܕܐܘ ܚܘܠܘ ܡܪܘܓܐ ܒܝܕܗ، ܐܘ ܚܘܠܘ ܥܝܣܐ، ܗܢܘ ܒܚܢܘ. ܐܠܗ ܟܬܘܠܗ ܓܠܒܐ ܡܝܕܘܢ̈ܐ، ܐܝ ܬܚܪܙܬܬܐ ܡܥܘܢ ܠܗܠܢ، ܗܘܠܗܠܢ ܡܘܕܥܢܘܬܘ، ܗܝܐ ܠܒܥ ܬܘܒܐ ܗܪܟܐ ܠܐ ܩܕܪ، ܒܣ ܡܥܘܢ ܠܗ ܒܓܘܗ ܕܝ ܬܚܪܙܬܘ، ܝܥܢܝ ܠܝܬܘ ܣܒܒ ܚܪܢܘ. ܝܐ ܦܗܡܝ ܟܝܬ ܡܕܐ ܡܙܕܬ ܥܠܬܗ. ܝܥܢܝ ܓܠܒܐ ܡܘ ܡܝܕܢܘ، ܝܥܢܝ ܕܟܬܝܒ، ܝܥܢܝ ܐܠܗ ܡܠܐ ܗܘܟܐ، ܗܘܟܐ، ܗܝܘ ܣܐ ܟܘܬܠ، ܝܥܢܝ ܗܝܐ ܡܘ ܪܫܘ ܗܝܐ ܐܝ ܒܒܐ، ܘܗܝܐ، ܝܥܢܝ، ܐܘ ܪܫܘ ܡܝܩܡܝܬܘ ܗܘܠ ܓܠܘܠܗ ܠܘ ܣܘܝܕ ܡܝܢܐ. ܚܘܙܝܬܘ ܗܘܐ ܗܝܐ ܚܡܢܝ ܟܬܘܢ ܒܩܡܘܗ، ܒܣ ܝܐ ܠܐ ܩܕܪ، ܘܐܚܢܐ ܒܥܝܘܢܐ ܣܝܡܢܐ ܐܝ ܬܚܪܙܬܬܐ ܐܫ ܡܝܩܡ ܣܬܐ، ܡܝܩܡ ܡܚܣܐ ܐܘ ܚܘܠܘ ܡܪܘܓܐ، ܐܠܘ ܗܘܟܐ ܗܘܝ ܐܘ ܢܨܝܒ. ܒܘܚܬܐ ܬܢܐ ܟܬ 16 ܘܝܬ، ܒܣ ܐܢܓܢ ܗܬ ܢܥܝܡ ܘܝܬ، ܗܬ ܗܪܟܐ ܡܘܠܕܐ ܬܡܘ؟ ܬܡܘ. ܬܡܘ. 10 ܫܢ̈ܐ. 10 ܫܢ̈ܐ. ܐܝܢܐ ܩܐ ܗܬ ܣܬܐ ܘܬܐ ܠܒܘܠܘܟ، ܗܬ ܣܬܐ ܠܐ ܫܓܝܠܘܟ ܡܝܕܘܢ̈ܐ، ܗܬ ܡܣܝܡܬ ܘܐ ܐܝܢܐ ܩܕ ܟܬܘܝ ܬܡܘ. ܐܘܢܐ ܡܘܝܐ ܡܩܡܘ ܟܪܚ ܡܫܘܠܐ. ܪܘܚܬܘ ܐܢ ܒܪܓܠܘܬܐ ܠܘܬܐ ܠܝ ܨܒܪ. ܒܒܝ ܣܬܐ ܗܘܝ ܠܝ ܚܕ ܡܬܠܘ ܛܘ. ܘܗܝܐ ܡܪܐ ܟܢܐ ܩܐ ܡܪܐ ܐܥܠܝܬܬ. ܘܦܨܝܚܘܢܐ ܒܡܝܕܢܘ. ܝܥܢܝ، ܒܬܘܪܟܝܐ ܟܝܬܘ ܐܘ ܗܢܘ ܐܝ صنعة ܕܘ چراق، ܝܥܢܝ، ܙܘܟ ܡܡܛܝ ܗܢܘ ܪܗܬ ܡܡܛܝ ܠܚܡܘ، ܙܘܟ ܡܡܛܝ ܐܘ ܩܠܝܕܘ ܘܦܠܢ. ܝܥܢܝ، ܗܢܘ ܣܝܡܬ ܘܐ ܝܐ ܣܬܐ ܡܢ ܣܝܡܬ ܘܐ؟ ܠܘ، ܪܗܬ ܐܢ ܒܪܓܠܬܐ ܕܐ ܫܓܘܠܐ. ܗܘܟܐ ܪܘܚܡܝܢܘ. ܘܒܠܟܐ ܡܘܟܐ ܣܬܐ ܚܪܝܬܘܢ ܗܘܝܢܘ ܢܓܘܪܘ. ܘܐܝ صنعة ܕܝ ܥܘܕܐ ܗܘܟܐ ܝܘ. ܡܥܡܪܘܢܘ ܝܥܢܝ. ܐܘܟܝ. ܒܣ ܗܬ ܡܣܝܡܬ ܘܐ، ܗܬ ܪܒܛܪ ܘܝܬ ܐܬܝܢܐ؟ ܐܘܢ ܪܒܐ ܝܢܘ ܫܓܝܠܝ ܒܝ ܦܒܪܝܩܐ. ܓܠܒܐ ܡܥܘܢ، ܝܥܢܝ، ܐܘ ܡܕܐ ܕܣܡܢܝ ܡܥܘܢ ܒܒܝ ܓܠܒܐ. ܐܘ ܡܕܐ ܕܡܠܢ ܘܣܬܐ، ܐܘܣܐ ܠܗ ܙܝܦܐ، ܩܘܪܐ ܠܢ ܡܪܐ ܙܘܟܘ ܐܝ ܡܘܚܬܪܘ ܣܝܡܠܢ ܡܘܟܠܘ ܡܝܕܘܢ̈ܐ، ܠܐ ܙܝܦܐ ܟܠܗ ܡܘ ܒܝܬܘ ܙܝܘܐ. ܘܫܓܝܠܝ ܒܝ ܩܗܘܐ، ܒܝ ܩܗܘܐ ܕܢܗܐ ܕܡܠܢ ܒܝ ܚܪܝܬܣܐ ܐܠܝ ܫܓܝܠܝ ܒܐ. ܘܒܘ ܦܪܡܘ ܐܚܘܢܝ ܫܘܓܠ ܘܐ ܓܡܠ، ܟܝܬܘ ܬܪܝ ܫܚܨܬ ܚܪܢܐ ܥܡܗ ܒܝ ܣܪܬܘ. ܗܢܟ ܘܝܢܐ ܡܒܪܡܝܘܐ ܐܝ ܦܪܢܐ ܕܝ ܩܪܝܣܘ. ܗܝܘ ܟܘܡܢܘ ܓܒܝ، ܕܡܥܘܢܬ ܠܢ ܚܕܡܐ ܣܪܛܘܬܐ ܚܪܝܬܘ ܘܐ ܕܪܬܝܘ ܘܐ. ܗܪܟܐ ܕܥܪܝܢܐ ܐܫܡܐ ܠܐ ܣܪܛܘܬܢܝ، ܗܪܟܐ ܓܒܝ ܗܬܐ. ܗܬܐ. ܠܘ، ܥܘܕܘ ܓܕܘܒܬ ܠܢ ܝܘ، ܗܝܘ. ܗܢܝ ܡܢ ܡܢ؟ ܗܢܝ ܐܘ ܕܝ ܡܘ ܣܝܡܘܠܘ ܐܘ ܒܪܘ ܕܥܡܣܢܐ ܝܘ. ܘܐܝ ܕܘ ܦܠܓܘ ܝܘ ܐܘ ܬܪܘܝ ܐܘ ܐܚܘܢܐ ܕܘ ܐܒܪܗܝܡ ܐܝܓܪܟ ܝܘ، ܐܘ ܡܠܟܐ ܐܝܓܪܟ ܝܘ. ܗܘ ܣܬܐ، ܐܘ ܕܘ ܝܡܝܢܘ ܓܡܠ ܐܚܘܢ ܝܘ. ܘܗܢܝ ܐܓܘܠܢܝ ܟܬܢܐ ܗܘܟܐ ܐܬܠܘܣܘ ܩܕ ܚܙܘܙܐ، ܐܬܠܘܣܘ ܐܝܢܐ ܩܕ ܒܒܝ ܫܘܩܠܐ ܠܐ ܐܬܠܘܣܘ ܥܝܢܝ ܓܘܠܐ. ܗܢܝ ܣܝܡܝܘܐ. ܣܝܡܝܘܐ ܐܘ ܠܚܡܘ ܐܝ ܦܪܢܐ، ܗܢܟ ܣܝܡܝܘܐ ܟܠ ܡܕܐ ܒܝ ܦܪܢܐ. ܘܡܫܬܥܝܘܢܐ، ܗܘ ܕܝ ܣܝܡܘܠܘ ܡܫܬܥܝܘܢܐ ܕܝ ܛܒܣܬܐ ܚܬܐ ܓܕܘܣܝܢܐ ܠܝ ܡܣܠܐ ܕܟܬܘܐ ܠܢ ܬܚܡ ܕܝ ܛܒܣܬܐ ܚܬܐ ܒܓܪܝܡܝܪܐ. ܘܡܐ ܚܬܘܐ ܠܗ ܫܡܗ ܕܘ ܬܚܡ ܓܝܪ ܟܘܦ. ܝܥܢܝ، ܕܘ ܟܘܦܪܬܝܦ. ܕܘ ܟܘܦܪܬܝܦ. ܘܒܘ ܘܚܬܐ ܟܘܣܐ، ܝܥܢܝ، ܚܕܘܥܕܐ ܟܘܣܐ ܠܒܘܠܝ ܒܘ ܘܚܬܐ ܡܛܐ ܡܫܬܥܠܐ ܐܡ ܢܨܝܘܢ ܗܢܟ ܡܐ ܚܬܐ لايف ܒܘ ܡܚܘܠܐ ܒܘ تلفزيون. ܘܡܛܐ ܠܗ ܡܟܝܢܐ ܕܟܠ ܡܕܐ ܘܡܐ ܚܬܘܐ ܐܓܘܠܐ ܫܡܗ ܕܝ ܦܒܪܝܩܐ ܘܒܠܐ ܡܘܟܪܘܢܐ ܡܐ ܒܠܐ ܠܐ، ܝܥܢܝ، ܓܠܒܐ ܐܘ ܬܚܡܢܐ ܦܐܫ ܬܪܬܝ ܫܢ̈ܐ ܬܚܬܘ ܡܪܝܕܐ ܕܓܪܝܡܝܪܐ. ܝܥܢܝ، ܗܘܟܐ ܐܝܢܐ ܩܕ ܟܡܐ ܚܟܝܬܘ ܟܘ ܚܘܙܝܢܘ ܚܕ écosystème، ܝܥܢܝ، ܚܕ ܡܕܐ ܟܡܥܫ ܐܘ ܡܕܐ ܚܪܢܘ، ܡܕܐ ܟܘ ܛܘܪܐ ܗܘܐ ܚܝܐ ܒܡܕܐ ܚܪܢܘ، ܗܘܠ ܐܘ ܗܢܢܐ ܩܐ فعاليات social، ܝܥܢܝ، ܡܩܙܕܡܬ ܐܘ football ܣܬܐ ܓܡܠܡ ܢܥܝܡܐ ܘܥܠܝܡܘܬܐ ܘܦܠܢ. ܟܠ social. ܝܥܢܝ، ܡܐ ܟܠ ܡܕܐ ܐܝ ܦܒܪܝܩܐ ܐܘܒܘܐ ܚܝܐ ܠܦܢܝܬܘ ܟܠܗ، ܠܘ ܒܣ ܠܓܪܝܡܝܪܐ، ܝܥܢܝ. ܟܠܗ ܐܠܘ ܟܠܘܐ، ܐܠܘ ܐܝܩܘܢܘܡܝܐ ܒܬ ܟܘܬܢܟ، ܐܝܢܐ ܩܕ ܫܘܩܠܐ ܫܟܠ̈ܐ ܕܝ ܛܒܐ، ܓܘܠ̈ܐ ܕܝ ܛܒܐ ܡܕܘܢܐ، ܐܥܠܝܡܢ ܟܐܘܣܠܗ ܟܝܦ ܐܘܚܕ ܕܘ ܩܘܕܪܐ ܡܫܬܐܟ ܡܩܕܡܐ ܡܟܟ ܒܘܬ ܗܟܡ. ܒܬܪ ܐܝ ܕܪܒܐ ܗܘܝ، ܝܥܢܝ، ܟܡܐ ܗܘܐ ܥܝܢܝܗܝ ܬܢܝ ܕܐ ܟܘܪܡܢܓ ܠܐ ܛܥܢ ܠܗ، ܐܝܕܝ ܒܕܠܐ ܚܘܠܕܝ ܬܚܬ ܕܝ ܦܒܪܝܩܐ ܘܡܚܪܒܝ ܘܚܘܠܘ ܡܪܘܓܐ ܗܢܝ. ܐܝܡܐ ܒܕܠܐ ܗܘ ܚܢܘܚ ܒܘܕܝ ܐܝܢܐ ܚܘܬܐ؟ ܒܢ ܟܘܒܐ. ܒܢ ܡܐ 85 ܘܠܠܥܠ، ܡܐ 86 ܒܕܠܐ. ܒܕܠܐ ܗܕܝ ܗܕܝ ܐܘ ܐܝܩܘܢܘܡܝ ܕܡܢܚܬܝ ܠܗ. ܐܘܢ ܟܘܣܐ ܠܒܘܠܝ ܡܐ 86، ܐܝ ܦܒܪܝܩܐ ܒܫܬܘ ܒܫܬܘ ܢܚܬܘܐ ܓܠܒܐ. ܐܝ ܩܚܘܐ ܣܟܝܪܘܠܢ. ܐܝ ܪܚܝܘ ܦܬܚܝܐ ܢܘ ܫܘܚܪܬܘ، ܢܘ ܫܘܚܪܢ ܒܩܪܝܬܘ ܪܚܝܘ، ܙܢܐ ܟܠܗ ܓܒܐ ܡܫܠܡܘܢܐ، ܣܡܝܐ ܘܩܡܚܐ ܡܕܘܢܐ، ܘܐܝ ܦܪܢܐ ܣܟܝܪܘܠܢ. ܘܡܕܚܢ ܠܐ ܦܐܫ ܚܬܐ ܒܝ ܚܪܝܬܣܐ ܡܩܡ ܕܘܣܝܢܐ ܒܫܬܘ، ܠܙܐ ܫܬܘ، ܟܟܐ ܡܕܘܢܐ ܒܩܙܘܠܢܐ. ܐܘܢܘ ܐܚܘܢܝ، ܐܘܢܘ ܫܘܓܢܐ ܒܝ ܩܚܘܐ، ܐܙܢ ܗܢܐ ܡܫܠܡܘܢܐ ܟܟܝ ܒܠܠܝܘ ܒܓܘܐ ܕܝ ܩܚܘܐ، ܓܢܘܐ ܐܡܐ ܟܝܢܙܢ، ܣܡܐ ܓܠܗ ܕܝܙܢ ܐܡܝ ܡܣܠܡܢܐ ܠܝ PKK ܕܡܝܢܐ. ܐܡܝ ܡܣܠܡܢܐ ܠܝ ܥܣܟܪ ܐܘܢܘ ܟܠܝ ܒܘ ܫܘܓܠܐ ܘܝܢܘ، ܐܢܐ ܥܡܪܝ 16 ܫܢ̈ܐ، ܐܣ ܝ ܥܣܟܪ ܙܒܛܠܐ ܠܝ. ܙܒܛܐ ܐܘܢܘ ܐܚܘܢܝ، ܒܠܠܢ ܠܝ ܠܘ ܩܪܩܘܠ ܕܝ ܩܪܝܬܘ، ܚܬܐ ܡܚܠܠܢ ܬܬܗܡܘ، ܒܒܝ ܠܐ ܬܘܐ ܒܒܝܬܘ. ܐܣܝ ܡܢ ܨܝܘܢ ܫܡܥ ܐܣܝ، ܗܢܐ ܠܗ، ܡܠܐ ܠܗ، ܐܝܕܐ ܦܠܓܕ ܠܗ ܡܦܩܪܢ ܡܝ ܩܪܩܘܠ. ܟܟܝܐ ܡܕܘܢܐ ܚܘܐ ܒܕܠܐ ܗܘܐ ܕܟܟܝ ܡܕܘܢܐ ܒܩܙܘܠܢܐ ܕܡܙܝܥܝܠܢ. ܝܐ، ܟܬܠܘܟ ܡܕܐ ܡܙܕܐ ܬܥܠܐ؟ ܠܐ، ܐܢܐ ܟܘܡܪ، ܚܕ ܟܘܡܪ، ܝܥܢܝ، ܗܘܠܐ 86 ܟܬܘܐ ܦܐܫܐ ܫܡܐ ܣܪܝܘܝܐ ܒܩܪܝܬܘ. ܟܬܘܐ ܟܡܐ ܝܩܪܘܬܐ، ܟܡܐ ܥܐܝܠܐ ܦܐܫܐ، ܒܬܪ ܡܐ 86 ܟܡܢ ܒܢܩܐ ܓܫ ܢܩܝܣ. ܝܥܢܝ ܚܪܘܝܐ ܢܦܝܩܝܐ. ܗܝ ܗܝܘܐ، ܐܬܝܘܐ ܙܚܡܐ ܓܠܒܐ ܣܬܒܝܒܐ ܕܐܝ ܕܬܡܢܝܘܬ. ܘܒܕ ܡܚܟܝ ܠܒܒܝ، ܗܝ ܐܘ ܩܘܡܢܕܘ ܟܟܐ ܒܝ ܦܒܪܝܩܐ. ܣܟܝܪܘܠܐ ܠܗ ܟܡܐ ܝܪܚܣܬܐ. ܩܝܘ؟ ܡܝܘܐ ܟܡܥܘܢܝ ܝ PKK. ܘܒܘ ܫܟܠܢܘ ܟܘܪܚܝܐ ܒܩܪܝܐ ܘܬܝ ܚܘܙܢܘܐ، ܒܒܘܬܐ ܟܬܘܐ ܣܠܚܐ، ܟܬܘܐ ܢܘܫܘ، ܟܬܘܐ ܘܟܝܒܐ ܬܘܝܘ ܗܬܣܬܐ ܗܘܚܐ ܗܢܘ ܦܪܘܦܓܢܕܐ ܡܐ ܟܘܪܡܢܓ ܠܓܢ ܕܡܝ ܚܘܙܝܬܘ ܗܢܝ ܟܡܥܘܢܝ ܡܪܟܫܝ ܥܣܟܪ ܥܠ ܦܒܪܝܩܐ ܝܥܢܝ. ܘܟܬܘܐ ܣܬܐ ܡܘܥܡܕܢ ܣܬ ܟܬܘܐ ܠܒܥܝ ܘܐ ܝܥܢܝ ܩܒܠ ܘܝܢܐ ܒܥܝܐ ܡܚܪܘܝ. ܐܢܐ ܟܘ ܕܪܕܬܐ ܒܠܟܝ غير ܡܕܐ ܒܚܠܐ ܘܐ ܝܥܢܝ. ܒܣ ܟܬܘܐ ܡܕܚܪܢ ܣܬ ܡܝܢܐ ܡܫܠܡܘܢܐ ܕܝ ܩܪܝܬܘ، ܘܐܣܪܝ ܐܝܕܢ ܡܝܢܐ ܙܒܛܝܐ ܐܝܕܐ ܕܚܕܘܕܐ. ܝܥܢܝ ܠܐ ܡܪܦܢܐ ܐܝܕܐ ܕܚܕܘܕܐ. ܕܘܬܢܐ ܢܘܫܐ ܡܢ ܠܪܘܠ ܠܐ ܡܪܦܢܐ ܐܝܕܐ. ܗܐ، ܗܢܝ ܕܡܝܢܐ ܟܘܪܡܢܓ ܛܗܐ ܕܟܬܘܐ ܝܢܐ ܡܚܪܒܝ ܘܐ ܠܪܘܠ ܡܝ ܩܪܝܬܘ ܕܓܪܝܡܝܪܐ ܘܝܢܐ ܝܥܢܝ. ܟܬܘܐ ܡܠܐܘܠ ܣܬܐ، ܗܡ ܡܫܝܚܘܝܐ ܣܬܐ، ܗܡ ܟܬܘܐ ܡܫܠܡܘܢܐ ܣܬܐ ܡܝܢܐ. ܗܝ ܕܡܝܢܐ ܐܝ ܩܪܝܬܘ ܬܪܝ ܦܪܬܝܐ، ܬܪܝ ܒܢ، ܬܪܝ ܦܪܬܝܐ ܗܘܐ. ܕܡܝܢܐ ܐܣܪܝܐ ܒܘ ܙܘܝܕܘ ܥܡ ܚܣܪܐ ܘܝܢܐ. ܝܥܢܝ ܕܡܝܢܐ 30، ܕܡܝܢܐ ܐܚܢܐ 35، 40 ܒܘܬܐ ܝܢܐ، 30 ܒܘܬܐ، ܚܡܫܐ ܚܣܪܐ ܘܝܢܐ، ܫܒܥܐ ܬܡܢܝܐ ܒܘܬܐ ܣܒܝ ܗܘܢܐ ܥܡ ܐܚܪ̈ܢܐ. ܠܐ ܬܝܘܚܐ. ܕܐܝܡ، ܝܥܢܝ، ܗܢܝ ܐܣܪܝܐ ܕܟܬܢܐ ܒܘ ܙܘܝܕܘ ܒܝ ܚܣܪܝܘ، ܝܥܢܝ، ܗܢ ܟܘܢܘܐ، ܝܥܢܝ، ܡܝܢܩܢܘܐ ܗܘܢܐ مختارين، ܝܥܢܝ، ܒܝ ܩܘܐ ܕܐܣܪܝܘ. ܒܝ ܩܘܐ ܕܐܣܪܝܘ. ܟܠ ܟܬܘܐ ܝܢܐ ܬܡܘ. ܘܕܡܝܢܐ ܐܘ مختار ܗܘܝܐ ܡܫܠܡܘܢܐ ܘܐܙܐ ܩܡܘ، ܝܥܢܝ، ܒܪܢܓܝ ܐܙܐ ܗܘܝܐ ܡܣܪܝܘ. ܒܘ ܫܟܠܐ ܟܬܘܐ ܗܘܝܐ. ܘܕܡܝܢܐ ܐܘ ܗܢܘ ܚܪܘܝܘ، ܝܥܢܝ، ܐܢܐ ܩܐ ܚܕ ܚܕ ܐܡܪ ܗܘ ܦܐܫ ܣܒܪܘ، ܘܥܡܘ ܓܠܒܐ ܡܢܗ ܡܗܙܡ ܠܗ، ܛܪܐ ܠܗ، ܦܐܫ ܐܘ ܚܘܠܘ ܡܪܘܓܐ، ܗܘܠ ܝܘܡܘ ܚܪܘܝܘ، ܗܝ ܒ89 ܢܦܩ. ܒܣ ܐܝܢܐ ܩܝܘ ܐܝ ܦܒܪܝܩܐ ܫܘܓܠܘܐ ܝܣܬܐ ܣܟܪܘܐ ܟܠ ܡܢܕܝ. ܣܟܪܬܘܐ. ܣܟܪܬܘܐ ܐܝ ܦܒܪܝܩܐ، ܘܐܝܢܐ ܩܕ ܡܩܡ ܕܢܦܩܝܢܐ ܒܫܬܘ ܣܟܝܪܐ ܠܗ. ܗܝܘܐ ܓܠܒܐ ܗܢܐ ܕܐ ܟܘܪܕ ܘܕܐ ܬܘܪܟ ܒܝ ܚܣܪܐ ܕܝܙܢ. ܘܗܘ ܩܘܕܪܝܘܐ ܣܝܡܝ ܬܡܝܕܐ. ܚܬܐ ܠܢܓܝܢ ܡܠܨܬܐ ܐܠܝ ܩܘܡܢܕܘ، ܐܝܢܐ ܩܕ ܐܘ ܩܘܡܢܕܘ ܟܟ ܒܝ ܩܪܝܬܘ، ܐܘܢܘ ܟܘܣܐ ܠܒܘܠܝ ܚܕܘ ܚܕܘ ܡܚܬܐ ܐܥܡ ܒܪܢܟ ܕܡܝܢܐ ܘܡܚܬܝ ܘܝܢܐ ܐܟܝܬܘ ܢܘ ܢܦܐ، ܬܡܐ ܡܥܠܩܝ ܗܘܘ ܐܘ ܒܢܐ إشكنجة ܠܘ ܥܡܘ. ܐܘ ܩܘܡܢܕܘ ܟܘܐ ܒܝܩܪܝܣܘ ܡܚܪܘܐ ܝܠܗ ܝܩܪܝܣܘ، ܝܥܢܝ ܘܩܬܐ ܡܘܩܙܝ ܗܘܘ ܝܩܪܝܣܘ ܟܠܗ. ܟܠܗ، ܠܐ ܡܝܩܪܝܣܝܕܢ. ܡܝܩܪܝܣܝܕܢ إنسان ܠܐ ܙܒܛܐ، ܒܣ ܡܩܪܝܐ ܡܘܛܢܐ، ܐܘ ܒܢܐ ܠܝ إشكنجة ܒܥܡ ܒܪܢܓ ܡܥܠܩܐ شريطة، ܐܘ ܒܢܐ ܠܝ إشكنجة ܬܡܐ. ܐܝܢܐ ܩܐ ܟܝܟܘ ܐܝ ܩܘܡܢܕܘ ܒܝܩܪܝܣܘ، ܠܐ ܒܒܝ ܘܠܐ ܬܢܘܫ ܠܐ ܡܓܪܐ ܕܡܪܩܝ ܟܝܟܘܬܐ ܒܓܘ ܕܝ فابريكا. حتى ܐܝܢܐ ܩܕ ܙܢܘܐ ܠܘ ܫܘܓܠܐ ܣܣܬܐ، ܠܘ ܪܒܘ ܕܝ عسكر، ܡܕܠܗ ܐ ܟܘܢܛܘܪܣܐ، ܐܝ ܕܘܟܣܐ ܕܝ ܬܘܝܣܐ ܡܝܐ ܦܪ ܐܘ ܘܪܩܣܐ، ܡܕܐ ܗܢܟܬܐ ܡܢܗ. مخابر ܡܝ ܕܘܠܬܐ. ܐܝ فابريكا ܐܝܢܐ ܩܕ ܣܝܡܘ ܟܕ كوبيراتيف، ܕܡܝܢܐ ܐܘ ܡܪܘ ܕܝ ܝܪܥܘ، ܕܘ ܒܢܝܘܢܘ، ܕܐ ماكينات فلان. ܝܥܢܝ ܐܝܢܐ ܩܐ ܐܘ ܟܘܒܪܬܝܦܢܘ ܘܠܐ ܬܝܘܟܐ. ܘܐܝܢܐ ܩܕ ܣܟܝܪܘ، ܝܥܢܝ ܐܘ ܡܠܘ ܡܠܟܢܘ ܗܢܘ ܟܦܝܛܠܝܐ. ܒܣ ܦܐܫ ܐܘܟܐ. ܦܐܫ ܬܡܐ. ܕܚܢܐ ܕܡܝܢܐ شريك ܝܢܐ، ܗܕܡ̈ܐ ܝܢܐ، ܘܙܢܘ ܡܢܗ. ܒܣ ܕܡܝܢܐ تمام، ماكينات ܒܠܟܝ ܚܪܘܝ ܠܟ ܬܗܢ، ܒܣ ܗܢܘ ܐܘ ܡܠ ܟܝܬܘ ܬܡܐ؟ ܐܛܦܘ ܬܡܐ ܣܝ؟ ܩܝܡܝܢܐ ܦܐܫ ܬܡܐ. ܐܡ ماكينات ܟܬܘܐ ܒܘܚܬܐ ܒܝ فابريكا، ܗܢܟ ܕܘ ܟܝܬܘܢ، ܗܢܟ ܗܘܟ ܫܘܓܠܝ. ܐܘ ܡܕܐ ܕܡܐ حتى ܘܚܕܐ ܕܟܘ ܫܘܓܠܘ ܐܝ فابريكات ܟܘ ܡܫܓܠܝ ܠܗ، ܒܣ ܟܘ ܣܝܡܝ ܐ ܓܘܠܢܝ ܕܡܠܝ ܡܝܩܡ. ܐܝ ܟܘ ܚܝܛܝ ܡܕܘܢܐ ܟܘ ܡܫܕܪܢܐ، ܐܡ ماكينات ܟܠܗ ܣܟܝܪܐ ܝܢܐ. ܒܣ، ܝܥܢܝ، ܒܣ ܟܕ ܐܪܥܘ ܘܒܢܝܘܢܘ ܗܬܐ ܟܬܠܗ ܛܝܡܘ ܕܠܘܗܘ، ܝܥܢܝ، ܐܢ ܐܪܥܘܬܢܐ ܟܘܚܕܘ ܕܗܘܢܐ، ܓܠܒܐ ܒܛܝܡܘ. ܕܡܝܢܐ ܐܘ ܡܠܘ ܡܠܟܢܘ ܥܕܘ ܗܘܟܐ ܦܐܫ، ܝܥܢܝ، ܥܕܘ ܢܘܫܐ ܟܠܝܬܝ ܗܘܐ ܟܘ ܣܝܡ ܐܝ تجارة ܥܠ حاصل ܕܣܪܝܐ، ܥܠ حاصل، ܝܥܢܝ. ܟܡܫܒܘܗܘ ܗܬܐ ܣܬܐ ܠܝ ܩܨܬ ܒܝ ܡܠܝܟܘ ܕܡܝܩܡ ܡܘܫܢܐ، ܝܥܢܝ ܥܝܢܝ ܡܕܐ. ܒ89، ܐܘ ܚܘܠܐ ܡܪܘ ܓܣܬܢܐ ܩܐ ܡܛܝ لقناعة، خلاص، ܝܥܢܝ، خلاص، ܝܥܢܝ، ܟܬܠܗ سهمܘ ܐܝ فابريكا ܐܝܕܐ ܕܦܝܫܘܐ. ܟܡܝܬܘ، ܗܘܟܐ ܐܘ ܥܡܘ ܓܢܘܦܩ ܗܘܐ، ܝܥܢܝ ܕܡܗܠܟܘܐ ܟܕ ܡܝ ܒܕܐܝܐ ܕܡܗܠܟ ܠܗ. ܘܠܘ ܬܘܐ ܓܘܠܘܬܘ ܣܬܐ، ܐܝ فابريكا ܟܛܪܝܘܐ ܕܘ ܥܡܘ ܦܘܝܫ ܗܘܐ ܬܡܐ، ܡܕܡܐ ܦܘܝܫ ܗܘܐ. احتمال. ܗܝ ܟܕ، ܗܝ ܐܝܢܐ ܩܕ ܢܦܝܩܝ ܗܢ ܡܢܗ ܘܒܬܪ ܐܚܪܢܐ ܕܦܐܫ ܣܬܐ ܠܒܝ ܩܐܪ ܘܓܠܒܐ ܡܫܠܡܘܢܐ ܘܝܢܐ ܘܦܐܫܝ ܪܘܚ، ܝܥܢܝ، ܗܘ ܩܕܝܪܝ. ܘܐܢܐ كمان ܥܝܢܝ ܟܕ ܕܟܘ ܬܢܝ، ܟܘ لازم جيل ܡ جيل ܡܘܕܝ ܕܘܣܐ. ܐܝܢܐ ܩܕ ܠܐ ܥܝܢܝ شخصات ܕܡܝܕܝ ܗܘ قدرة. ܓܬܘܝ، ܡܝܢܐ ܥܝܢܝ ܩܐ ܕܟܘ ܬܢܝ، ܡܝܢܐ ܡܬܠܘ ܒܦܠܚܘܢܐ ܕܛܒܬ ܝܘ ܒܡܢܝܘ. مجبور ܗܘܬܐ ܟܘܢܐ ܩܐ شخصات ܚܕܬܐ. ܒܬܪ ܟܡܐ ܫܢ̈ܐ ܡܕܘܡܝ ܐܘ ܦܠܚܘܢܘ ܫܒܘܢܬ قدرة ܡܕܘܡܝ. ܝܣܬܐ ܒܚܪܝܬܐ، ܟܬܠܗ ܟܘܢܐ ܩܐ ܚܪܝܬܘ. ܚܝܪܝܢܐ ܒكومنتات ܒܘ يوتيوب ܟܝܬܘ ܡܠܟܐ ܫܘܩ ܟܘܡܪ، ܬܘܕܝ ܠضيفܐ، ܫܠܡܘ ܠضيفܐ ܟܠܗ، ܡܐ ܟܬܟܘ، ܠܬܟܘ ܪܢܝܘ ܕܣܝܡܝܬܘ project ܗܘܟܐ ܒܩܪܝܬܘ. ܥܕܘ ܟܘ ܚܘܙܝܢܐ ܟܘ ܕܥܘܪܘ ܓܠܒܐ، ܒܘܢܘ ܩܘܨܘ ܠܘ ܛܘܪܘ، ܠܐ ܩܪܝܬܐ ܕܘ ܛܘܪܘ ܟܝܬܘ ܓܠܒܐ ܕܘܣܐ. ܐܠܘ ܐܝ ܕܘܣܬܐ ܒܘܟܘ ܠܓܒܝܟܘ ܒܓܪܡܝܪܐ، ܒܓܘܢܕܟܐ فلان ܟܘ ܚܘܙܝܬܘ؟ ܠܐ ܬܝܘ ܚܕܐ ܩܪܢ. ܒܓܪܡܝܪܐ صعب. صعب ܒܓܪܡܝܪܐ، ܐܘ ܕܥܘܪܘ. ܐܝܘ. ܝܥܢܝ ܐܪܥܘܬܐ ܗܝ ܠܐ ܬܝܠܢ ܛܦܘܬ ܡܕ ܐܪܥܘܬܐ ܚܙܝܢܐ ܗܘܐ، ܗܝ ܚܙܝܢ، ܗܝ ܕܡܝܢܐ، ܗܝ ܐܪܥܘܬܐ ܕܡܝܢܐ ܘܡܠܟܬܝ ܚܙܝܢܐ، ܐܝܢܐ ܩܕ ܢܦܩܬ ܗܘܠ ܟܬܐ ܕܒܩܪܝܬܘ ܕܝܕܘܟ ܝܘ. ܕܡܝܢܐ ܟܬܝܠܢ ܩܕܪ 40 ܕܘܢܡܬ. ܐܝܢܐ ܩܕ ܬܢܐ ܬܡܐ ܚܢܐ ܦܠܚܝ ܘܝܢܐ ܠܗ ܗܢܝ. ܐܝܢܐ ܩܕ ܢܦܝܩܝܢܐ ܟܦܘܫ ܠܐܢܝ ܕܟܬܢܐ ܦܝܫܝ ܬܡܐ، ܝܥܢܝ. ܕܟܬܢܐ ܒܩܪܝܬܘ ܕܟܘ ܦܝܫܝ. ܐܚܢܐ ܠܐ ܬܝܠܢ ܬܗܢܝ، ܒܬܪ ܐܒܘ ܬܣܬܝܙܢ ܙܒܢܝ، ܝܥܢܝ ܠܐ ܬܠܢ ܡܕܐ ܠܐ ܦܐܫ ܠܢ ܬܡܐ. ܝܐ. ܟܘܡܢܘ ܟܘ ܒܕܐ ܓܒܝܢܐ ܐܘ تكنيك ܟܘ ܣܝܡ ܬܪܦܠܘܢܐ ܓܒܝ؟ ܝܐ. ܚܘܙܝܢܐ ܩܝܘܟܐ. ܐܘ processor ܡܐ ܩܝܘ ܓܒܝ؟ ܠܐ ܬܝܘ ܡܝܢܐ ܐܝܢܐ ܩܝܘ. ܟܘܡܢܘ ܗܕܝ ܗܕܝ ܙܬܢ ܡܛܝܢܐ ܠܝ ܚܪܝܬܘ ܕܝ ܬܚܪܙܬܘ، ܟܬܘܐ، ܚܝܪܝܢܐ ܗܪ ܟܬܘܐ، ܐܘ ܗܢܘ ܟܬܘܒܐ ܝܠܗ comment ܝܪܝܟܘ ܐܪܓܢ ܐܪܕܝܢܟ. ܐܘܪܢܝܐ ܐܘ ܐܝ ܕܘܣܐ ܕܡܚܠܩܐ ܣܓܐ ܐܝ ܨܝܦܬܐ ܗܘܐ، ܘܡܕܐ ܕܟܐ ܕܥܢܐ ܗܬܐ ܠܘܚܐ ܠܗ ܡܪܘܓܐ ܡܡܛܝܐ ܠܗ ܡ ܐܣܛܢܒܘܠ ܐܥܡܗ، ܘܗܢܐ ܫܡܐ ܕܬܪܝ ܠܗ ܒܬܪܝ ܪܘܚܐ ܠܘܚܐ ܠܗ ܡܪܘܓܐ، ܟܐܡܪ ܐܠܗܐ ܡܚܣܐ ܠܗ. ܟܡܢܐ، ܝܥܢܝ، ܡܥܠܝܡܝܢܐ ܐܝܢܐ ܩܐ ܐܝ ܬܚܪܙܬܐ ܒܬܪ ܡܕ ܟܡܢܐ ܐܘܥܕܘܫ ܟܡܗܠܟܐ ܓܒܝ ܟܡܢܐ؟ ܐܘܥܕܘ ܬܘܬܪ، ܝܐ. ܟܬܠܝ ܡܕܐ ܕܡܢܐ ܒܬܪ. ܓܡܠܝܬ، ܡܪܐ ܐܘܥܕܘ، ܐܢܓܝܢ، ܐܘܢܐ ܓܘ ܚܢܐ ܒܟܘܡܢܬܪ. ܝܐ. ܒܒܝ ܟܬܘܐ ܠܗ ܕܡܝܢܐ ܐܝܣܘܪܐ ܥܡ غلبة ܫܚܨܬ، ܒܘ ܦܘܠܚܢܐ ܕܣܡ ܠܗ ܕܡܝܢܐ ܡܝ بداية، ܙܠ ܐܣܛܢܒܘܠ، ܘܒܬܪ ܒܝ ܦܒܪܝܩܐ. ܡܥܘܢܐ ܗܘ ܥܡܐ ܕܡܝܢܐ ܥܡ بلدية، ܩܐ ܦܣܦܘܪܬܬܐ. ܐܝܢܐ ܩܡ ܓܠܘܝܐ ܠܐܘܪܘܦܐ ܕܡܝܢܐ ܫܕܪ ܗܘܐ ܠܗ، ܡܥܘܢ ܗܘܐ ܠܗ. ܘܕܟܬܘܪܝܢ ܐܣܝܐ ܕܡܝܢܐ ܡܥܘܢܐ ܡܒܠܐ ܐܣܝܐ. ܝܥܢܝ ܒܘ ܙܒܢܢܐ ܝܥܢܝ ܚܕ ܦܠܚ ܠܗ ܗܩܐ، ܩܐ ܠܗ ܡܝܢܐ ܐܝܣܘܪܐ ܥܡ ܫܚܨܢܝ، ܒܘ ܫܟܠܢܐ ܡܥܘܢܐ ܗܘ ܥܡܐ. ܝܐ. طبعا، ܝܥܢܝ، ܐܝܢܐ ܩܕ ܗܘܟܐ ܦܒܪܝܩܐ ܪܒܬܐ ܘܫܓܘܠܐ ܘܡܗܘܐ ܫܩܘܠܐ ܥܡ ܢܫ̈ܐ ܟܘܐ ܠܗ ܚܕ network ܪܒܬܐ. ܝܐ. ܟܘܕܥ ܠܓܠܒܐ ܢܫ̈ܐ. ܘܗܢܐ ܣܬܐ ܡܣܬܥܡܠܐ ܩܢܠܢܝ ܠܓܢ ܕܝ مصلحة ܕܘ ܥܡܐ. ܝܐ. ܚܘܝܢܐ ܗܪܟܐ. ܐܝ، ܡܟܡܠ، ܡܟܡܠ. ܡܩܡ ܕܘܬܝܢܐ 2 ܫܢ̈ܐ ܟܡܢܐ، ܡܓܪܒܐ ܠܗ ܕܙܪܥ ܕܚܢܐ. ܝܥܢܝ ܡܕܐ ܚܕܬܐ ܕܡܝܣܡ ܒܘ ܛܘܪܐ. تمام، ܕܘܟܬ ܐܘܢܐ ܙܪܥ ܠܗ ܕܚܢܐ ܘܢܓܐ ܓܠܒܐ ܥܡܗ. ܟܡܢܐ ܒܝ منطقة ܐܬܝܐ ܒܕܘ ܩܡܘܝܐ. ܐܬܢܐ ܕܡܝܢܐ، ܐܫܐ ܩܘܠܝ ܗܢܐ ܕܟܡܓܪܒܢܐ. ܣܢܘܐ ܡܝ ܐܢܩܪܐ ܗܢܐ ܟܣܡܐ ܚܪܐ ܒܗܝܢܐ نافق ناجح ܥܡܘ ܕܚܢܐ ܕܙܪܥ ܒܝ ܚܣܪܐ ܕܝܕܢ نافق ܩܡܘܝܐ. حتى ܠܘ ܚܣܬܐ ܣܡܘܐ ܠܗ حتى ܓܓܠܝܐ ܠܪܘܠ ܒܝܢ ܥܡܐ ܓܠܒܐ ܪܒܐ. ܚܘܝܢܐ ܗܪܟܐ ܟܬܘܐ ܚܕ comment، ܓܒܪܝܐܝܠ ܝܘܣܦ ܟܐܡܪ ܐܠܗܐ ܡܚܣܐ ܘܚܘܠܐ ܡܪܘܓܐ ܘܪܝܫܐ ܒܣܝܡܐ ܠܝ ܩܪܬܘ ܐܠܐ ܟܬܠܝ ܫܘܐܠܐ ܡܢܝܐ ܡܫܬܣ ܠܗ ܐܘ ܡܡܠܠܐ ܕܘܟܬܢܐ ܒܝ ܩܡܝܬܐ. ܟܠ ܐܢܐ ܡܫܬܣ ܠܗ ܐܘ ܡܡܠܠܐ ܕܘܟܬܢܐ. ܝܥܢܝ ܥܠ ܐܝ ܦܒܪܝܩܝܐ ܟܐܡܪ ܝܣܬܐ ܡܡܠܠܐ ܕܘܟܬܢܐ، ܡܡܠܠܐ. ܒܠܟܐ ܡܥܡܠܐ ܕܘܟܬܢܐ. ܐܘ ܡܥܡܠܐ ܕܘܟܬܢܐ، ܝܥܢܝ ܐܝ ܦܒܪܝܩܐ. ܐܝ ܦܒܪܝܩܐ. ܘܚܘܠܐ ܡܪܘܓܐ ܘܚܢܘ ܟܡܬܐ ܥܠܗ. ܡܪܝܢܐ ܐܢܕܪܫܘܢ ܐܢܚܠ ܟܘܟܬܘܐ ܡܘܐ ܟܬܠܝ ܩܫܬܐ ܣܪܐ ܐܬܝܘܐ ܟܢܩܐ ܠܬܡܐ، ܢܫ̈ܐ ܡܢܟܘ ܡܐ ܟܘܕܥ ܚܙܐ ܠܗ ܐܝ ܩܫܬܐ ܒܘ ܫܘܓܠܐ ܬܡܐ ܕܝ ܡܪܝܢܐ. ܡܪܝܢܐ. ܚܠܝܬܐ. ܐܝ. ܣܪܐ؟ ܐܝ، ܐܝ ܩܫܬܐ ܕܝ ܡܪܝܢܐ، ܡܪܝܢܐ ܐܢܕܪܫܘܢ ܐܢܚܠ. ܗܪܟܐ ܟܘܝܘ ܗܝ ܐܣܬܐ ܐܝ ܟܬܒܬܐ. ܕܝ ܩܫܬܐ؟ ܣܪܐ. ܣܪܐ. ܐܝ. ܗܟܐ ܕܘܕ ܘܦܗܡܝ ܕܘܕ. ܡܢ ܣܝܡ ܐܢܚܠ ܫܘܓܠܐ ܒܝ ܩܪܝܬܐ. ܒܠܟܐ ܫܩܨ ܒܫܩܨ ܚܠܟ ܕܘܬ ܐܠܒܘܠܐ، ܝܥܢܝ ܗܘܝ ܓܠܒܐ. ܝܐ، ܟܡܢܐ ܐܘܢܐ تقريبا ܡܠܡ ܠܢ ܐܝ ܬܚܪܙܬܐ. ܚܘܙܝܢܐ ܗܪܟܐ ܘܣܟܢܕܪ ܟܬܘܠܗ ܢܩܐ ܐܚܪܬܐ ܡܬܐ، ܟܐܡܪ، ܝܥܢܝ ܗܝ ܐܣܬܐ ܟܐܡܪ ܛܪܠܗ ܡܦܠܣܐ ܐܝ ܗܢܐ ܐܝ ܦܒܪܝܩܐ. ܘܟܝܬܘ ܚܕ ܕܡܝܕܘܠܗ ܐܘܥܕܘ ܟܡ ܡܫܓܠܐ ܚܕ ܦܒܪܝܩܐ ܕܘ confection، ܟܗܢܐ. ܡܢ ܟܘܕܥܝܬܘ ܝܥܢܝ ܙܬܪ ܡܝܘ ܡܢܝ ܐܘܥܕܘ؟ ܐܚܢܐ ܟܘܕܥܝܢܐ ܡܢܝ ܛܝܢܐ. ܡܝ ܩܪܝܬܘܢ. ܡܝ ܩܪܝܬܘ ܒܘܚܢܐ. ܟܘܪܡܢܓܢܐ ܝܥܢܝ. ܟܘܪܡܢܓܢܐ. ܥܝܫܝܐ ܒܐܘܪܘܦܐ ܡܕܥܪܢܐ ܡܝ ܐܠܡܢܝܐ ܘܐܬܢ ܬܡܐ ܡܕܐ ܘܒܣܪ ܡܕ ܢܦܝܩܝܢܐ ܥܒܝܪܝ ܒܓܘܐ ܘܡܕܐ ܟܠ ܡܕܐ ܬܚܬܝܙܐ. ܐܘܥܕܘ، ܝܥܢܝ، ܐܝ ܦܒܪܝܩܐ ܟܠܗ ܐܡܠܐ ܕܡܠܟܐ ܬܝܕܐ، ܒܓܘܢܐ. ܒܓܘܢܐ ܘܡܠܢܐ ܕܟܠܗ ܥܡܪ ܥܠ ܚܨܐ ܕܐܣܪܝܐ، ܐܘܥܕܘ غير ܢܫ̈ܐ ܟܘܚܐ. ܐܣܪܝܐ، ܝܥܢܝ. ܟܡܢܐ ܠܦܐܫ ܠܝ ܐܘܢܐ ܡܕܐ ܐܚܪܢܐ، ܘܚܘܠܐ ܡܪܘܓܐ، ܝܥܢܝ، ܚܕܡܠܢ ܐܘ ܒܥܘܐ ܗܬܐ ܓܠܒܐ ܡܝ ܣܘܡܐ documentation ܠܦܐܫ ܐܘ مكتب ܙܒܢܢܐ. ܝܥܢܝ، ܗܪܟܐ ܟܝܒܢ ܚܘܙܝܢܐ ܚܕܝ ܥܕܐ، ܣܝܦܐ ܢܥܝܡܐ، ܝܥܢܝ، ܥܝܢܝ mentalité ܡܩܡ 100 ܫܢ̈ܐ ܐܝ ܕܪܒܐ، ܐܝܢܐ ܩܕ ܐܘ جيران ܕܚܕ ܡܚܬ ܥܝܢܐ ܥܠ ܐܘ مال، ܥܠ ܐܘ ملك ܕܘ جيران ܕܗ، ܘܟܝܒܐ ܣܘܝܡ ܐܠܦܐ ܡܕܘܢܐ ܠܓܢ ܡܬܗ ܠܗ ܡܬܡܐ، ܝܐ ܓܩܘܛܐ ܠܗ، ܝܐ ܓܡܙܥ ܠܗ، ܝܐ ܓܡܩܠܒ ܠܗ. ܘܒܨܒܘܬܬܐ ܥܝܢܝ ܡܕܐ ܟܘ ܚܘܙܝܢܐ. ܚܘܙܝܢܐ ܟܘܬܐ ܒܕܝܠܗ ܐܝ ܬܚܪܙܬܘ، ܡܝܒܪܒܙܘ غلبة ܡܦܪܓܘܢܐ ܟܘܬܐ ܨܒܪܝ ܐܩܒܒܐ ܟܘܡܪ، ܐܠܗܐ ܡܚܣܐ ܝܘܚܘ ܡܪܘܓܐ. ܫܠܡܐ ܠܡܦܪܓܘܢܐ ܟܠܗ، ܠܡܛܝܒܘܢܐ ܘܟܘܒܥܢܘ ܕܒܝܢܘ ܪܢܝܘ، ܠܐ ܓܪܡܝܪܝܐ، ܬܪܘܣܝܡܝ، ܥܡܪܐ ܕܕܝܪܘ ܕܡܘܪܐ ܘܓܝܢ ܓܬܘܐ ܡܥܕܪܘܢܐ ܐܠܗ. ܓܪܡܝܪܐ ܘܡܘܪܐ ܘܓܝܢ غلبة ܩܪܝ ܘܝܢܐ. ܩܪܝ ܘܝܢܐ. ܝܥܢܝ، ܫܒܒܐ، ܓܪܡܝܪܐ ܫܡܐ. ܝܥܢܝ، ܐܡܝ ܬܝܕܢ، ܝܥܢܝ، ܪܒܐ ܡܒܠܝܢܢ ܠܡܘܪܐ ܘܓܝܢ ܬܘܠܝܢܢ. ܐܢܐ ܥܝܡܐ ܙܢܐ ܠܝ ܓܘܢܕܟܐ، ܠܝ ܩܪܝܬܐ ܕܝ. ܘܙܛܢ ܐܘܥܕܘ ܫܝܠܘ ܕܡܘܪܐ ܘܓܝܢ ܐܣܬܐ ܐ ܓܪܡܝܪܝܐ ܟܘ ܬܦܩܝܠܗ، ܟܘ ܬܚܩܒܝܠܗ. ܬܡܣܬܐ ܐ ܟܘܪܡܢܓ ܕܝ PKK ܕܝ ܗܕܦ ܝܢܐ ܕܟܘ ܡܚܬܝ ܐܘܡ ܡܠܟܢܘ ܐܝܕܘ ܐܥܠܗ. ܗܝ ܟܘܡܪ ܐܘ ܨܒܪܝ ܟܘܡܪ ܬܪܘܣܝܡܝ ܥܡܪܐ ܕܕܝܪܘ ܕܡܘܪܐ ܘܓܝܢ ܓܬܘܢ ܡܥܕܪܘܢܐ ܐܠܗ. ܝܥܢܝ، ܙܛܢ ܟܘܡܢܐ ܟܬ ܟܘ ܚܘܕܪܘ ܐܣܬܐ ܟܘ ܫܘܓܠܝܬܘ ܐܥܠܗ، ܝܥܢܝ. ܝܐ، ܝܐ ܠܝܢ ܟܡܫܝܠܘ ܒܣ ܡܫܓܠܟܘ ܥܠܘ ܗܢܘ ܐܝ ܦܒܪܝܩܐ ܐܝܢܐ ܩܕ ܛܪܝܠܗ ܡܝܢܐ. ܒܣ، ܝܥܢܝ ܟܬ ܗܘܐ ܙܒܢܘ ܕܡܝܢܐ ܐܝܢܐ ܩܕ ܣܟܝܪܘ ܐܝ ܦܒܪܝܩܐ، ܘܚܘܠܘ ܡܪܘܓܐ ܢܦܩ direct، ܐܬܢ ܗܢܝ ܝܐ ܐܣܬܐ ܒܬܪ ܐܝܡܐ ܒܕܝܠܗ ܡܚܬܐ ܐܝܕܘ ܐܥܠܗ ܐܘܚܐ؟ ܗܢܝ ܐܝ ܦܒܪܝܩܐ ܢܘܫܐ ܠܐ ܩܕܪ ܡܚܬ ܐܝܕܘ ܐܥܠܗ ܗܘܠ ܕܢܘ ܢܦܩܝܢܐ ܡܝ ܩܠܝܬܘ. ܐܘ ܩܠܝܙܐ ܒܙܕ ܒܒܝܐ ܡܕ ܐܣܝܢܐ ܡܚܬ ܠܗ ܐܘ ܩܠܝܙܐ ܐܣܝܢܐ. ܐܘ ܝܘܡܐ ܕܢܦܩܝܢܐ، ܟܘܣܐ ܠܒܘܠܝ ܩܕ ܕܘܥܕܘ ܐܣܝܢܐ ܠܢܨܝܢ، ܟܬ ܗܘܐ ܠܗ ܡܕܘܪ ܬܡܘ. ܚܐ ܬܘܪܟܘܝܐ ܗܘܐ. ܡܣܠܡ ܠܗ ܠܐܘ ܩܠܝܙܐ ܐܡܪ ܐܘܢܘ ܟܙܝܢܘ ܚܛܪ ܕܣܟܘ، ܘܡܣܠܡ ܠܗ ܚܘ ܩܠܝܙܐ. ܘܠܐ ܣܡܟܘ ܡܕܐ خدمة، ܝܥܢܝ، ܠܐ ܡܓܪܒܟܘ بشكل ܡܕܐ ܕܪܒܘ ܕܘ حقوق ܡܕܐ ܕܡܢ ܐܝ ܦܒܪܝܩܬܐ ܘܡܠ ܡܠܟܢܐ ܟܘܠܗ ܕܡܝ ܬܕܥܪ. ܠܐ ܡܚܠܩܟܘ؟ ܗܝ، ܐܘ ܒܥܘܐ ܘحتى ܡܓܓܠ ܐܣܬܐ ܒܣܪ ܢܦܩܘ ܗܝܘܐ بلدية başkanı، ܗܝܘܐ بلدية ܐܝ ܓܪܡܝܪܐ. ܗܘܝ ܠܗ ܐܝܣܘܪܐ 94 ܗܝܘܐ بلدية. بلدية. ܗܘܝ ܠܗ ܐܝܣܘܪܐ ܡܢܘ ܕܝ بلدية. حتى ܐܣܝܐ ܡܝ ܬܘܪܟܝܐ ܠܐܪܟܐ ܐܣܝܐ ܠܓܒ ܒܒܝ. ܘܗܘ ܠܗ ܠܐܢ ܫܡܘܢܐ ܓܡܚܒܛܝ ܗܘܐ ܕܡܕܥܪܝ، ܕܡܝܢܐ ܐܘ ܕܡܘܛܠܗ ܠܚܝܐ. ܒܣ ܗܘ ܐܣܬܐ ܡܢܚܬܐ. ܗܘ ܪܫܐ ܕܝ بلدية. ܗܘ ܪܫܐ ܕܝ بلدية ܐܣܬܐ ܒܣܪ ܡܘܦܩܐ ܩܪܝܐܘܬܐ ܝܢܐ. ܟܝܬܘ ܕܦܪܕܝܐ ܕܢܐ بشكل ܡܕܐ ܗܘ ܐܣܬܐ ܡܢܚܬܐ ܛܪܐ ܠܗ ܡܝ مسألة ܟܘܠܗ. ܝܥܢܝ ܐܘ ܚܕ ܡܫܠ ܗܘܐ ܐܥܠܗ ܐܣܬܐ، ܐܘ ܚܕ ܡܫܠ ܗܘܐ ܐܣܬܐ ܠܙܐ ܗܘܐ، ܒܠܐ. ܗܢܝ ܥܬܝܩܐ ܕܐܬܢ ܠܐ ܕܟܘ ܬܢܝ، ܗܢܝ ܟܘܝܢܐ ܡܚܒܛܝ ܗܘܐ. ܒܝܕ ܡܕܥܪܝ ܠܗ ܕܝ ܣܐ ܠܚܝܐ. ܒܣ ܚܕ ܡܠܐ، ܡܝܢܐ ܩܕ ܡܢܚܬ ܠܗ ܚܕ ܕܘ başkan ܕܝ بلدية، ܗܘ ܩܕܪ ܡܕܡܝ. ܝܥܢܝ ܐܘ ܚܘܠܘ ܡܪܘܓܐ ܡܚܠܩ ܠܗ ܗܝ ܚܠܩܐ ܒܘ ܘܩܬܢ ܐܣܬܐ ܕܘܣܬ، ܝܥܢܝ ܕܘܣܬ ܡܒܥܐ ܡܚܠܩ. ܘغلبة ܡܓܪܒ ܗܘܐ، ܘܟܬ ܗܘܐ ܠܗ ܩܘܢܛܟܬܝ ܡܓܓܠ ܗܘܐ، ܐܡ ܟܬ ܗܘܐ ܠܗ ܚܒܪܘܢܐ ܡܓܓܠ ܗܘܐ ܥܡ ܡܕܘܢܐ، ܘܡܘܚܐ ܐܣܬܐ ܗܢܕܓܝ ܦܐܫܘ ܐܝ ܢܣܐ ܒܠܒܗ، ܕܘ ܒܥܘܐ ܡܚܟܐ ܟܠ ܡܕܐ ܕܐܘ ܥܡܐ ܫܘܡܥ، ܒܣ ܠܐ ܗܘܝ ܐܘ ܡܕܐ ܕܒܥ. ܝܐ. ܥܡ ܚܒܘܠ ܠܐ ܗܘܝ ܐܘ ܡܕܐ ܕܒܥ، ܐܒܥ ܡܚܟܐ ܠܗ ܐܣܬܐ ܬܫܥܝܬܘ، ܗܘܚܐ ܕܒܥܝܘܢܐ ܫܡܥܝܢܐ ܠܡܝܢܐ ܗܝ ܐܣܬܐ ܠܐ ܗܘܝܘ، ܒܣ ܡܢܣܝܢܐ ܗܘܚܐ ܒܘ ܫܟܠܢܘ ܕܩܘܕܪܝܢܐ ܗܡܐ ܡܘܠܝܢܐ ܐܝ ܚܠܝܘܬܝܘ، ܕܘ ܐܘ ܚܘܠܘ ܡܪܘܓܐ ܒܥܘܐ. ܐܘܢܘ ܗܘ ܦܐܫ ܠܫܝܘܠܐ ܟܘ ܚܪܢܘ ܗܪ ܟܣܬܐ ܠܝܬܘ ܟܘܡܢܬܬ ܡܕܘܢܐ ܚܕܬܐ. ܕܘܫܪܘܠܘ ܟܝܬܘ ܒܫ ܡܦܪܓܘܢܐ ܐܣܬܐ ܐܠܘ ܡܕܘܢܐ ܟܘܡܢܐ ܘܣܝܡܝܢܐ ܒܪܡܐ ܚܪܝܬܘ ܐܡܐ ܝܠܗ ܚܪܘܝܐ ܘܚܬܡܝܢܐ ܐܝ ܬܚܪܙܬܘ. ܒܘܕܝܢܐ ܐܬܝܠܐ ܥܡܘܟ ܩܪܝ ܘܗܘܚܐ ܡܕܘܡܝܢܐ. ܬܘܕܝ غلبة ܕܣܬ ܡܚܬ ܠܘܟ ܬܥܒܘ ܐܕܝܡܐ ܡܝ ܣܦܪܝܬܘ ܡܟܚ ܣܦܪܝܬܘ ܗܘܠ ܥܕܘ ܐܝ ܬܚܪܙܬܐ ܕܐܠܡ ܚܣܝܘ ܕܒܒܝ. ܘܟܘܒܥܝܢܐ ܕܥܪܬ ܒܣܠܡܐ ܠܘ ܒܝܬܐ ܕܘܟ. ܬܘܕܝ. ܘܬܘܕܝ غلبة ܠܡܦܪܓܘܢܐ ܕܚܪܐ ܘܐܘ ܚܕ ܡܫܐܠܐ ܫܝܘܠ ܐܣܬܐ. ܘܡܕܚܪܢܘ ܢܬܠܝ ܕܡܢܘ. ܬܘܕܝ غلبة. ܬܘܕܝ ܐܠܘܟ ܐܣܬܐ ܐܬܝܠܐ. ܐܢܓܝܢ؟ ܝܐ، ܐܘܢ ܐܣܬܐ ܡܩܕܡܢܐ ܬܘܕܝ ܘܬܕܝ ܐܠܘܟ، ܬܥܒܐ ܘܠܘܓܒܐ ܘܠܣܝܪܝܐ TV، ܘܟܘܒܢܐ ܫܠܡܐ ܠܡܦܪܓܢ̈ܐ، ܘܠܘܐ ܠܟܠܗ ܕܠܝ ܬܪܬܝ ܥܡܬܐ ܕܒܠܟܝܩܐ، ܠܐܢܐ ܥܡܬ̈ܐ، ܘܠܚܘܢܝ ܣܬܐ ܫܠܡܐ ܐܠܗ، ܒܚܝܠܐ ܕܐܠܗܐ. ܛܠܒܝܢܐ ܠܗ ܚܠܡܢܐ ܣܬܐ ܘܓܡܠ ܓܘ ܕܐܘ ܬܒܐ ܗܝܐ ܠܝ ܬܚܪܙܬܐ. ܘܚܘܠܢܝ ܒܐܠܡܢܝܐ، ܘܟܡܢܐ ܣܬܐ ܬܘܕܝ ܓܠܒܐ ܠܐܢܝ ܕܡܩܕܡܐ ܬܥܙܝܬ̈ܐ، ܗܡ ܕܝܢܐ ܩܕ ܒܒܝ ܡܚܣܐ، ܘܕܐܕܝܘܡ ܣܬܐ ܕܝ ܫܬܐ. ܘܬܘܕܝ ܝܣܐ ܠܟܠܗ. ܬܘܕܝ ܝܠܘܟ ܣܬܐ ܐܢܓܝܢ. ܦܗܡܝ، ܚܬܡܝܢܐ ܠܗ ܥܡܘܟ ܐܝܢܐ ܩܐ ܡܕܐ ܚܪܘܝܐ، ܛܥܝܢܐ ܡܕܐ ܕܟܒܥܬ ܡܙܕܬ ܡܟܡܠܬ ܡܢ ܕܟܝܬܘ ܟܝܒܘܟ. ܗܪܟܐ ܟܘܚܙܝܢܐ ܐܢܝ ܐܨܠܢ ܥܕ ܟܠܗ ܡܣܪܝܐ ܝܘܢܝ. ܝܥܢܝ ܬܡܐ. ܘܐܚܢܐ ܥܡܐ ܚܠܘܩܘܢܐ. ܐܚܢܐ ܣܪܝܐ ܗܘܪܕ ܟܬܘܝܢܐ ܒܩܪܝܬܐ، ܝܥܢܝ ܡܡܘ ܕܡܝܢܐ 20، ܟܬܘܝܢܐ ܡܘ ܥܡܐ ܕܩܪܝܬܐ، ܘܕܟܬܘܝܢܐ ܝܥܢܝ ܗܘܟܐ ܐܫܡܐ، ܗܡܐ ܕܟܬܘܝܢܐ ܗܕܡ̈ܐ، ܝܥܢܝ ܫܘܪܝܟܐ ܕܘ ܩܘܦܪܬܝܦܢܐ ܡܡܘ 70 ܝܘܢܐ. ܝܥܢܝ ܒܘܫ ܙܘܕܐ. ܐܪܝܫܘܢܐ ܡܢܢ ܘܝܢܐ، ܘܦܠܘܚܐ ܕܟܬܘܝܢܐ ܪܫܡܘܝܐ رسمي ܡܢܢ ܘܝܢܐ، ܝܥܢܝ ܒܓܠܒܝܐ ܡܢܢ ܘܝܢܐ. ܘܩܘܦܪܬܝܦܢܐ ܦܐܫ ܥܠܝ ܪܓܠܘ ܗܘܠ ܕܟܬܘܝܢܐ ܬܡܐ. ܐܠܐ ܐܝܢܐ ܩܕ ܡܓܠܘܐ ܠܢ ܕܢܦܝܩܝܢܐ ܟܠ ܡܕܐ ܦܪܦܣ ܘܒܛܠ. ܬܘܕܝ ܠܝ ܡܩܒܠܢܘܬܐ ܕܩܕܪܝܢܐ، ܝܥܢܝ ܕܡܓܘܒܝܢܐ ܥܠ ܫܘܠܬܟܘ. ܘܗܬܐ ܝܥܢܝ ܕܟܬܘܐ ܐܘ ܛܠܒ ܕܚܘܠܝ، ܕܡܡܛܐ ܠܢ ܐܘ ܛܠܒ ܕܚܘܠܝ ܠܝ ܕܘܟܬܐ. ܗܠ ܕܗܝ ܒܥܐ ܓܠܒܐ ܣܘܡܝ ܡܩܒܠܢܘܬܬܐ، ܐܠܐ ܠܐ ܗܘܐ ܠܗ ܢܨܝܒ ܕܣܘܝܡ ܠܗ. ܘܬܘܕܝ ܠܟܠܘܟܘ ܘܠܟܠܗ ܚܙܝܐ ܘܠܡܦܪܓܢ̈ܐ، ܘܦܘܫܘ ܒܫܠܡܐ. ܬܘܕܝ. ܝܥܢܝ ܡܕܐ ܚܪܘܝܐ ܛܥܝܢܐ ܕܡܢܐ، ܟܘܒܢܐ ܕܡܢܐ ܬܘܕܝ ܓܠܒܐ ܠܝ ܣܚܬܐ ܕܝ ܥܕܬܐ ܕܡܪܝ ܓܒܪܝܠ ܣܬܐ. ܢܦܝܩܝ ܒܘ ܡܓܒ ܕܝ ܥܙܐ ܕܒܒܝ ܣܬܐ ܕܡܝܢܐ. ܘܬܘܕܝ ܠܐ ܗܕܡ̈ܐ ܕܣܬܐ ܟܠܗ ܕܢܦܝܩܝ ܝܥܢܝ ܒܘ ܡܓܒ. ܝܐ. ܬܘܕܝ ܐܚܢܢ ܣܬܐ ܟܡܝܢܐ ܠܝ ܥܕܬܐ ܕܡܪܝ ܓܒܪܝܠ، ܐܕܝܘܡܐ ܗܢܝ ܬܠܘܬܐ ܝܘܡܐ ܟܘ ܫܘܓܠܝܢܐ ܗܪܟܐ، ܣܡܠܐ ܠܢ ܒܝܬܘܝܘܬܐ، ܡܥܘܢܐ ܠܢ، ܗܘܐ ܠܢ ܐܝ ܕܘܟܬܬܐ ܩܕܪܝܢܐ ܣܝܡܝܢܐ ܬܚܪܙܝܘܬܐ ܥܡ ܡܐ ܗܕܡ̈ܐ ܕܝ ܥܕܬܐ ܕܡܪܝ ܓܒܪܝܠ ܘܥܡ ܥܡܘܕ̈ܐ ܕܝ ܥܕܬܐ ܚܕܘ ܚܘܠܐ ܡܪܘܓܐ. ܐܘܢ ܣܬܐ ܢܐ ܩܚܪܬܐ ܛܠܒܢܐ ܢܟܘ ܪܫܐ ܒܣܝܡܐ ܐܠܗܐ ܡܚܣܐ ܠܗ ܐܘ ܚܘܠܐ ܡܪܘܓܐ. إن شاء الله ܩܕܪܝܢܐ ܗܡܐ ܡܘܠܝܢܐ ܐܫܡܐ ܝܚܠܝܘܬܝܐ ܕܘ ܒܥܘܐ ܡܝܬܫܓܠ ܘܐ ܐܥܠܐ. ܐܠܐ ܙܬܪ ܡܘܚܐ، ܟܡܢܐ ܗܘ ܦܐܫ ܡܕܐ ܓܒܝܢܐ. ܦܪܓܢ̈ܐ ܡܝܩܪ̈ܐ، ܗܬܐ ܘܐܝ ܬܚܪܙܬܐ ܕܢ ܐܕܝܘܡܐ ܡܪܟܐ، ܬܚܪܙܬܐ ܕܢ ܚܪܝܬܐ ܡܝܘܬܒܘܪܝ، ܓܘ ܕܘ ܥܪܝܢܐ ܢܟܘ ܒܝܘܡܘܬܐ ܕܩܡܘܬܝܢܐ ܬܚܪܙܝܘܬܐ ܡܫܚܠܦܐ، ܗܘܐ ܡܪܕܘܬܢܘܝܐ، ܗܘܐ ܚܕ ܟܘܢܣܪ ܕܘ ܥܐܕܐ، ܓܘ ܕܘܬܢ ܒܝܘܡܐ ܕܩܡܘܬܝܢܐ. ܐܘܢ ܣܬܐ ܓܘ ܕܡܢܐ ܬܘܕܝ ܠܝ ܥܕܬܐ، ܘܓܘ ܕܡܢܐ ܬܘܕܝ ܠܘ ܚܒܪܐ ܕܢ ܓܒܝ ܐܦܪܝܡ، ܐܘ ܡܨܘܪܢܐ ܕܢ ܡܫܬܘܬܐ ܒܝܘܬܒܘܪܝ ܗܝܐ ܝܘ، ܘܐܘ ܡܥܘܢܢܐ ܕܢ ܕܘ ܬܠܒܙܝܘܢ ܗܝܐ ܝܘ. ܒܡܥܕܪܢܘܬܐ ܕܝܗ ܟܘ ܩܕܪܝܢܐ ܣܝܡܝܢܐ ܬܚܪܙܝܘܬܐ ܕܢ ܗܪܟܐ. ܬܘܕܝ ܓܠܒܐ ܕܡܦܪܓܟܘ، ܕܘ ܥܪܝܢܐ ܢܟܘ ܒܝܘܡܘܬܐ ܕܩܡܘܬܝܢܐ ܬܚܪܙܝܘܬܐ غير، ܐܘ ܥܕܐ ܟܡܝܢܐ ܢܟܘ ܦܝܫܝܬܘ ܒܫܠܡܐ ܘܠܠܝܐ ܛܒܐ.